20 ܫܢܬܐ، ܩܡ ܙܪܩܬܐ ܕܫܡܫܐ، ܡܚܝܬܐ ܕܩܕܡܬܐ، ܣܦܪ ܟܝܡ ܕܘܢܝܐ، ܠܐ ܕܥܪܢ ܠܒܝܬܐ، ܟܡܐ ܕܚܙܢ ܡܠܬܝ ܗܕܟܐ ܒܘܪܒܙܬܐ. ܒܬ ܚܕܪܢ ܕܘܢܝܐ، ܟܡܐ ܕܚܙܢ ܒܗܪܐ، ܡܚܢ ܫܝܦܘܪܐ، ܒܙܡܪܢ ܩܝܬܪܐ، ܡܪܥܫܢ ܡܘܠܕ ܐܫܘܪ ܓܢܒܪܐ، ܒܘܪܒܙ ܒܕܐ ܕܘܢܝܐ ܦܝܫܐ ܕܠܐ ܡܪܐ. ܚܕܪܢ ܓܘ ܕܘܢܝܐ ܒܙܡܪܢ ܒܢܦܝܪܐ، ܡܪܥܫܢ ܒܢܘܢ̈ܐ ܕܣܪܓܘܢ ܟܫܝܪܐ، ܗܘ ܢܝܫܐ ܕܐܘܡܬܝ ܓܘ ܠܒܝ ܚܦܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ. ܒܘܪܒܙ ܒܕܘܢܝܐ ܐܪܒܥܐ ܒܢܝ̈ܬܐ، ܡܚܝܪ ܒܛܠܝܩܐ ܠܝܬ ܠܗܘܢ ܡܪܬܐ، ܫܘܪܫܝ ܢܦܝܠܐ ܡܘܢܫܝ ܠܐܘܡܬܐ، ܡܘܢܫܝ ܬܐܪܝܟ ܕܗܝ ܐܬܘܪ ܓܘܪܬܐ. ܚܕܪܢ ܓܘ ܕܘܢܝܐ ܒܙܡܪܢ ܒܢܦܝܪܐ، ܡܪܥܫܢ ܒܢܘܢ̈ܐ ܕܣܪܓܘܢ ܟܫܝܪܐ، ܗܘ ܢܝܫܐ ܕܐܘܡܬܝ ܓܘ ܠܒܝ ܚܦܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ. ܡܪܥܫܢ ܒܫܢܬܐ ܒܢܘܢ̈ܐ ܕܚܐܪܘܬܐ، ܟܠ ܓܘܢܩܐ ܐܝܬܠܗ ܢܝܕܝܬܘܬܐ، ܒܣܢ ܒܘܪܒܙ ܓܘ ܕܐܗܐ ܒܪܝܬܐ، ܓܡܥܚ ܠܗܘܢ ܝܕܥܠܗ ܚܘܬ ܫܬܘܪܐ ܕܐܘܡܬܐ. ܣܘܓܠܬܝ ܝܡܝ، ܡܪܥܫ ܠܝ ܡܫܢܬܐ، ܩܡ ܙܪܩܬܐ ܕܫܡܫܐ، ܡܚܝܬܐ ܕܩܕܡܬܐ، ܣܦܪ ܟܝܡ ܕܘܢܝܐ، ܠܐ ܕܥܪܢ ܠܒܝܬܐ، ܟܡܐ ܕܚܙܢ ܡܠܬܝ ܗܕܟܐ ܒܘܪܒܙܬܐ. ܒܬ ܚܕܪܢ ܕܘܢܝܐ، ܟܡܐ ܕܚܙܢ ܒܗܪܐ، ܡܚܢ ܫܝܦܘܪܐ، ܒܙܡܪܢ ܩܝܬܪܐ، ܡܪܥܫܢ ܒܢܘܢ̈ܐ ܕܐܫܘܪ ܓܢܒܪܐ، ܒܘܪܒܙ ܒܕܐ ܕܘܢܝܐ ܦܝܫܐ ܕܠܐ ܡܪܐ. ܫܠܡܐ ܥܠܘܟܘܢ. ܐܢܐ ܝܘܢ ܡܪܝܡ ܫܡܠܬܐ، ܝܘܢ ܥܡܘܟܘܢ ܡܢ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ، ܡܢ ܚܘܪܙܐ ܕܚܕ ܓܫܪܐ ܩܐ ܢܝܢܘܐ. ܐܝܟ ܒܝܕܥܝܬܘܢ ܓܫܩܢ̈ܐ ܡܘܚܒ̈ܐ، ܐܗܐ ܚܘܪܙܐ ܟܐ ܦܐܫ ܡܘܩܪܒܐ ܠܐܝܩܪܘܟܘܢ ܟܠ ܫܒܬܐ، ܩܕ ܝܠܗ ܚܕ ܚܘܪܙܐ ܚܝܐ ܒܥܝܢ ܡܕܟܪܢ ܒܝܕ ܡܝܩܪܐ ܢܝܢܘܣ ܬܪܢܝܢ. ܢܝܢܘܣ ܐܗܐ ܫܒܬܐ ܠܐ ܡܨܐ ܐܗܐ ܚܘܪܙܐ ܡܩܪܒ ܠܗ ܠܐܝܩܪܘܟܘܢ، ܒܘܬ ܗܕܟ ܐܢܐ ܫܩܝܠܐ ܠܝ ܐܗܐ ܡܫܬܐܠܢܘܬܐ، ܘܐܘܢ ܝܗܒܠ ܠܗ ܐܗܐ ܦܪܣܬܐ ܩܬܝ ܩܕ ܡܩܪܒܢ ܐܗܐ ܚܘܪܙܐ ܥܠ ܐܝܩܪܘܟܘܢ. ܐܕܝܘܡ ܡܘܪܝܙܚ ܚܕ ܚܘܪܙܐ ܕܝܠܢܝܐ، ܘܒܬ ܗܘܝ ܠܝ ܚܕܐ ܬܦܩܬܐ ܕܝܠܢܝܬܐ، ܒܬ ܗܡܙܡܚ ܥܡ ܚܕ ܡܢ ܡܕܒܪܢ̈ܐ ܕܚܕ ܡܢ ܫܘܬܐܣ̈ܐ ܕܐܗܐ ܐܘܡܬܐ، ܘܒܬ ܗܡܙܡܚ ܒܘܬ ܥܒܘܕܘܝܬ̈ܐ ܩܕ ܒܬ ܦܝܫܝ ܡܘܪܝܙܐ ܓܘ ܫܢܬܐ ܕ2015، ܘܦܘܠܚܢ̈ܐ ܝܢ ܬܪܡܝܬ̈ܐ ܥܘܕܪܢܝܐ ܘܫܪܟܐ. ܓܫܩܢ̈ܐ ܡܘܚܒ̈ܐ، ܝܠܗ ܥܡܝ ܐܕܝܘܡ ܓܘ ܕܐܗܐ ܚܘܪܙܐ ܡܕܒܪܢܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܕܟܢܕܐ ܘܓܪܒܝܐ ܕܐܡܪܝܟܐ، ܡܝܩܪܐ ܟܪܠܘ ܓܢܓܐ، ܩܕ ܐܝܟ ܡܘܕܟܪܝ ܒܬ ܝܗܒܠ ܠܢ ܡܛܥܢܘܝܬ̈ܐ ܒܘܬ ܚܘܝܕܐ ܬܒܝܠܝܐ ܐܬܘܪܝܐ ܘܦܘܠܚܢ̈ܐ ܦܪ̈ܝܫܐ. ܐܝܬܠܢ ܗܒܝ ܦܝܫܝܬܘܢ ܥܡܢ ܓܘ ܕܐܗܐ ܚܘܪܙܐ. ܡܝܩܪܐ ܟܪܠܘ، ܪܒܐ ܒܫܝܢܐ ܐܬܝܬ. ܒܣܝܡܐ، ܛܥܢܢ ܡܢܬܢ ܒܝܢ ܒܪܟܢ ܪܫܝܬܐ ܘܗܪ ܕܐܗܐ ܥܕܢܬܐ ܕܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܩܐ ܟܠ ܒܢܝ̈ ܐܘܡܬܝ ܡܘܚܒ̈ܐ، ܘܡܢ ܡܪܝܐ ܛܠܒܢ ܩܕ ܗܘܝ ܠܘܟܘܢ ܚܕܐ ܫܢܬܐ ܡܠܝܬܐ ܡܢ ܡܢܬܝܬܐ ܘܡܠܝܬܐ ܡܢ ܣܠܡܬܘܬܐ. ܐܡܝܢ، ܐܡܝܢ. ܘܗܪ ܗܕܟ ܙܐ ܐܢ ܝܗܒܬ ܦܣܣܐ ܡܝܩܪܐ ܟܪܠܘ، ܐܢܐ ܙܐ ܒܥܝܢ ܐܗܐ ܦܪܣܬ ܫܩܠܢܗ ܘܒܪܟܢܗ ܫܢܬܐ ܚܕܬܐ ܡܫܝܚܝܬܐ ܩܐ ܒܢܝ̈ ܐܘܡܬܝ ܐܝܟܐ ܕܕܘܢܝܐ ܕܝܢܐ ܒܚܝܐ ܘܝܢܐ ܥܡܢ ܓܘ ܕܐܗܐ ܚܘܪܙܐ. ܐܝܟ ܗܡܫܐ ܟܐ ܡܕܟܪܢ ܓܘ ܗܡܙܡܝܬܝ، ܒܝܕܥܝܢ ܩܕ ܫܢܬܐ ܕ2014 ܗܘܝܬܐ ܝܠܗ ܚܕܐ ܫܢܬܐ ܪܒܐ ܥܓܙܢܬܐ ܩܐ ܐܘܡܬܐ ܐܬܘܪܝܬܐ. ܩܘܒܠ ܡܢ ܚܕܟܡܐ ܩܘܡܝܬ̈ܐ ܪܒܐ ܨܘܢ̈ܐ ܩܐ ܕܐܗܐ ܐܘܡܬܐ. ܐܝܬܠܝ ܗܒܝ ܫܢܬܐ ܕ2015 ܗܘܝܐ ܡܠܝܬܐ ܡܢ ܚܐܪܘܬܐ ܘܒܘܪܟܬܐ ܕܡܪܢ ܝܫܘܥ ܡܫܝܚܐ ܩܐ ܟܠ ܒܢܝ̈ ܐܘܡܬܢ ܘܩܐ ܟܠܢ، ܘܗܪ ܗܕܟ ܩܐ ܕܝܘܟ ܥܡ ܒܢܝ̈ ܒܝܬܘܟ ܡܝܩܪܐ ܟܪܠܘ. ܡܝܩܪܐ ܟܪܠܘ، ܐܗܐ ܚܘܪܙܐ ܒܥܝܢ ܫܪܝܢ ܗܡܙܡܚ ܒܘܬ ܚܘܝܕܐ ܬܒܝܠܝܐ ܐܬܘܪܝܐ ܘܒܘܬ ܥܒܘܕܘܝܬ̈ܐ ܕܦܝܫܐ ܝܢܐ ܡܘܪܝܙܐ ܩܕ ܒܬ ܫܩܠܝ ܫܘܦܐ ܓܘ ܐܗܐ ܕܥܬܝܕܬܐ ܕܝܠܗ ܒܐܬܝܐ ܝܢ ܫܢܬܐ ܕ2015. ܡܢ ܩܕܡ ܟܠ ܚܕ ܡܢܕܝ ܒܥܝܢ ܛܥܢܬܐ ܕܡܢܬܐ ܥܒܕܢ ܡܢ ܦܪܣ ܚܙܘܐ ܩܐ ܕܐܗܐ ܥܕܢܐ ܩܕ ܩܐ ܕܝܝ ܝܗܒܘܢܐ، ܘܒܥܝܢ ܛܥܢܬܐ ܕܡܢܬܐ ܥܒܕܢ ܡܢ ܟܠ ܥܒܘܕ̈ܐ ܩܐ ܕܐܗܐ ܚܠܡܬܐ ܕܩܕ ܥܒܕܘܢܐ ܩܐ ܐܘܡܬܢ ܐܬܘܪܝܬܐ. ܓܘ ܫܢܬܐ ܕ2015 ܐܚܢܢ ܐܘ ܚܘܪܙܐ ܩܕ ܗܕܝܐ ܐܝܬܠܢ ܩܕ ܒܬ ܗܘܝ ܠܢ، ܐܘ ܚܘܪܙܢ ܩܕܡܝܐ ܒܬ ܗܘܐ ܓܘ ܝܘܡܐ ܕ25 ܒܝܪܚܐ، ܒJanuary، ܒܬ ܗܘܝܐ ܓܘ ܡܕܝܢܬܐ ܕSan Jose، ܓܘ ܐܘܢܐ ܕܥܕܬܐ ܕܡܕܢܚܐ. ܒܬ ܗܘܝ ܠܢ ܬܡܐ ܚܕܐ ܗܡܙܡܬܐ، ܩܕ ܒܬ ܗܘܝܐ ܝܥܢܝ ܢܣܒܬ ܕܐܗܘܠܬܐ ܕܐܘܡܬܢ ܗܕܝܐ، ܩܕ ܐܗܘܠܬܢ ܦܘܠܝܛܝܩܝܐ ܡܘ ܝܢܐ، ܡܘ ܩܘܘܡ ܠܗ ܓܘ Washington، ܐܗܘܠܬܐ ܓܝܣܝܐ ܡܘ ܝܢܐ، ܐܝܬܠܢ ܡܠܘܟ̈ܐ ܓܝܣܝ̈ܐ ܩܕ ܗܘܝ ܬܡܐ ܡܢ ܫܪ̈ܝܟܢܐ، ܘܒܗܡܙܡܝ ܒܘܬ ܐܢܫ̈ܢ ܒܘܬ ܕܐܢܝ ܦܨܠܝܬ̈ܐ ܩܕ ܚܘܝܕܐ ܕܬܒܝܠܝܐ ܐܬܘܪܝܐ ܫܩܝܠܐ ܝܠܗ ܢܣܒܬ ܕܐܢܝ ܩܨܬ̈ܐ. ܘܗܪ ܒܕܗܝ ܥܕܢܬܐ ܐܝܬܠܢ ܦܘܠܚܢܐ ܝܘܚ ܥܠ ܚܕ ܕܐܢܐ conference ܕܗܘܝܐ ܝܥܢܝ، ܫܡܗ ܝܠܗ conference ܬܒܝܠܝܬܐ ܕܠܫܢܐ ܣܘܪܝܝܐ، ܩܕ ܗܘܝܐ ܝܥܢܝ ܓܘ ܡܕܝܢܬܐ ܕܐܘܪܡܝ، ܒ25 ܒFebruary ܒܬ ܗܘܝܐ ܝܥܢܝ. ܩܡܘ 25 ܒFebruary؟ ܣܒܒ 25 ܒFebruary ܝܠܗ ܝܘܡܐ ܕܠܫܢܐ ܕܕܘܢܝܐ، ܩܕ United Nations، ܟܢܘܫܝܐ ܕܫܠܡܐ ܥܡ ܝܘܡܐ ܕܝܬܘ ܠܗ. ܘܐܚܢܢ ܐܘ ܝܘܡܐ ܒܕܒܩܐ ܝܘܚ ܩܕ ܗܘܝܐ ܝܥܢܝ ܬܠܬܐ ܝܘܡܢ̈ܐ seminar ܒܬ ܗܘܝܐ ܓܘ ܐܘܪܡܝ، ܩܕ ܝܠܗ ܝܡܐ ܕܣܦܪܝܘܬܐ ܕܐܘܡܬܢ، ܘܬܡܐ ܒܬ ܗܡܙܡܝ ܒܘܬ ܠܫܢܐ. ܓܘ ܕܐܗܐ conference ܒܘܫ ܙܘܕܐ ܬܢܝܬܐ ܒܬ ܥܒܕܝ ܩܕ ܐܗܐ ܠܫܢܐ ܕܝܢ ܡܘܕܝ ܣܢܝܩܘܝܬ̈ܐ ܐܝܬܠܗ، ܩܕ ܐܗܐ ܡܨܢܝ ܒܘܫ ܦܐܫ ܡܘܓܡܪܐ، ܒܘܫ ܦܐܫ ܡܘܠܦܐ، ܘܚܕ ܡܢܕܝ ܗܘܐ ܩܕ ܐܗܐ ܡܨܢܝ ܩܐ ܕܥܬܝܕ ܒܘܫ ܙܘܕܐ ܓܢܗ ܚܡܝ ܠܗ. ܐܝܬܐ ܘܡܢ ܒܬܪ ܕܐܝܕܐ ܦܘܠܚܢܐ ܝܘܚ ܥܠ ܕܐܝ ܩܕ ܗܘܝ ܠܢ ܚܕ ܬܦܩܬܐ ܬܒܝܠܝܬܐ ܒܝܠ ܫܘܬܐܣ̈ܐ ܦܪ̈ܝܫܐ ܦܪ̈ܝܫܐ ܕܐܘܡܬܢ، ܣܒܒ ܓܪܓ ܬܦܩܚ، ܓܪܓ ܗܡܙܡܚ ܡܘܝܕܠܐ، ܩܕ ܡܕܒܩܚ ܠܗ ܓܢܢ ܒܐܗܘܠܬܐ ܦܘܠܝܛܝܩܝܐ ܕܐܕܝܘܡ ܩܕ ܓܘ ܕܘܢܝܐ ܐܝܬܢ. ܘܩܕ ܚܙܚ ܐܝܟܐ ܒܪܚܫܐ ܝܘܚ ܘܡܘ ܒܥܒܕܐ ܝܘܚ. ܐܢܐ ܝܗܘܐ ܚܕܟܡܐ ܡܢ ܥܒܕܝܬ̈ܐ ܩܕ ܦܝܫܐ ܝܢܐ ܡܘܪܝܙܐ ܓܘ ܕܐܗܐ ܝܪܚܐ ܘܝܪ̈ܚܐ ܕܝܢܐ ܒܐܬܝܐ. ܒܝܕܥܝܢ ܩܕ ܚܕ ܡܢ ܥܒܕܝܬ̈ܐ ܐܝܟ ܡܘܕܟܪܘܟ ܒܬ ܫܩܠܐ ܫܘܦܐ ܓܘ ܡܕܝܢܬܐ ܕSan Jose ܠܐܟܐ، ܘܚܕ ܐܚܪܬܐ ܒܬ ܫܩܠܐ ܫܘܦܐ ܓܘ ܡܕܝܢܬܐ ܕܐܘܪܡܝ. ܐܝܬܢ ܗܕܡ̈ܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܩܕ ܒܬ ܐܙܠܝ ܗܘܝ ܫܪ̈ܝܟܢܐ؟ ܐܚܢܢ ܩܐ ܕܐܗܐ ܚܘܪܙܐ ܒܟܝܕܐ ܝܘܚ ܡܢ ܪܒܝ ܩܕ ܐܝܬܠܢ ܠܫܢܐ ܕܝܡܐ، ܠܫܢܐ ܣܘܪܝܝܐ ܡܢ ܟܠ ܕܘܢܝܐ. ܐܝܬܠܢ ܩܘܪܒܢܢ̈ܐ ܕܗܠ 50 ܓܢܝܗܝ ܐܝܬܢ ܦܪ̈ܨܘܦܐ ܩܕ ܐܝܬܠܗܘܢ PhD، ܐܝܬܠܗܘܢ ܝܘܠܦܢܐ ܥܠ ܠܫܢܐ ܕܝܢ، ܘܩܐ ܕܐܢܝ ܒܟܝܕܐ ܝܘܚ ܩܕ ܬܡܐ ܫܪ̈ܝܟܢܐ ܗܘܝ، ܗܪ ܒܕܗܝ ܥܕܢܬܐ ܡܢ ܥܡܡ ܪܒܝ ܩܕ ܓܘ ܐܝܪܢ، ܓܘ ܥܝܪܩ، ܓܘ ܣܘܪܝܐ، ܐܢ ܡܨܝ ܐܙܠܝ ܓܘ ܠܒܢܢ، ܩܕ ܐܝܬܢ ܝܢ ܓܘ ܐܬܪ̈ܘܬܐ ܕܪܘܣܝܐ، ܩܕ ܗܘܝ ܬܡܐ ܡܘܝܕܠܐ ܫܪ̈ܝܟܢܐ. ܐܝܬ ܓܕܘܬܐ ܡܚ ܗܕܡ̈ܐ ܕܣܝܥܬܐ ܕܚܘܝܕܐ، ܝܢ ܥܒܘܕ̈ܐ ܕܚܘܝܕܐ، ܝܠ̈ܐ ܕܐܝܪܢ ܘܝܠ̈ܐ ܕܡܕܢܚܐ ܒܘܫ ܙܘܕܐ ܬܡܐ ܒܬ ܗܘܝ. ܐܝܢܐ ܐܢܝ ܪܒܝ ܡܢ ܟܠ ܕܘܟܬܐ ܒܬ ܐܙܠܝ، ܡܢ ܐܘܣܬܪܠܝܐ، ܡܢ ܟܢܕܐ، ܡܢ ܐܡܪܝܟܐ، ܡܢ ܝܘܪܘܦ، ܡܢ ܡܕܢܚܐ، ܡܢ ܟܠ ܕܘܟܬܐ ܕܕܘܢܝܐ. ܐܝܬܢ ܪܒܝ ܩܕ ܐܝܬܠܗܘܢ ܝܘܠܦܢܐ ܒܠܫܢܐ ܐܬܘܪܝܐ ܩܕ ܠܐ ܝܢܐ ܐܬܘܪ̈ܝܐ ܡܢ ܐܡܘܬ̈ܐ ܐܚܪ̈ܢܐ؟ ܗܐ، ܗܐ، ܐܝܬܢ ܚܕ دكتور ܟܐܢ ܐܝܬܢ ܩܕ ܓܘ ܠܢܕܢ ܟܐ ܗܘܐ، ܩܕ ܐܘܐ ܐܢܫܐ ܡܢ ܟܠܗ ܒܘܫ ܙܘܕܐ ܐܝܬܠܗ ܝܘܠܦܢܐ ܒܠܫܢܐ ܕܝܢ، ܘܦܠܝܚܐ ܝܠܗ ܠܚܙܐ ܦܪ̈ܝܫܐ ܦܪ̈ܝܫܐ ܕܠܫܢܐ ܕܝܢ. ܐܝܬܢ ܬܪܝ ܓܢܝܗܝ ܐܚܪ̈ܢܐ ܩܕ ܪܒܐ ܗܝܪܢܐ ܗܘܝܢܐ ܩܐ ܪܒܝ ܗܘܡܪ ܐܫܘܪܝܢ ܓܘ ܬܡܙܬܐ ܕܩܕܬܐ. ܣܒܒ ܗܪ ܒܕܗܝ ܬܪ ܒܝܕܥܝܐ ܝܬܘܢ ܐܝ ܩܕܬܐ ܩܕ ܟܐ ܡܦܠܚܚ ܗܘܐ ܠܗ ܒܫܢ̈ܐ، ܐܝ ܝܗܘܐ ܚܕ ܬܪܓܡܬܐ ܩܕ ܒܬ ܗܘܐ ܦܝܫܬܐ ܗܘܐ ܩܕ ܓܘܗ ܪܒܐ ܚܠܛܐ ܐܝܬ ܗܘܐ، ܚܒܪ̈ܢܐ ܬܘܪܟܝܬ ܐܝܬ ܗܘܐ، ܚܒܪ̈ܢܐ ܦܪܣܝܬ ܐܝܬ ܗܘܐ، ܚܒܪ̈ܢܐ ܥܪܒܝܬ ܐܝܬ ܗܘܐ، ܘܐܝ ܒܣܝܡܐ ܡܢܚܐ ܩܫܐ ܛܠܝܐ ܕܫܝܟܓܘ، ܐܗܐ project ܫܘܪܝܐ ܗܘܐ، ܚܪܬܐ ܗܘ ܡܘܢܝܚ ܠܗ، ܘܐܝ project ܟܐ ܐܙܠܝ ܠܩܕܡܝܐ، ܘܒܚܫܒܢ ܕܐܕܝܐ ܚܕ ܕܘܒܩܐ ܚܕܬܐ ܦܘܠܛܢܐ ܩܕ ܡܘܙܝܕܢܐ ܐܠܗ، ܘܩܕܝܫܘܬܐ ܕܦܛܪܝܪܟܐ ܕܐܠܗ ܡܫܘܪܪܢܐ ܥܠ ܕܐܝ copy، ܘܓܘ ܕܐܝ ܐܝܬܠܢ ܬܪܝ ܓܢܝܗܝ ܢܘܟܪ̈ܝܐ ܩܕ ܝܢ ܟܐ ܝܪܝ، ܫܒܘܩ ܡܢ ܪܒܝ ܕܡܣܝܢ ܠܐܟܝܢ، ܩܕ ܝܠܗ ܚܕ ܓܘܢܩܐ ܕܓܢܢ، ܩܕ ܝܠܗ ܪܒܐ ܡܗܝܪܐ ܒܠܫܢܐ ܕܝܢ، ܘܒܚܫܒܢ 27، 28 ܫܢ̈ܐ ܝܢܐ، ܐܝܢܐ ܪܒܐ ܪܒܐ ܠܫܢܐ ܪܒܐ ܝܘܠܦܢܐ ܐܝܬܠܗ. ܪܒܐ ܒܚܕܝܐ ܝܘܢ ܩܕ، ܗܠܒܬ، ܐܢܐ ܗܡܫܐ ܟܐ ܬܢܝܢܐ ܠܫܢܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܩܐ ܚܡܝܬܐ ܕܐܘܡܬܢ ܘܩܐ ܚܡܝܬܐ ܕܣܦܪܝܘܬܢ. ܐܝܟ ܡܘܕܟܪܘܟ، ܐܘܪܡܝ ܗܘܝܬܐ ܝܠܗ ܚܕ ܝܡܐ ܕܣܦܪܝܘܬܐ ܩܐ ܐܘܡܬܐ ܐܬܘܪܝܬܐ. ܪܒܐ ܒܚܕܝܐ ܝܘܢ ܩܕ ܐܗܐ ܓܡܥܬܐ ܬܡܐ ܒܬ ܫܩܠܐ ܫܘܦܐ. ܗܪ ܗܕܟ ܡܘܕܟܪܘܟ، دكتور ܟܐܢ، ܐܚܢܢ ܐܝܬ ܗܘܐ ܠܢ ܚܕ ܐܝܩܪܐ ܪܒܐ ܓܘܪܐ ܐܬܐ ܠܗ ܗܘܐ ܠܗ ܥܡܢ ܠܐܟܐ، ܪܒܐ ܒܚܕܝܐ ܝܘܚ ܒܕܐܗܐ ܡܢܕܝ. ܐܝܬܠܢ ܗܝܒܝ ܗܘܝܐ ܚܕ ܡܢܬܝܬܐ ܓܡܥܬܐ. ܘܐܗܐ ܚܘܪܙܐ ܕܐ ܦܝܫ ܠܗ ܡܘܠܝܙܐ ܒܝܕ ܦܐܘܐ ܕܚܘܝܕܐ ܬܒܝܠܝܐ ܕܐܝܪܢ، ܘܒܝܕ ܗܝܪܬܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ. ܡܘܝܕܠܐ ܐܗܐ ܚܘܪܙܐ ܥܒܕܘܢܐ ܬܡܐ. ܪܒܐ ܨܦܝܝ. ܡܝܩܪܐ ܟܪܠܘ، ܗܘܡܙܡ ܠܢ ܒܙܐ ܕܐܢܝ ܚܕܟܡܐ ܥܒܘܕܝܬ̈ܐ ܩܕ ܝܢܐ ܒܐܬܝܐ. ܗܕܝܐ ܒܥܝܢ ܕܥܪܚ ܗܡܙܡܚ ܚܕܟܡܐ ܒܙܐ ܕܬܪܡܝܬܐ ܥܘܕܪܢܝܐ ܩܕ ܚܘܝܕܐ ܬܒܝܠܝܐ ܐܬܘܪܝܐ ܐܕܝܐ ܝܠܗ ܫܪܝܟܢܬܐ ܓܘܗ. ܟܐ ܡܨܝܬ ܚܕܟܡܐ ܒܙܐ ܕܐܢܝ ܗܡܙܡܬ ܩܬܢ ܐܕܝܘܡ؟ ܗܐ، ܐܚܢܢ ܡܐ ܚܘܝܕܐ ܬܒܝܠܝܐ ܐܬܘܪܝܐ ܫܘܬܐܣܚ ܗܘܐ ܥܠ ܩܨܬܐ ܦܘܠܝܛܝܩܝܬܐ ܕܐܘܡܬܐ ܕܝܢ. ܓܘ ܫܒܥܝ̈ܐ ܐܝܬ ܗܘܐ ܠܢ ܣܢܝܩܘܬܐ، ܐܝܬ ܗܘܐ ܣܒܒ ܡܢܝܢܐ ܕrefugee ܪܒܐ ܗܘܐ ܩܕ ܦܠܛ ܗܘܐ ܡܢ ܥܝܪܩ، ܐܝܬ ܗܘܐ ܠܢ ܡܫܬܐܠܢܘܬܐ ܩܕ ܥܒܪܚ ܗܘܐ ܓܘ ܕܐܗܐ ܩܨܬ ܕܗܘܚ ܗܘܐ ܗܝܪܢܐ. ܘܒܕܗܝ ܥܕܢܬܐ ܦܝܫܬܐ ܡܫܬܐܣܬܐ ܕܚܘܝܕܐ ܕܦܝܠܝ̈ܐ ܐܬܘܪ̈ܝܐ، ܩܕ ܝܠܗ ܓܘ ܫܝܟܓܘ، ܝܠܗ ܚܕ non-profit organization، ܩܕ income ܝܠܗ ܡܢ contract ܩܕ ܟܐ ܫܩܠܐ ܠܗܘܢ ܡܢ State of Illinois. ܘܐܢܝ ܝܢܐ ܗܘ ܣܗܡܐ ܥܘܕܪܢܝܐ ܩܕ ܪܒܐ ܗܝܪܢܐ ܟܐ ܗܘܝ، ܘܓܘ ܫܢܬܐ ܚܕ ܡܢܝܢܐ ܪܒܐ ܓܘܪܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܟܐ ܝܪܝ ܩܐ ܝܘܠܦܢܐ. ܐܝܢܐ ܗܘ ܒܨܝܪܘܬܐ ܩܕ ܐܚܢܢ ܡܢ ܚܘܝܕܐ ܕܦܝܠܝ̈ܐ ܚܙܝܐ ܠܢ ܡܢ ܒܬܪ ܐܗܘܠܬܐ ܩܕ ܩܘܡ ܠܗܘܢ ܓܘ ܥܝܪܩ، ܒܫܩܠܬܐ ܕܡܘܨܠ ܘܒܚܢܐ ܟܠܢ ܬܘܟܘܢ ܒܠܕܘܬܐ ܐܝܬ ܗܘܐ ܠܘܟܘܢ، ܐܝܬ ܠܘܟܘܢ ܒܝܗ. ܚܙܐ ܠܢ ܩܕ ܐܝܬܢ ܣܢܝܩܘܬܐ ܩܕ ܚܕ ܐܢܫܐ ܐܡܨܢܝ ܚܕܟܡܐ ܡܝܬܐ ܝܣܘܪܐ ܒܝܠ ܕܐܢܝ ܦܘܠܚܢ̈ܐ. ܡܢܬܐ ܡܢ ܡܪܝܐ ܐܝܬܠܢ ܪܒܐ ܫܘܬܐܣ̈ܐ ܥܘܕܪ̈ܢܝܐ. ܘܐܗܐ ܪܒܐ ܨܦܝܝ ܝܠܗ ܣܒܒ ܐܘܡܬܐ ܣܢܝܩܬܐ ܝܠܗ. ܐܚܢܢ، based on all the information ܐܚܪܝܐ ܩܕ ܐܝܬܠܢ، ܐܚܢܢ ܐܕܝܘܡ ܓܘ ܓܪܒܝܐ ܕܥܝܪܩ، ܘܐܢܝ ܠܐ ܝܢܐ ܟܠ ܟܠܦܬ̈ܐ ܩܕ ܡܘܟܬܒܐ ܝܢܐ، ܐܝܬܢ ܩܘܪܒܐ ܠ18600 ܟܠܦܬ̈ܐ. 18600 ܟܠܦܬ̈ܐ ܩܕ ܝܘܡܐܝܬ ܐܝܬܠܗܘܢ ܣܢܝܩܘܬܐ. ܚܕ ܡܢܝܢܐ ܪܒܐ ܓܘܪܐ ܝܠܗ. ܘܐܢܝ ܗܠܐ ܡܟܠܐ ܠܐ ܝܢܐ، ܐܢ ܟܠܗ ܡܟܬܒܝ ܒܠܟܐ ܕܡܛܝ ܠ20 ܟܡܐ ܐܠܦ̈ܐ ܟܠܦܬ̈ܐ. ܚܘܒ، ܐܗܐ ܚܕ ܫܘܠܐ ܪܒܐ ܝܩܘܪܐ ܝܠܗ، ܐܢܐ ܒܥܝܢ ܛܥܢܬܐ ܕܡܢܬܐ ܥܒܕܢ ܡܢ ܣܝܥܬܐ ܕܥܘܕܪܢܐ ܓܘ ܐܡܪܝܟܐ، ܓܘ ܥܝܪܩ، ܓܘ ܟܠ ܬܒܝܠ، ܡܢ ܣܝܥܬܐ ܕܐܣܝܪܘ ܓܘ ܟܠ ܬܒܝܠ، ܡܢ ܫܠܡܐ Foundation، ܒܫܪܟܐ ܒܝܕܥܝܢ ܩܕ ܐܚܘܢܘ̈ܬܢ ܓܘ ܕܝܬܪܘܝܬ، ܡܢ ܫܘܬܐܣ̈ܐ ܟܠܕܢܝ̈ܐ ܪܒܐ ܫܘܠܢ̈ܐ ܥܒܝܕܐ ܝܢܐ، ܩܕ ܟܠܗ ܗܝܘܪܢܐ. ܐܝܢܐ ܐܝܬܢ ܚܕ ܣܢܝܩܘܬܐ ܩܕ ܚܕ coordination، ܝܥܢܝ ܐܚܢܢ ܚܙܐ ܠܢ ܩܕ ܟܡܐ ܡܨܚ ܗܘܚ ܡܪܐ ܕܟܪ ܥܠ ܚܕܟܡܐ ܡܢܕܝܢ̈ܐ ܘܓܪܘܒܚ ܩܕ ܐܢܝ ܡܢܕܝܢ̈ܐ ܥܒܕܚ ܠܗܘܢ. ܒܓܠܕܘܬܐ ܐܝܬܠܢ ܩܕ ܚܕ ܛܥܢܐ ܒܪܚܫܐ ܝܠܗ ܩܐ ܒܬ ܛܒܪ ܓܘ ܥܝܪܩ، ܐܢܝ ܟܡܐ ܥܕܢܐ ܒܣܦܪܚ ܗܘܐ ܣܒܒ ܐܝܬ ܗܘܐ ܠܢ ܟܬܪܐ ܕdocumentation ܩܕ ܫܒܩܝ ܗܘܘ ܥܒܪܝ ܗܘܘ ܠܐ ܦܬܐ، ܐܢܝ ܐܝ ܒܣܝܡܐ ܝܠ̈ܐ ܓܘ ܥܝܪܩ ܥܒܝܕܐ ܝܢܐ، ܐܝ ܒܬ ܐܙܢܝ، ܐܝܢܐ ܐܕܝ ܦܘܠܚܢܐ ܝܘܚ ܥܠ ܚܕ project ܐܚܪܬܐ، ܐܝ ܥܕܢܬܐ ܕܦܪܩ ܠܗ ܒܬ ܬܢܚ ܠܘܟܘܢ ܡܘ ܝܠܗ، ܘܗܪ ܒܕܗܝ ܥܕܢܬܐ ܕܐܝܬܠܢ ܗܕܝܪܘܬܐ ܩܕ ܒܟܠ ܚܕ ܫܟܠܐ، ܐܢ ܐܝܬܢ ܚܕ ܡܢܕܝ ܩܕ ܡܢ ܐܝܕܢ ܒܬ ܦܠܛܐ ܩܐ ܫܘܬܐܣ̈ܐ ܥܘܕܪ̈ܢܝܐ ܗܝܪܢܐ ܗܘܚ، ܩܬ ܗܝܪܢܐ ܗܘܚ، ܘܐܝܬܢ ܓܘ ܬܚܡܢܬܢ ܩܕ ܓܘ ܐܡܪܝܟܐ ܓܪܓ ܗܘܝܐ ܚܕ ܬܝܒܬܐ ܒܝܠ ܫܘܬܐܣ̈ܐ ܥܘܕܪ̈ܢܝܐ. ܐܚܢܢ ܐܕܝܘܡ ܦܘܠܚܢܢ ܝܠܗ ܥܘܕܪܢܝܐ، ܗܝ ܓܪܓ ܡܐܟܘܠܬܐ ܡܡܛܬ، ܠܒܫܬܐ ܡܡܛܬ، ܐܢܝ ܡܢܕܝܢ̈ܐ. ܐܝܢܐ ܐܗܐ ܟܬܪܐ ܕܐܚܢܢ ܐܝܬܠܢ ܝܠܗ ܚܕ ܡܬܚܐ ܝܪܝܟܬܐ. ܐܚܢܢ ܗܕܝܐ ܐܝܬܠܢ ܟܬܪܐ ܕܡܕܪ̈ܫܝܬܐ ܬܡܐ. ܣܒܒ ܐܢ ܐܢܫ̈ܐ ܓܘܝܓ̈ܐ ܝܢܐ، ܡܕܪ̈ܫܝܬܐ ܦܝܫܐ ܝܢܐ ܓܘ ܕܫܬܐ ܕܢܝܢܘܐ. ܐܢܝ ܝܠ̈ܐ ܙܥܘܪ̈ܐ ܡܘ ܒܬ ܥܒܕܝ؟ ܐܝܬܠܘܟ ܟܬܪܐ ܕܦܘܠܚܢܐ ܬܡܐ، ܐܝܬܠܘܟ ܚܕ unemployment ܪܒܐ ܓܘܪܬܐ ܬܡܐ، ܐܝܬܠܘܟ ܟܬܪܐ ܕܬܢܚ ܦܓܪܐ، ܣܢܝܩܘܝܬ̈ܐ ܕܦܓܪܐ، ܘܚܪܬܐ ܒܚܝܠܐ ܕܐܠܗܐ ܐܝ ܥܕܢܬܐ ܕܕܫܬܐ ܕܢܝܢܘܐ ܦܝܫܬܐ ܡܚܘܪܪܐ ܘܐܢܫ̈ܐ ܒܝܠܗܘܢ ܕܝܪܝ، ܐܝ ܥܕܢܬܐ ܫܪܘܝܐ ܝܠܗ ܩܨܬ ܕܒܢܝܬܐ. ܐܝܬ ܐܢܝ ܡܢܕܝܢ̈ܐ ܓܪܓ ܐܚܢܢ ܗܡܘܢܐ ܝܘܚ ܩܕ ܓܪܓ ܡܘܕܝ ܝܠܗ ܦܝܫܝ ܗܘܡܙܡܐ، ܝܣܘܪܐ ܗܘܐ، ܩܕ ܡܨܚ ܟܠ ܚܕ ܡܢܢ ܚܝܠܢ ܡܬܚ ܠܗ ܠܕܗܘ ܡܢܕܝ ܩܕ ܓܘ ܨܦܝܝ ܝܘܚ، ܩܕ ܦܠܛܐ ܘܝܘܬܪܢܐ ܕܐܗܐ ܡܢܕܝ ܗܘܐ ܒܘܫ ܡܢܬܝܢܐ، ܒܘܫ ܗܝܪܢܐ ܩܐ ܒܢܝ̈ ܐܘܡܬܢ ܡܘܚܒ̈ܐ. ܕܘܣ. ܐܝܟ ܡܘܕܟܪܘܟ ܐܡܪܘܟ ܩܕ ܫܘܬܐܣ̈ܐ ܥܘܕܪ̈ܢܝܐ، ܝܢ ܟܠ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܕܐܘܡܬܐ ܐܬܘܪܝܬܐ ܐܢܢܩܝܬܐ ܝܠܗ ܩܕ ܦܠܚܝ ܥܡ ܐܘܕܠܐ، ܗܘܝ ܠܗܘܢ ܚܕ ܓܡܥܬܐ، ܝܬܒܝ ܘܡܫܟܚܝ ܚܕ ܡܚ solution ܩܐ ܕܥܬܝܕ ܩܕ ܝܠܗ ܠܐ ܐܚܟܝ ܓܫܘܩܐ ܥܠ ܐܕܝܐ، ܒܠܟܐ ܥܠ ܕܥܬܝܕ ܕܐܘܡܬܢ ܐܬܘܪܝܬܐ ܩܕ ܚܙܝ ܕܐܟܝ ܐܝܟ ܡܘܕܟܪܘܟ، ܕܐܟܝ ܟܐ ܡܨܝ ܫܘܠܢ̈ܐ ܡܪܝܙܝ ܩܬܗ، ܕܐܟܝ ܡܕܪ̈ܫܝܬܐ ܟܐ ܡܨܝ ܒܢܝ، ܐܢ ܕܥܪܘܢ ܥܠ ܕܫܬܐ ܕܢܝܢܘܐ ܕܐܟܝ ܟܐ ܡܨܝ ܡܢܕܪܫ ܚܝܝ ܓܘ ܒܬܘ̈ܬܐ، ܒܠܟܐ ܚܕ ܣܗܡܐ ܪܒܐ ܓܘܪܐ ܡܢ ܕܐܢܝ ܒܬܘ̈ܬܐ ܦܝܫܐ ܝܢܐ ܬܠܝܚܐ ܘܦܘܪܦܣܐ، ܘܐܢܝ ܝܢܐ ܚܕܟܡܐ ܡܢ ܡܢܕܝܢ̈ܐ ܩܕ ܐܢܢܩܝܐ ܝܢܐ ܩܕ ܥܒܕܚ ܠܗܘܢ. ܡܝܩܪܐ ܟܪܠܘ، ܡܘܕܝ ܝܠܗ ܗܘ ܢܝܫܐ ܒܘܫ ܐܢܢܩܝܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܒܕܐܗܐ ܩܕ ܒܥܝܐ ܫܪܟܐ ܓܘ ܦܘܠܚܢ̈ܐ ܥܘܕܪ̈ܢܝܐ ܝܢ ܬܪܡܝܬ̈ܐ ܥܘܕܪ̈ܢܝܐ؟ ܐܚܢܢ، ܗܘ ܡܢܕܝ ܩܕ ܓܘܪܐ ܐܝܬܠܢ ܐܚܢܢ ܐܗܐ ܝܠܗ ܩܕ ܐܚܢܢ ܠܐ ܝܘܚ ܒܝܗܒܐ ܚܕ ܫܘܬܐܣܐ ܥܘܕܪܢܝܐ، ܣܒܒ ܠܐ ܝܘܚ ܫܘܬܐܣܐ ܥܘܕܪܢܝܐ. ܐܝܢܐ ܣܒܒ ܒܨܘܪ̈ܝܬܐ ܩܕ ܐܝܬ ܗܘܐ، ܐܢܝ ܒܨܘܪ̈ܝܬܐ ܦܝܫ ܡܨܚ ܗܝܪܢܐ ܗܘܚ ܩܕ ܦܝܫܝ ܡܘܟܡܠܐ. ܒܣ ܐܚܢܢ ܐܕܝܐ ܡܢ ܚܕ ܫܘܬܐܣܐ ܦܘܠܚܢܐ ܝܘܚ ܥܠ خد project، ܡܛܝ ܠܗ ܠܚܕ ܕܘܟܬܐ ܒܬ ܡܚܒܪܚ ܠܗ ܐܝ ܥܕܢܬܐ، ܗܝܘܪܐ ܝܘܚ ܩܕ ܓܘܗ ܡܢܬܝܢܐ ܗܘܝ. ܐܢ ܒܚܙܝܐ ܝܘܚ ܚܕ ܫܘܬܐܣܐ ܚܕ ܕܘܟܬܐ ܚܕ ܣܢܝܩܘܬܐ ܐܝܬ ܠܗ، ܟܐ ܡܨܚ ܗܝܪܚ، ܡܓܪܒܚ ܗܝܪܚ ܠܗܘܢ. ܚܕ ܡܢܕܝ ܓܘܪܐ ܩܕ ܐܚܢܢ ܒܨܘܪܝܬܐ ܒܚܙܝܐ ܝܘܚ ܓܘ ܦܘܠܚܢܢ ܥܘܕܪܢܝܐ، especially ܓܘ ܐܡܪܝܟܐ ܐܗܐ ܝܠܗ ܩܕ، ܘܓܘ ܝܘܪܘܦ ܕܐܟܝ ܟܬܪܐ ܐܝܬܠܢ، ܓܘ ܟܢܕܐ، ܓܘ ܐܘܣܬܪܠܝܐ ܐܗܐ ܝܠܗ ܩܕ ܐܚܢܢ ܟܠ ܐܗܐ ܙܘܙ̈ܐ ܕܥܘܕܪܢܐ ܒܘܫܝܘܬܗ ܡܢ ܐܢܫ̈ܐ ܓܢܢ ܒܛܠܒܐ ܝܘܚ. ܐܢܫ̈ܐ ܕܝܢ ܐܝ ܒܣܝܡܐ، ܒܠܟܐ ܐܢܐ ܒܚܫܒܘܢܐ ܕܝܝ، ܒܝܘܪܚ ܠܫܘܬܐܣ̈ܐ ܦܪ̈ܝܫܐ ܦܪ̈ܝܫܐ، ܗܠܒܬ 3 ܡܠܝܘܢ ܘܦܠܓܐ ܕܘܠܪ ܙܘܙ̈ܐ ܓܡܥܢܐ ܡܢ ܐܡܪܝܟܐ ܓܘ ܕܐܢܝ ܡܬܚܐ ܕܐܫܬܐ ܝܪ̈ܚܐ. ܐܝܢܐ ܟܬܪܐ ܗܠܐ ܩܕ ܐܢ ܗܘܐ 3، 4 ܡܠܝܘܢ ܕܘܠܪ ܕܐܬ ܙܘܙ̈ܐ ܫܘܕܪܐ، ܐܢ ܐܝܬܠܘܟ 150,000، 120,000، 200,000 refugees، ܐܗܐ ܙܘܙ̈ܐ ܩܐ ܕܐܢܝ ܗܝܟ ܡܢܕܝ ܝܠܗ. ܐܚܢܢ ܓܪܓ ܠܐ ܦܚܢ ܩܕ ܩܐ ܡܩܡܬܐ ܕܙܘܙ̈ܐ ܩܐ ܦܘܠܚܢܢ ܥܘܕܪܢܝܐ، ܐܡܨܚ ܝܣܘܪܐ ܒܠܚ ܡܢ ܫܘܬܐܣ̈ܐ ܐܚܪ̈ܢܐ. ܐܝܬܢ USAID، ܐܝܬܢ ܫܘܬܐܣ̈ܐ ܐܚܪ̈ܢܐ، ܫܘܬܐܣ̈ܐ ܡܫܝܚܝ̈ܐ ܐܝܬܢ، ܐܝܬܢ ܐܗܐ ܝܣܘܪܐ ܦܐܫ ܡܘܪܘܚܐ، ܐܢ ܐܢܝ ܒܣ ܕܝܢ ܒܣ ܝܕܥܝ ܗܘܘ، ܐܝ ܥܕܢܬܐ ܐܢܐ ܠܝܬ ܗܘܐ ܠܝ ܣܢܝܩܘܬܐ ܐܬܢ ܗܘܐ ܗܪ ܬܩܬܩܢ ܗܘܐ ܠܬܪܥܐ ܕܒܢܝ̈ ܐܘܡܬܝ ܘܡܢ ܙܘܙ̈ܐ ܛܠܒܢ ܗܘܐ ܩܐ ܥܘܕܪܢܐ. ܙܘܙ̈ܐ ܒܘܫ ܓܘܪ̈ܐ ܐܝܬܢ ܕܘܟܢ̈ܐ ܐܚܪ̈ܢܐ. ܗܘ ܙܘܙܐ ܐܝ ܥܕܢܬܐ ܩܕ ܡܢ ܐܘܡܬܐ ܒܐܬܝܐ ܝܠܗ، ܐܝ ܥܕܢܬܐ ܐܬ ܟܐ ܡܨܬ ܗܘܐ ܡܩܡܬ ܗܘܐ ܠܗ ܙܘܙܐ، ܡܦܠܚܬ ܗܘܐ ܠܗ ܩܐ ܦܘܠܚܢ̈ܐ ܩܕ ܐܝܬܠܘܟ ܡܚܬܢܐ ܐܚܢܢ ܦܘܠܝܛܝܩܝ̈ܐ ܝܢ ܩܨܬ̈ܐ ܐܚܪ̈ܢܐ ܥܒܕܬ ܗܘܐ لهم. ܬܐ ܩܐ ܒܘܬ ܚܛܪ ܕܐܗܐ ܐܚܢܢ ܒܚܫܒܐ ܝܘܚ ܩܕ ܓܘ ܦܘܠܚܢܐ ܕܥܘܕܪܢܐ، ܐܚܢܢ ܐܝܬܠܢ ܣܢܝܩܘܬܐ ܩܕ ܗܝܪܬܐ ܓܘܪܬܐ ܐܬܝܐ ܡܢ ܚܘܟܡܐ، ܡܢ ܐܬܪ̈ܘܬܐ، ܡܢ ܫܘܬܐܣ̈ܐ ܓܘܪ̈ܐ ܓܘܪ̈ܐ. ܘܒܓܫܩܬܐ ܕܝܢ، ܐܗܐ ܝܣܘܪܐ ܠܐ ܝܠܗ ܦܝܫܐ ܡܘܟܡܠܐ. ܘܒܗܝܒܝ ܝܘܚ ܩܕ ܐܢ ܐܡܨܚ ܚܕ ܟܪܡܐ ܬܚ ܬܡܐ ܩܕ ܐܢܝ ܝܣܘܪ̈ܐ ܒܘܫ ܚܝܠܢܝ. ܣܒܒ ܐܝܬܢ ܫܘܬܐܣ̈ܐ ܟܐ ܡܨܝ ܐܬܝ ܩܐ ܕܝܘܟ ܚܕ ܓܗܐ ܝܗܒܝ 1 ܡܠܝܘܢ، 2 ܡܠܝܘܢ ܕܘܠܪ ܙܘܙ̈ܐ ܝܗܒܝ ܠܘܟ. ܕܐܟܝ ܒܚܫܒܐ ܝܬܘܢ ܟܐ ܡܨܝܬܘܢ ܟܪܡܐ ܐܬܝܬܘܢ ܥܠ ܕܐܢܝ ܫܘܬܐܣ̈ܐ ܝܢ ܫܘܬܐܣ̈ܐ ܥܘܕܪܢܝܐ ܩܕ ܠܐ ܝܢܐ ܐܬܘܪܝܐ، ܐܝܢܐ ܐܡܘܬ̈ܐ ܐܚܪ̈ܢܐ، ܕܐܟܝ ܒܚܫܒܐ ܝܬܘܢ ܟܐ ܡܨܚ ܟܪܡܐ ܐܬܚ ܥܠܝܗܝ ܩܕ ܐܬܝ ܗܝܪܝ ܠܢ؟ ܚܕ ܣܗܡܐ ܝܠܗ credibility ܓܪܓ ܗܘܝ ܠܘܟ، credibility ܩܕ ܒܥܝܬ ܗܘܝ ܠܘܟ ܐܗܐ ܝܠܗ ܩܕ ܓܪܓ ܡܚܙܝܬ ܩܕ ܒܪ ܡܘ ܥܒܝܕܬ. ܐܢܐ ܒܚܫܒܐ ܝܘܢ ܐܝܬܠܢ ܫܘܬܐܣ̈ܐ ܩܕ ܟܐ ܡܨܝ ܡܚܙܝ ܒܪ ܡܘ ܥܒܝܕܐ ܝܢܐ. ܐܢܝ ܕܐܢܐ ܟܐ ܝܕܥܢ ܠܗܘܢ ܐܣܝܪ̈ܐ ܡܢ Aid Society، ܟܐ ܡܨܝ ܐܫܠܘ ܥܒܕܝ ܠܗ. ܕܬܪܝ ܐܗܐ ܝܠܗ ܩܕ ܐܚܢܢ ܒܣܪܣܬܘܬܐ ܒܥܝܢ ܬܢܝܢ، ܐܢܐ ܓܢܝ ܐܢܐ 30 ܫܢ̈ܐ ܝܠܗ ܓܘ ܐܡܪܝܟܐ ܒܚܝܐ ܝܘܢ، ܐܝܢܐ ܡܘܚܒܠܐ ܝܘܚ، ܐܓܪ ܩܒܠܚ ܠܗ. ܗܪ ܠܐ ܩܒܠܚ ܠܗ، ܠܐ ܪܓܫܚ ܩܕ ܚܠܝܛܐ ܝܘܚ. ܡܘܚܒܠܐ ܝܘܚ ܓܢܢ ܩܐ ܐܢܫ̈ܐ ܐܚܪ̈ܢܐ ܡܕܥܚ ܠܗ. ܐܢ ܐܚܢܢ ܗܘܚ ܗܘܐ ܓܘ ܫܘܬܐܣ̈ܐ ܦܪ̈ܝܫܐ ܦܪ̈ܝܫܐ ܩܐ ܕܝܢ ܐܝ ܘܕܝܐ، ܩܐ ܐܘܡܬܐ ܕܝܢ، ܗܕܝܐ ܠܝܬ ܠܗ ܗܝܟ ܦܪܫܘܢܝܐ ܡܢ ܕܡ ܥܕܬܐ ܝܘܬ. ܐܝ ܘܕܝܢ، ܐܝ ܥܕܢܬܐ ܗܝܪܬܐ ܒܘܫ ܙܘܕܐ ܒܕܝܗ. ܗܕܝܐ ܪܒܐ ܗܝܘܪܢܐ، ܐܝܬܢ ܪܒܐ ܫܘܬܐܣ̈ܐ ܩܕ ܥܒܕܐ ܝܢܐ. ܐܝܢܐ ܐܝܬܢ ܒܘܫ ܙܘܕܐ ܩܕ ܟܐ ܡܨܝ ܥܒܕܝ، ܘܐܕܝܘܡ ܝܘܡܐ ܝܘܬ ܓܘ ܕܐܢܝ ܐܗܘܠܬ̈ܐ ܩܕ ܐܢܝ ܟܐ ܡܨܝ ܗܝܪܝ ܠܘܟ. ܐܚܟܝ ܓܪܓ ܐܙܠܬ ܡܕܥܬ ܠܗܘܢ. ܘܐܢܐ ܗܘ ܟܬܪܐ ܓܘܪܐ ܩܕ ܐܚܢܢ ܐܝܬܠܢ ܐܕܝܘܡ ܝܘܡܐ ܗܡ ܓܘ ܦܘܠܚܢܢ ܦܘܠܝܛܝܩܝܐ ܓܘ ܐܡܪܝܟܐ، ܗܡ ܓܘ ܦܘܠܚܢܢ ܥܘܕܪܢܝܐ، ܣܒܒ ܐܚܢܢ ܗܡܫܐ ܓܢܢ ܓܘ ܓܢܢ ܚܘܡܝܐ ܝܘܚ ܟܠ ܡܢܕܝ. ܘܕܪ ܩܬܢ ܚܕ ܐܢܫܐ ܚܒܪ ܠܝܬ ܠܗ، ܐܝܬܠܢ ܚܕ ܡܠܟܘܬܐ، ܚܕ ܕܘܢܝܐ ܕܓܢܢ، ܩܕ ܓܘ ܕܐܗܐ ܕܘܢܝܐ ܕܓܢܢ ܝܘܚ. ܐܝܢܐ ܓܪܓ ܪܓܫܚ ܩܕ ܘܕܪ ܐܝܬܢ ܒܘܫ ܙܘܕܐ ܣܢܕܬܐ، ܐܝܬܢ ܒܘܫ ܙܘܕܐ ܗܝܪܬܐ ܘܓܪܓ ܐܙܠܚ ܛܠܒܚ ܠܗ. ܐܗܐ ܚܒܪܘܟ ܩܒܘܠܘܢ ܡܝܩܪܐ ܟܪܠܘ، ܩܕ ܒܝܕܥܝܐ ܝܘܢ ܓܘ ܕܐܢܝ ܡܬܚܐ ܕܟܡܐ ܫܢ̈ܐ ܩܕ ܗܘܝܐ ܝܢܐ ܓܘ ܐܬܪܐ ܙܐ ܐܚܢܢ ܓܘܪܒܚ ܓܢܢ ܚܡܚ ܠܗ، ܦܝܫܚ ܥܡ ܐܘܝܕܠܐ ܘܗܪ ܗܕܟ ܗܝ ܚܣܝܬܢ ܡܘܝܘܚ ܓܘ ܐܬܪ̈ܘܬܐ ܕܡܥܪܒܐ ܙܐ ܓܘܪܒܚ ܩܕ ܦܝܫܚ ܓܘ ܐܘܝܕܠܐ. ܐܝܢܐ ܐܕܝܐ ܐܗܘܠ ܫܘܚܠܦܬܐ ܝܠܗ، ܥܕܢܐ ܫܘܚܠܦܬܐ ܝܠܗ، ܙܒܢܐ ܫܘܚܠܦܐ ܝܠܗ، ܒܘܬ ܗܕܟ ܐܢܐ ܙܐ ܣܙܓܘܪܐ ܝܘܢ ܡܢܘܟ ܩܕ ܐܢܢܩܝܬܐ ܝܠܗ ܩܕ مخصوصاً ܐܢܝ ܥܠܝܡ̈ܐ ܥܠܝܡ̈ܬܢ ܩܕ ܐܕܝܐ ܝܢܐ ܓܘ ܫܘܬܐܣ̈ܐ ܦܪ̈ܝܫܐ ܩܕ ܠܐ ܝܢܐ ܫܘܬܐܣ̈ܐ ܐܬܘܪ̈ܝܐ، ܐܢܢܩܝܬܐ ܝܠܗ ܩܕ ܡܕܥܝ ܡܢܝ ܝܢܐ ܐܬܘܪ̈ܝܐ، ܘܗܪ ܗܕܟܐ ܗܝܪ̈ܝܬܐ ܙܥܘܪ̈ܐ ܫܪܘܝܐ ܝܢܐ، ܗܕܟܐ ܝܠܗ ܩܕ ܐܘܡܬܢ ܦܝܫܐ ܝܠܗ ܡܘܕܥܝܬܐ ܩܐ ܐܘܡܘܬ̈ܐ ܐܚܪ̈ܢܐ ܘܗܝܪ̈ܝܬܐ ܒܐܬܝܐ ܝܢܐ. ܘܡܝܩܪܐ ܟܪܠܘ، ܒܝܕܥܝܐ ܝܘܢ ܩܕ ܐܢܝ ܩܘܡܝܬ̈ܐ ܩܕ ܩܘܡܐ ܝܢܐ ܓܘ ܫܢܬܐ 2014، ܡܘܒܕܐ ܝܢܐ ܩܐ ܚܕܟܡܐ ܡܐܟ ܓܘܓܝܐ ܦܘܠܝܛܝܩܝܐ ܓܘ ܚܘܟܡܐ ܕܐܡܪܝܟܐ، ܡܐܟ White House ܘWashington ܘܫܪܟܐ ܕܓܘܓܝܐ ܦܘܠܝܛܝܩܝܐ ܩܕ ܫܩܝܠܐ ܝܢܐ ܫܘܦܐ. ܚܘܝܕܐ ܬܒܝܠܝܐ ܐܬܘܪܝܐ ܡܘܕܝ ܝܠܗ ܥܒܝܕܐ، ܕܐܟܝ ܝܠܗ ܗܘܝܐ ܫܪܝܟܢܐ ܓܘ ܕܐܢܝ ܓܘܓܝܐ ܦܘܠܝܛܝܩܝܐ؟ ܐܚܢܢ ܓܘ ܐܡܪܝܟܐ، ܦܘܬ ܚܘܝܕܐ ܬܒܝܠܝܐ ܓܘ ܐܡܪܝܟܐ ܝܠܗ ܚܕ ܡܢ ܕܐܢܝ ܫܘܬܐܣ̈ܐ ܟܡ ܥܬܝܩ̈ܐ ܩܕ ܓܘ Washington lobby ܥܒܝܕ ܠܗ. ܡܢ ܐܝܟ ܕJohn Yohannan ܝܗܘܐ ambassador ܕܐܝܘܐ ܓܘ ܫܒܥܝ̈ܐ، ܐܚܢܢ ܓܘ 74 ܐܝܬ ܗܘܐ ܠܢ ܡܢ Edward Kennedy ܥܒܝܕܚ ܗܘܐ video، ܦܝܠܡܐ ܥܒܝܕܚ ܗܘܐ ܡܢ ܕܐܢܝ 8 millimeter ܩܕ ܗܡܙܘܡ ܗܘܐ ܒܘܬ ܐܬܘܪ̈ܝܐ ܐܗܘܠܬ̈ܐ ܡܘ ܝܢܐ ܡܘ ܠܐ ܝܢܐ. ܐܕܝܘܡ ܐܚܢܢ ܦܘܠܚܢܢ ܓܘ Washington ܐܝܬܠܢ، ܝܥܢܝ ܓܪܘܒ ܝܘܚ ܡܢ ܐܢܫ̈ܐ ܬܡܐ ܗܘ ܝܣܘܪܐ ܒܪܚ ܠܗ، ܐܝܬܢ ܒܨܘܪ̈ܝܬܐ ܩܕ ܒܟܝܫܝ ܦܝܫܝ ܡܘܟܡܠܐ، ܡܢܕܪܫ ܒܐܬܝܐ ܝܠܗ ܡܚܦܠܬܐ ܡܢ ܟܠܢ، ܚܕ ܡܢܗ ܡܢ ܓܢܝ ܩܕܡܝܬܐ. ܐܚܢܢ ܐܝܬܠܢ ܒܘܫ ܙܘܕܐ ܣܢܝܩܘܬܐ ܗܘܝ ܠܢ ܣܢܕܢ̈ܐ ܓܘ Congress. ܓܘ House of Representative، ܓܘ Senate. ܠܝܬ ܠܢ ܒܣ، ܐܗܐ ܚܣܪܣܬܘܬܐ ܝܠܗ. ܘܐܚܢܢ ܢܝܫܢ ܐܗܐ ܝܠܗ ܩܕ ܓܘ ܕܐܗܐ ܫܢܬܐ ܡܢܝܢܐ ܕܢܣܢܕܢܐ ܡܣܩܚ ܠܗ ܡܙܝܕܚ ܠܗ. ܐܝܬܠܢ ܝܣܘܪܐ ܡܢ ܫܘܬܐܣ̈ܐ ܦܪ̈ܝܫܐ ܦܪ̈ܝܫܐ ܕܐܘܡܬܢ ܩܕ ܦܠܚܢ̈ܐ ܓܘ Washington. ܐܝܬܠܢ ܝܣܘܪܐ ܡܢ ܦܪ̈ܨܘܦܐ ܩܕ ܬܡܐ ܝܢܐ ܦܠܚܢ̈ܐ، ܝܠ̈ܐ ܒܢܬ̈ܐ ܕܓܢܢ ܩܕ ܬܡܐ ܝܢܐ. ܢܝܫܐ ܩܕ ܐܚܢܢ ܐܝܬܠܢ ܐܗܐ ܝܠܗ ܩܕ ܐܚܢܢ ܓܪܘܒܐ ܝܘܚ ܓܘ ܫܪܝܬܐ ܕFebruary ܚܕ conference ܗܘܝܐ ܝܢܐ ܓܘ ܐܡܪܝܟܐ، ܒܝܠ ܫܘܬܐܣ̈ܐ ܩܕ ܝܢܐ ܗܕܡ̈ܐ ܕܟܢܘܫܝܐ ܟܠܕܝܐ ܣܘܪܝܝܐ ܐܬܘܪܝܐ ܩܕ ܐܝܬܠܗ ܐܝܬܘܬܐ ܓܘ ܐܬܪܐ ܕܥܝܪܩ، ܩܕ ܚܘܝܕܐ ܕܝܠܗ ܚܕ ܡܢ ܫܬܐܣܢ̈ܐ ܘܚܕ ܡܢ ܗܕܡ̈ܐ ܕܐܘܐ ܟܢܘܫܝܐ. ܡܢ ܕܐܢܝ ܓܒ̈ܐ، ܘܟܠ ܓܒ̈ܐ ܕܓܘܗ ܗܕܡ̈ܐ ܝܢܐ. ܡܢ ܕܐܢܝ ܓܒ̈ܐ ܘܡܢ ܒܪܝܘܬܐ ܕܐܡܪܝܟܐ ܘܚܕܟܡܐ ܡܢ ܫܘܬܐܣ̈ܐ ܐܚܪ̈ܢܐ، ܡܢ ܚܕܟܡܐ ܫܘܬܐܣ̈ܐ ܩܕ ܬܙܐ ܫܘܬܐܣ̈ܐ ܝܢܐ، ܒܥܝܚ ܗܘܝ ܠܢ ܚܕ ܬܦܩܬܐ، ܐܚܢܢ ܒܟܝܕܐ ܝܘܚ ܩܐ ܚܕ ܓܡܥܬܐ ܩܬܘ، ܩܕ ܓܘ ܕܐܗܐ ܓܡܥܬܐ ܒܥܝܐ ܝܘܚ ܦܘܠܚܢ̈ܐ ܕ6 ܝܪ̈ܚܐ، 12 ܝܪ̈ܚܐ ܕܒܐܬܝܐ ܡܘܝܕܐ ܠܐܟܐ ܡܕܒܩܚ ܠܗܘܢ. ܐܝܬܠܢ ܪܒܐ ܨܦܝܝ ܓܘܢܩ̈ܐ ܚܡܬ ܩܕ ܬܡܐ ܦܘܠܚܢ̈ܐ، ܐܝܢܐ ܒܥܝܚ ܐܢ ܬܚܡܢܝܬ̈ܐ ܗܘܝ ܩܘܪܒܐ. مثلا، ܐܚܢܢ ܥܕܢܐ ܕܐܗܐ ܩܨܬ ܕbudget ܐܝܬ ܗܘܐ ܩܕ ܒܥܝܐ ܗܘܐ Defense Authorization Act pass ܥܒܕܝ ܗܘܐ ܠܗ ܓܘ ܝܪܚܐ 12، ܐܝܬ ܗܘܐ ܠܢ ܚܕ ܟܬܪܐ ܓܘܪܐ ܒܝܗ. ܟܬܪܐ ܓܘܪܐ ܐܗܐ ܗܘܐ ܩܕ ܬܡܐ ܡܢܕܪܫ ܡܕܟܘܪܐ ܗܘܐ ܩܐ ܚܣܝܪܘܝܬ̈ܐ ܕܢܝܢܘܐ ܗܘܝ ܠܗܘܢ police force. ܘܐܚܢܢ ܡܐ ܚܘܝܕܐ ܕܦܝܠܝܐ ܐܬܘܪܝܐ ܠܝܬ ܠܢ ܗܝܡܢܘܬܐ ܗܘܝ ܠܢ police force. ܐܚܢܢ ܗܡܘܢܐ ܝܘܚ ܓܪܓ ܗܘܝ ܠܢ defense force، ܝܢ security forces. ܩܡܘܕܝ؟ ܣܒܒ ܢܣܝܢܐ ܕܥܒܪ ܩܕ ܗܘܝܢ ܠܗ ܐܚܢܢ ܒܝܕ police force ܩܕ ܓܘ ܕܫܬܐ ܕܢܝܢܘܐ ܐܝܬ ܗܘܐ ܠܢ، ܩܘܪܕܝܐ ܠܐ ܫܒܝܩ ܠܗܘܢ ܩܕ ܐܝܐ police force ܕܝܢ ܩܕ ܝܢ protect ܥܒܕܢܝ. ܥܕܢܐ 300-400 ܓܢܝ ܡܢ ܕܐܢܝ ISIS ܝܢ داعش ܐܬܐ ܠܗܘܢ ܒܝܠܗܘܢ ܥܒܪܝ ܬܡܐ، ܟܠ ܐܡܝܪܗܘܢ ܗܘܝܬܘܢ ܒܣܝܡ̈ܐ ܦܘܫܘܢ ܒܫܝܢܐ. ܚܘܒ، ܘܗܪ ܕܐܗܐ ܥܕܢܐ ܕܟܝܢܝܬܐ ܝܠܗ ܝܠ̈ܐ ܕܝܢ ܩܕ ܒܚܕܐ ܝܢܐ ܒܠܟܐ ܟܟܐ ܙܥܘܪܬܐ ܙܒܘܢ ܬܡܐ ܟܠܝܐ ܗܘܐ، ܡܘ ܒܬ ܥܒܕ ܗܘܐ؟ ܘܐܘܡܬܐ ܕܐ ܡܘ ܒܬ ܥܒܕ ܗܘܐ؟ ܟܠܝܐ ܗܘܐ ܬܡܐ ܐܬܝܐ ܗܘܐ ISIS ܦܪܡܐ ܗܘܐ؟ ܠܐ، ܠܐ. ܗܘ ܫܘܠܐ logical ܗܘܢܢܐ ܗܘܐ ܐܙܠ ܗܘܐ. ܦܣ ܐܚܢܢ police force ܠܐ ܝܘܚ ܒܥܝܐ، ܘܐܚܢܢ ܥܠ ܕܐܗܐ ܡܢܕܝ ܚܕܪܝܐ ܚܝܠܐ ܡܚܝܢܐ ܩܕ ܐܗܐ ܚܒܪܐ ܕpolice force ܬܡܐ ܠܐ ܗܘܐ. ܕܬܪܝ ܩܐ ܕܝܢ ܐܢܝ ܩܢܝܘܬܐ ܩܕ ܐܝܬ ܗܘܐ ܠܗ ܐܗܐ ܗܘܐ ܩܕ ܐܢ ܐܢܝ ܒܥܝܐ ܝܢܐ ܐܬܝ National Guard ܒܥܝܐ ܝܢܐ ܙܪܙܝ ܓܘ ܐܬܪܐ ܕܥܝܪܩ، ܩܐ ܕܐܢܝ province ܘܦܪܟܝ ܦܪ̈ܝܫܐ ܦܪ̈ܝܫܐ ܒܥܝܐ ܝܢܐ ܙܪܙܝ، ܩܐ ܕܝܢ ܕܐ ܓܪܓ ܚܕ ܐܢܐ National Guard ܦܝܫܐ ܙܪܘܙܬܐ. ܩܕ ܐܚܢܢ ܕܐ ܗܘܝ ܠܢ ܣܗܡܐ ܓܘ ܚܐܪܘܬܐ ܕܕܫܬܐ ܕܢܝܢܘܐ ܘܓܘ ܚܐܪܘܬܐ ܕܐܬܪܐ ܕܥܝܪܩ ܘܓܘ ܕܥܬܝܕ ܕܐܬܪܐ ܕܥܝܪܩ. ܘܒܕܐܢܝ ܬܚܡܢܝܬ̈ܐ ܚܝܫܐ ܩܕܡܝܐ، ܐܝ ܒܣܝܡܐ ܐܘܐ ܡܢܕܝ ܦܝܫ ܠܗ ܡܫܘܪܪܐ، ܐܕܝܐ ܗܘ ܡܢܕܝ ܩܕ ܐܝܬܢ ܐܗܐ ܝܠܗ ܟܬܪܐ ܐܗܐ ܝܠܗ ܩܕ ܐܗܐ ܙܘܙܐ ܩܕ ܦܝܫ ܠܗ ܡܫܘܪܪܐ، ܩܕ ܐܝܬܢ ܩܕ ܒܬ ܚܪܓܝ ܠܗ، ܩܕ ܟܠܢܐܝܬ ܝܠܗ ܩܘܪܒܐ ܠ1 ܒܠܝܘܢ 600 ܡܠܝܘܢ ܕܘܠܪ ܙܘܙܐ ܩܕ ܥܒܕܝ ܩܐ training، ܩܐ equipment. ܓܪܓ ܚܙܚ ܐܚܢܢ ܩܐ ܕܝܢ ܡܐܝ ܒܝܗܒܠ ܠܗ ܗܘ ܙܘܙܐ ܩܕ ܐܗܐ ܡܢܕܝ ܥܒܕ. ܗܠܒܬ ܐܗܐ ܙܘܙܐ ܠܐ ܝܗܒܝ ܠܗ ܩܐ AUA، ܝܢ ܩܐ ܙܘܥܐ، ܝܢ ܩܐ ܐܬܪܢܝܐ، ܝܢ ܩܐ ܒܝܬ ܢܗܪܝܢ، ܝܢ ܝܗܒܝ ܠܗ ܬܢܚܢ ܩܐ ܚܕ group، ܬܢܚܢ ܩܕ ܫܘܬܐܣܢܐ ܬܙܐ، ܠܐ ܝܕܥܝ ܫܘܠܐ. ܐܢ ܚܘܟܡܐ ܕܐܡܪܝܟܐ ܙܘܙܐ ܚܪܘܓܐ ܝܠܗ، ܚܘܟܡܐ ܕܐܡܪܝܟܐ ܙܘܙܐ ܒܚܪܓܢ ܒܚܪܝܙܐ ܩܢܘܢܝܐ. ܓܘ ܩܢܘܢ ܩܕ ܡܘܬܒܢܐ ܐܢ ܙܘܙܐ ܝܢ ܒܬ ܐܙܠܝ ܩܐ ܚܘܟܡܐ ܕܒܓܕܕ، ܝܢ ܒܬ ܐܙܠܝ ܩܐ KRG. ܬܚܡܢܬܐ ܕܝܢ، ܗܝܡܢܘܬܐ ܕܝܢ ܡܐ ܚܘܝܕܐ ܬܒܝܠܝܐ ܐܬܘܪܝܬܐ ܐܗܐ ܝܠܗ ܩܕ ܐܚܢܢ ܣܒܒ ܝܘܚ ܚܕ ܣܗܡܐ ܡܢ ܐܬܪܐ ܕܥܝܪܩ، ܣܒܒ ܓܘ cabinet ܕܥܝܪܩ ܦܝܫ ܠܗ ܗܘܡܙܡܬܐ ܩܕ ܩܐ ܕܝܢ ܝܗܒܝ ܚܕ ܗܘܦܪܟܝܐ، ܓܪܓ ܝܣܘܪ ܕܝܢ ܗܘܐ ܡܢ ܒܓܕܕ. ܗܠܒܬ ܠܐ ܫܟ ܐܚܢܢ ܡܢ ܫܒܒܢ ܣܘܢܝ ܡܢ ܩܘܪܕܝܐ ܕܐ ܓܪܓ ܗܘܝ ܠܢ ܝܗܒܠܬܐ ܫܩܠܬܐ، ܓܪܓ ܗܘܝ ܠܢ ܝܣܘܪܐ، ܥܠ ܚܕ ܐܪܥܐ ܒܚܝܐ ܝܘܚ، ܐܝܢܐ ܐܚܢܢ ܒܥܝܐ ܝܘܚ ܩܕ ܗܘܝܐ ܝܥܢܝ ܬܚܘܬ ܬܓܒܪܢܘܬܐ ܕܚܘܟܡܐ ܕܒܓܕܕ، ܘܗܪ ܕܗܝ ܥܕܢܬܐ ܒܥܝܐ ܝܘܚ ܩܕ ܓܘܗ accountability ܗܘܝܐ ܝܥܢܝ. ܣܒܒ ܕܥܒܪ ܩܐ ܕܝܢ ܦܝܫ ܠܗ ܡܘܙܒܛܐ ܠܗ ܩܕ ܥܕܢܐ ܐܡܪܝܟܐ ܙܘܙ̈ܐ ܝܗܒܠܬ ܠܗ، ܐܢܐ ܐܡܪܝܟܐ، ܐܢܐ ܙܘܙ̈ܐ ܚܝܫܐ ܝܢܐ ܐܢܫ̈ܐ ܐܚܪ̈ܢܐ contract ܫܩܝܠܐ ܝܢܐ ܢܘܟܪ̈ܝܐ، ܘܥܕܢܐ ܕܙܘܙ̈ܐ ܐܬܐ ܠܗ ܡܛܐ ܒܝܠ ܐܢܫ̈ܐ ܕܝܢ ܠܝܬ ܠܗ ܗܝܟ ܡܢܕܝ. ܐܝܬܐ ܩܐ ܒܘܬ ܚܛܪ ܕܐܝ ܐܚܢܢ ܐܗܐ ܐܝܬ ܗܘܐ ܠܗ ܚܕ ܐܢܢܩܢܝܘܬܐ ܪܒܐ ܓܘܪܬܐ، ܗܠ ܐܡܕܐ ܐܝܬ ܠܗ ܫܘܠܐ، ܣܒܒ ܗܠ ܐܗܐ mechanism ܠܐ ܝܠܗ ܐܘܪܚܐ ܢܦܠܬܐ، ܐܝܢܐ ܢܝܚܐ ܢܝܚܐ ܐܡܪܝܟܝ̈ܐ ܐܢܐ ܡܢܕܝܢ̈ܐ ܓܪܘܣܐ ܝܢܐ، ܐܕܝܐ ܫܡܥ ܠܘܟܘܢ 1500 ܓܢܝ ܐܚܪ̈ܢܐ ܡܢܝܢܐ ܕܓܝܣ̈ܐ ܡܣܘܩܐ ܝܢܐ ܓܘ ܐܬܪܐ ܕܥܝܪܩ، ܘܢܝܚܐ ܢܝܚܐ ܒܫܪܝ ܒܕܐܢܝ training ܘܗܕܟܐ ܡܢܕܝܢ̈ܐ. ܒܣ ܐܢܝ ܟܠ ܗܡܙܡܝܬ̈ܐ ܩܕ ܗܘܡܙܡ ܠܢ ܐܕܝܐ ܒܘܬ ܓܘܓܐ ܦܘܠܝܛܝܩܝܐ، ܐܢܢܩܝܬܐ ܝܠܗ ܩܕ ܐܚܢܢ ܙܐ ܐܗܐ ܡܢܕܝ ܒܕܝܪܐ ܝܠܗ ܥܠ ܚܩܘܝܬ̈ܐ ܕܒܢܝ̈ ܐܘܡܬܢ ܓܘ ܐܬܪܐ. ܟܠ ܐܢܝ ܐܡܘܬ̈ܐ ܝܢ religious ܦܪ̈ܝܫܐ ܦܪ̈ܝܫܐ، ܬܡܐ ܓܘ ܐܬܪܐ ܐܝܬ ܠܗܘܢ ܗܩܘܝܬ̈ܐ، ܐܚܢܢ ܙܐ ܒܥܝܚ ܚܕ ܗܩܘܬܐ ܗܘܝ ܠܢ ܬܡܐ. ܘܐܝܟ ܒܝܕܥܝܐ ܝܘܚ ܩܕ ܕܒܪ ܩܬܢ ܡܘܕܥܬܐ ܝܠܗ ܒܘܬ ܚܛܪ ܕܩܕ ܠܝܬ ܗܘܐ ܠܢ ܡܢ ܓܢܢ ܠܐ ܝܘܚ ܒܘܫ ܓܢܢ ܬܓܒܪܚ ܠܗ ܡܢ ISIS، ܐܝܟ ܡܘܕܟܪܘܟ 400 ܓܢܬ̈ܐ ܥܒܝܪܐ ܝܢܐ، ܟܠܗ ܐܢܝ ܒܢܝ̈ ܐܘܡܬܢ ܡܢ ܕܫܬܐ ܕܢܝܢܘܐ ܦܘܠܛܐ ܝܢܐ، ܐܢ ܗܘܝ ܗܘܐ ܠܗܘܢ ܟܟ̈ܐ، ܐܢ ܗܘܝ ܗܘܐ ܠܗܘܢ ܚܕ ܐܘܪܚܐ ܩܕ ܡܨܝ ܗܘܘ ܩܡ ܕܐܗܐ ܡܢܕܝ ܟܠܝ ܗܘܘ، ܒܠܟܐ ܕܐܗܐ ܡܢܕܝ ܠܐ ܗܘܝ ܗܘܐ ܩܘܘܡܐ ܥܠܗ. So، ܐܢܐ ܒܚܫܒܢ ܐܝܟ ܐܢܬ ܙܐ ܡܘܕܟܪܘܟ ܐܢܢܩܝܬܐ ܝܠܗ ܐܢ ܒܥܝ ܒܢܝ̈ ܐܘܡܬܢ ܕܥܪܝ ܡܢܕܪܫ ܚܝܝ ܓܘ ܕܫܬܐ ܕܢܝܢܘܐ ܝܢ ܟܠ ܕܘܟܐ ܕܩܕ ܝܢܐ ܓܘ ܐܬܪܐ ܒܚܝܐ، ܐܢܢܩܝܬܐ ܝܠܗ ܩܕ ܥܠ ܕܥܬܝܕ ܓܫܩܚ ܘܚܙܚ ܕܐܟܝ ܐܢܝ ܟܐ ܡܨܝ ܬܓܒܪܝ ܠܗ ܓܢܗ ܡܢ ܕܐܢܝ ܩܘܡܝܬ̈ܐ ܩܕ ܦܝܫ ܠܗܘܢ ܩܘܘܡܐ ܓܘ ܫܢܬܐ 2014، ܘܩܕ ܦܝܫܐ ܝܢܐ ܩܘܘܡܐ ܗܠܒܬ ܩܡ ܡܬܚܐ ܕ100 ܫܢ̈ܐ ܐܚܪ̈ܢܐ، ܐܕܝ 100 ܫܢ̈ܐ ܕܥܒܪ. ܐܗܐ ܫܢܬܐ ܝܠܗ 100 ܫܢ̈ܐ ܫܘܬܐܣܐ، ܡܝܩܪܐ ܟܪܠܐ. Anniversary. ܣܝܦܐ ܩܕ ܩܘܘܡ ܠܗ ܫܢܬܐ ܕ1915. ܐܕܝ 100 ܫܢ̈ܐ ܡܢ ܩܕܡ ܐܕܝܐ ܐܢܝ ܡܢܕܝܢ̈ܐ ܩܘܘܡܐ ܝܢܐ، ܐܕܝܐ ܙܐ ܩܘܘܡܐ ܝܢܐ ܩܐ ܐܘܡܬܢ. ܒܘܬ ܗܕܟ ܐܢܐ ܒܚܫܒܢ ܐܝܟ ܐܢܬ ܡܘܕܟܪܘܟ ܐܢܢܩܝܬܐ ܝܠܗ ܩܕ ܓܫܩܚ ܡܘ ܟܐ ܡܨܚ ܥܒܕܚ ܩܕ ܐܢܝ ܡܢܕܝܢ̈ܐ ܐܚܪܢܐ ܠܐ ܩܘܡܝ ܩܐ ܕܐܗܐ ܐܘܡܬܐ ܐܬܘܪܝܬܐ. ܘܒܬ ܕܥܪܢ ܥܠ ܚܕ ܡܢ ܩܘܡܝܬ̈ܐ ܐܢܢܩܝ̈ܐ ܐܚܪ̈ܢܐ ܩܕ ܚܘܝܕܐ ܬܒܝܠܝܐ ܐܬܘܪܝܐ ܥܒܝܕܐ ܝܠܗ ܓܘ ܕܐܢܝ ܡܬܚܐ ܕܫܢ̈ܐ ܕܥܒܪ. ܡܘܕܝ ܝܠܗ ܐܣܘܪܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܡܢ ܟܢܘܫܝܐ ܕܐܡܘܬ̈ܐ ܡܚܘܝܕ̈ܐ ܝܢ United Nations؟ ܐܚܢܢ ܚܘܒ ܐܘܡܬܐ ܕܝܢ ܠܐ ܫܟ ܗܘܝܐ ܝܠܗ ܝܗܒܠܬܐ ܫܩܠܬܐ ܡܢ League of Nations، ܩܕ ܗܘܝܬ ܠܗ ܡܢ ܩܕܡ United Nations، ܘܐܚܢܢ ܗܪ ܡܢ ܚܙܡܢ ܕܝܢ ܓܢܢ ܡܢ ܐܘܪܡܝ ܗܘܝܐ ܝܠܗ ܚܕ ܡܡܘܬܐ ܕܒܒܝ ܩܕ ܗܘܝܐ ܝܠܗ ܚܕ ܡܢ ܐܝܙܓܕ̈ܐ ܩܕ ܫܘܪܟܐ ܝܢܐ ܓܘ League of Nations ܬܡܐ ܗܘܝܢܐ ܡܢ ܦܪ̈ܨܘܦܐ ܐܚܪ̈ܢܐ ܐܚܪ̈ܢܐ. ܐܘܡܬܐ ܕܝܢ ܐܢ activities ܗܘܝܐ ܠܐ ܝܠܗ ܚܕ ܡܢܕܝ ܩܕ ܐܘ ܐܕܝܘܡ ܐܝ ܫܘܪܝܬܐ. ܐܝܢܐ ܒܐܗܘܠܬܐ ܕܐܕܝܘܡ ܕܐܘܡܬܐ ܕܝܢ ܘܒܩܢܘܢ ܩܕ United Nations ܐܝܬ ܠܗ، ܐܝܬ ܗܘܐ ܣܢܝܩܘܬܐ ܩܕ ܐܚܢܢ ܗܘܝܐ ܗܘܐ ܠܢ ܚܕ consultative status ܡܢ United Nations ܩܕ ܝܘܚ non-governmental organization. ܟܘܢ ܚܘܝܕܐ ܬܒܝܠܝܐ ܡܐ ܚܕ ܫܘܬܐܣܐ ܦܘܠܝܛܝܩܝܐ ܩܕ ܗܡܙܘܡܐ ܝܠܗ ܒܣ ܕܐܪܥܐ، ܒܣ ܕܚܐܪܘܬܐ، ܠܐ ܡܨܢܐ ܐܗܐ ܡܢܕܝ ܥܒܕ ܠܗ. ܐܚܢܢ ܒܗܘܐ ܕܐܡܪܝܟܐ ܩܕ ܝܘܚ register ܓܘ ܐܡܪܝܟܐ، ܓܪܓ ܐܗܐ ܫܘܠܐ ܟܐ ܡܨܚ ܥܒܕܚ ܗܘܐ ܠܗ. ܐܗܐ ܫܘܠܐ ܥܒܝܕ ܠܢ ܘܫܢܬܐ ܕ2013 ܩܐ ܕܝܢ ܩܘܒܠ ܠܗܘܢ ܡܐܟ ܚܕ ܕܐܢܐ status ܩܐ ܕܝܢ ܝܗܒܐ ܠܗܘܢ. ܗܠܒܬ ܝܗܘܐ ܚܕ ܦܠܫܐ ܩܕ ܐܚܢܢ ܩܘܪܒܐ ܠܬܠܬ ܫܢ̈ܐ ܦܠܝܫܚ ܩܬܗ. ܝܥܢܝ ܐܝܬ ܗܘܐ ܠܢ ܚܕ ܟܬܪܐ ܪܒܐ ܓܘܪܐ ܡܢ ܐܬܪܐ ܬܘܪܟܝܐ، ܣܒܒ ܐܢܝ ܡܢܕܝܢ ܠܐ ܡܚܒܝ ܩܐ ܕܝܢ، ܣܒܒ ܐܚܢܢ ܝܘܚ ܗܘ ܫܘܬܐܣܐ ܩܕ ܫܘܪܝܐ ܝܘܚ ܡܬܘܝܐ ܐܢܝ ܬܘܚܪ̈ܘܢܝܐ، ܐܢܝ ܡܢܕܝܢ̈ܐ ܒܘܬ ܦܪܡܐ ܕܣܝܦܐ ܓܘ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܓܘ ܐܪܡܢܣܬܢ، ܓܘ ܐܘܣܬܪܠܝܐ ܘܒܫܪܟܐ ܕܘܟܢ̈ܐ ܐܚܪ̈ܢܐ. ܘܐܝܬ ܗܘܐ ܠܢ ܚܕ ܕܘܪܫܐ ܪܒܐ ܓܘܪܐ ܡܢܗ. ܘܐܢܝ ܠܐ ܗܘܐ ܫܒܩܝ ܗܘܐ ܚܕ ܡܢܕܝ ܥܒܕܚ ܗܘܐ ܠܗ. ܐܝܢܐ ܐܚܢܢ ܚܝܫܚ ܬܘܪܟܝܐ، ܡܢܝܗܝ ܗܘܡܙܡܐ ܝܘܚ ܬܡܐ، ܘܩܐ ܕܝܝ ܝܠܗ ܥܠܬܐ ܕܚܕܘܬܐ، ܩܕ ܬܢܢ ܩܕ ܐܗܐ ܫܢܬܐ ܕ2014، ܐܚܢܢ ܡܨܠܢ ܝܗܒܚ ܩܘܪܒܐ ܠ14 ܛܪ̈ܦܐ human rights report and abuse، ܩܕ ܐܬܪܐ ܬܘܪܟܝܐ ܥܒܕܐ ܝܠܗ ܕܪܩܘܒܠ ܕܐܬܘܪ̈ܝܐ ܐܕܝܘܡ. ܝܗܒܚ ܩܐ United Nation، United Nation ܩܪܝܬܘ ܝܠܗ، accredited ܥܒܝܕܬܘ ܝܠܗ ܐܝܐ، ܩܐ ܕܝܢ credit ܝܗܒܠܬ ܠܗ ܩܕ ܓܘ ܝܪܚܐ ܕJanuary ܗܘܚ ܫܪ̈ܟܢܐ ܓܘ ܓܡܥܬܐ ܩܕ ܕܗܘܝ ܠܗܘܢ ܬܡܐ، ܩܕ ܗܡܙܡܝ ܒܣ ܕܐܢܝ ܡܢܕܝܢ̈ܐ، ܘܐܪܒܥܐ ܢܘܩܙ̈ܐ ܩܕ ܐܚܢܢ ܬܡܐ ܡܘܬܒܚ ܗܘܐ، ܩܕ ܚܕ ܡܢܗ ܝܠܗ ܠܐ ܒܢܝܬܐ ܕܥܘܡܪ̈ܢܐ ܚܕܬ̈ܐ ܓܘ ܐܬܪܐ ܕܬܘܪܟܝܐ ܝܗܘܐ ܓܘܗ. ܘܐܢܝ ܚܒܪ̈ܢܐ ܐܢܐ ܠܐ ܝܘܢ، ܝܥܢܝ، ܡܢ ܓܢܝ ܐܡܪܐ، ܐܝܢܐ ܐܚܢܢ ܐܗܐ ܡܢܕܝ ܥܒܝܕܐ ܝܘܚ. ܘܐܗܐ ܡܢܕܝ ܒܬ ܥܒܕܚ ܠܗ ܕܐ ܚܕܟܡܐ ܡܢ ܚܬܘ̈ܬܢ ܐܚܘܢܘ̈ܬܢ ܩܕ ܒܚܝܐ ܝܢܐ ܓܘ ܟܠܝܦܘܪܢܝܐ، ܓܘ ܠܘܣ ܐܢܓܠܣ، ܓܘ ܒܠܢܣܝܐ ܩܕ ܗܘܝܐ ܝܢܐ، ܗܡܙܘܡܐ ܝܢܐ ܐܡܪܐ ܝܢܐ ܟܪܠܘ ܚܝܫ ܠܝ ܩܕ ܬܘܪܟܝܐ ܩܘܒܠ ܠܗ ܩܕ ܐܚܪܢܐ ܕܪܩܘܒܠ genocide ܠܐ ܗܡܙܡܢܝ. ܩܡ ܟܠܢ ܚܒܪ̈ܘܬܝ ܗܝܟ ܚܕ ܡܢܝ ܡܢܝ ܬܡܐ ܠܐ ܝܗܘܐ، ܠܐ ܡܘܕܝ ܕܐܟܝ ܚܒܪܐ ܐܝܬ ܠܗܘܢ. ܝܢ ܐܢܐ ܓܪܒܢ ܩܬܝ ܐܡܝܪܐ، ܝܢ ܕܓܪܒܝ ܐܢܝ ܦܘܠܚܢܐ ܩܐ ܬܘܪܟܝܐ، ܬܘܪܟܝܐ ܩܬܝ ܐܗܐ ܡܢܕܝ ܐܡܝܪܘܢܐ. ܒܣ ܐܕܢܬܐ ܐܢܝ ܗܘܝܐ ܝܢܐ جاسوس ܬܘܪܟܝܐ، ܠܐ ܐܢܐ. ܐܝܢܐ ܐܚܢܢ ܐܝܬܠܢ ܚܕ ܟܠܝܬܐ ܪܒܐ ܚܝܠܢܬܐ ܡܢ ܗܘܟܡܐ ܕܬܘܪܟܝܐ، ܘܒܥܘܬܢ ܕܓܘ ܦܬܐ ܐܡܝܪܐ ܝܘܚ، ܘܪܒܐ ܕܐ ܒܐܝܩܪܐ submission ܥܒܝܕܐ ܝܘܚ، ܘܩܘܒܠܘ ܝܢܐ ܕܐ، ܘܠܝܬ ܠܗܘܢ ܚܕ ܕܪܩܘܒܠܝܬܐ ܒܝܗ. ܩܡܘܕܝ؟ ܣܒܒ ܐܝܬܠܢ ܓܘܢܩ̈ܐ ܚܡܬ̈ܐ ܩܕ ܩܪܝܐ ܝܢܐ ܩܢܘܢ، ܦܪܡܝܬܐ ܐܝܬ ܠܗܘܢ، ܒܝܕܥܝܐ ܝܢܐ ܩܕ ܡܘܓܒ ܓܪܓ ܟܬܒܝ ܠܗ ܚܕ report ܩܕ ܗܘܝܐ acceptable، ܡܨܐ ܚܕ ܐܢܫܐ ܩܒܠ ܠܗ. ܘܐܚܢܢ ܐܗܐ ܡܢܕܝ ܐܕܝܘܡ ܒܬ ܥܝܪܩ ܕܥܒܝܕܐ ܝܘܚ، ܒܕܥܬܝܕ ܒܬ ܥܒܕܚ ܠܗ ܒܘܬ ܐܝܪܢ، ܒܬ ܥܒܕܚ ܠܗ ܒܘܬ ܣܘܪܝܐ، ܒܬ ܥܒܕܚ ܠܗ ܒܘܬ ܠܒܢܢ، ܒܬ ܥܒܕܚ ܠܗ ܒܘܬ ܐܡܪܝܟܐ، ܒܘܬ ܟܠ ܕܘܟܬܐ ܒܬ ܥܒܕܚ ܠܗ. ܐܝܟܐ ܕܚܩܘܝܬܐ ܕܐܘܡܬܐ ܕܝܢ ܦܝܫܐ ܫܩܝܠܬܐ ܘܦܝܫܐ ܙܠܡܬܐ، ܐܚܢܢ ܝܠܗ ܡܫܬܐܠܢܘܬܢ ܩܕ ܐܝܐ human rights report ܟܬܒܚ ܠܗ ܘsubmit ܥܒܕܚ ܠܗ. ܗܠܒܬ ܐܗܐ ܝܠܗ ܗܪ ܗܕܟ ܙܐ ܐܢܢܩܝܬܐ ܐܝܟ ܡܘܕܟܪܘܟ ܓܘ ܗܡܙܡܬܘܟ، ܐܡܝܪܘܟ ܩܕ ܐܢܢܩܝܬܐ ܝܠܗ ܩܕ ܐܢ ܒܬ ܐܚܪܢܐ ܝܕܥܝ ܐܘܡܬܐ ܐܬܘܪܝܬܐ ܡܢܝ ܝܠܗ، ܐܗܐ ܝܠܗ ܚܕ ܡܢܕܝ ܪܒܐ ܫܦܝܪܐ ܩܕ ܒܫܩܠܐ ܝܠܗ ܚܕ ܐܩܠܐ ܪܦܘܝܐ ܝܠܗ ܥܠ ܡܕܥܬܐ ܕܐܘܡܬܐ ܐܬܘܪܝܬܐ ܩܐ ܐܢ ܒܬ ܐܚܪܢܐ، ܟܢܘܫܝܐ ܕܐܡܘ̈ܬܐ ܡܚܘܝܕ̈ܐ، United Nations، ܝܠܗ ܚܕ organization ܪܒܐ ܝܕܝܥܬܐ ܓܘ ܕܘܢܝܐ، ܐܢ ܐܘܡܬܐ ܐܬܘܪܝܬܐ ܦܝܫܐ ܝܠܗ ܝܕܝܥܬܐ ܒܝܕܥܝܢ، ܝܠܗ ܚܕ ܪܒܐ ܫܦܝܪܬܐ ܓܘܓܬܐ ܩܕ ܫܩܠܬ ܠܗ ܫܘܦܐ. ܚܙܝܡܘܢ، ܦܘܠܚܢܐ ܦܘܠܝܛܝܩܝܐ ܠܐ ܝܠܗ ܐܗܐ ܩܕ ܐܢܐ ܝܬܒܢ ܗܡܙܡܢ ܚܪܒܐ ܒܣ ܡܝܩܪܬܐ ܡܪܝܡ، ܡܝܩܪܬܐ ܡܪܝܡ ܗܡܙܡܐ ܚܪܒܐ ܒܣ ܟܪܠܘ، ܝܢ ܟܪܠܘ ܗܡܙܡ ܚܪܒܐ ܒܣ ܕܐܘܐ ܫܘܬܐܣܐ، ܝܢ ܐܘܐ ܟܘܢ ܡܢ ܓܢܝܒܐ ܕܟܪܠܘ ܚܘܫ ܠܐ ܝܠܗ ܒܝܬܐ ܒܣ ܟܪܠܘ ܚܪܒܐ ܗܡܙܡ. ܐܗܐ ܝܠܗ ܛܠܬܐ ܕܝܪ ܣܘܪܝܐ. ܦܘܠܚܢܐ ܦܘܠܝܛܝܩܝܐ ܐܗܐ ܝܠܗ ܩܕ ܐܬܢ ܐܙܠܬ ܓܘ ܢܘܟܪ̈ܝܐ، ܓܘ ܡܘܬܒ̈ܐ ܐܚܪ̈ܢܐ، ܚܒܪܘܟ ܬܢܝܬ ܠܗ، ܓܢܘܟ ܡܕܥܬ ܠܗ ܩܬܝܗܝ. ܐܢܐ ܚܕ ܢܘܩܙܐ ܐܚܪܢܐ ܡܚܢܘܟܘܢ، ܓܘ July ܕܫܢܬܐ ܕܥܒܪܐ ܥܕܢܬܐ ܕܩܕ ܐܝܙܓܕܐ ܕܝܢ ܚܝܫ ܗܘܐ ܠܓܢܝܒܐ، ܩܕ ܒܘܬ human rights ܕܥܝܪܩ ܐܚܢܢ report ܝܘܚ ܗܘܐ. ܐܝ committee ܬܡܐ ܓܡܥܬܐ ܕܗܘܐ ܠܗ، ܒܘܬ ܚܛܪ presentation ܩܕ ܝܠ̈ܐ ܕܝܢ ܥܒܝܕܐ ܗܘܐ، recommendation ܝܗܒܢܐ ܩܐ Security Council ܩܕ ܓܪܓ ܚܕ safe zone، ܠܐ safe haven. Safe haven ܠܐ ܝܠܗ ܕܘܙ ܚܒܪܐ، ܓܪܓ ܠܐ ܡܦܠܚܚ ܠܗ. Safe zone ܦܝܫܐ ܒܪܝܬܐ ܓܘ ܥܝܪܩ ܩܐ ܐܢܫ̈ܐ ܕܝܢ. ܚܘܒ، ܐܢ ܠܐ ܐܙܚܢ، ܠܐ ܐܬܚܢ، ܠܐ ܗܡܙܡܚܢ ܚܒܪܐ ܕܠܒܢ ܩܐ ܐܬܪ̈ܘܬܐ، ܩܐ ܐܢܫ̈ܐ ܝܠܝܦ̈ܐ، ܠܐ ܝܗܒܚ ܠܗ، ܐܢܝ ܘܓܪ ܒܝܕܥܝܐ ܝܘܚ ܒܨܘܪܝܬܢ ܡܘܕܝ ܝܠܗ. ܪܒܐ ܕܘܙ، ܪܒܐ ܕܘܙ ܝܠܗ. ܩܒܘܠܘܢ ܚܒܪܘܟ، ܟܡ ܪܒܐ ܕܘܙ ܝܠܗ ܐܗܐ ܚܒܪܘܟ، ܡܝܩܪܐ ܟܪܠܘ. ܐܢ ܐܝܬܠܝ ܦܣܣܐ ܡܢܘܟ ܒܥܝܚ ܫܩܠܚ ܚܕ ܡܢܝܚܬܐ ܪܒܐ ܟܪܝܬܐ، ܡܢܕܪܫ ܒܬ ܕܥܪܚ ܕܥܒܕܚ ܥܡ ܓܫܩܢ̈ܐ ܡܘܚܒ̈ܐ. ܓܫܩܢ̈ܐ ܡܘܚܒ̈ܐ، ܒܬ ܝܢܢ ܡܢܬܐ ܡܢܘܟܘܢ ܕܗܘܝ ܠܘܟܘܢ ܥܡܢ ܓܘ ܣܗܡܐ ܩܕܡܝܐ ܕܐܗܐ ܚܘܪܙܐ ܚܝܐ، ܚܕ ܓܫܪܐ ܩܐ ܢܝܢܘܐ، ܩܐ ܩܕ ܡܘܕܟܪܝ ܩܬܘܟܘܢ، ܐܗܐ ܡܫܬܐܠܢܘܬܐ ܦܝܫܠܗ ܝܗܒܠܬܐ ܩܬܝ ܩܕ ܐܗܐ ܚܘܪܙܐ ܐܕܝܘܡ ܡܩܪܒܢ ܠܐܝܩܪܘܟܘܢ. ܡܝܩܪܐ ܟܪܠܘ ܓܢܓܐ، ܡܕܒܪܢܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܕܓܪܒܝܐ ܕܐܡܪܝܟܐ ܘܟܢܕܐ، ܝܠܗ ܥܡܢ، ܒܬ ܫܩܠܚ ܚܕ ܡܢܝܚܬܐ ܪܒܐ ܟܪܝܬܐ، ܒܬ ܕܥܪܚ ܥܡܘܟܘܢ ܓܘ ܣܗܡܐ ܕܬܪܝ ܕܐܗܐ ܚܘܪܙܐ. ܦܘܫܘܢ ܥܡܢ. ܫܘܪܝܐ ܕܡܙܠܬܢ ܘܕܩܝܪܬܢ ܐܘܡܬܢܝܬܐ ܐܬܘܪܝܬܐ ܘܒܥܘܬܢ ܘܡܛܠܒܢ ܩܐ ܚܕ safe haven ܩܐ ܐܘܡܬܐ ܐܬܘܪܝܬܐ ܓܘ ܕܫܬܐ ܩܕܝܫܬܐ. Stop ISIS now! Stop ISIS now! Stop ISIS now! Stop ISIS now! ܗܝܟ ܠܐ ܣܪܒܚ ܠܗ. ܫܒܩܚ ܒܟܝܐ ܨܠܡ ܥܝܢܬ̈ܐ، ܫܒܩܚ ܕܫܡܢ ܟܠܐ ܓܘ ܦܬܐ، ܒܝܕܥܝܐ ܓܚܟܐ ܡܢܕܪܫ ܒܐܬܐ، ܩܐ ܟܠ ܫܘܢ ܓܘܢܩ̈ܐ ܘܚܡܬ̈ܐ. ܡܬܘ ܐܝܕܘܟ ܓܘ ܐܝܕܝ، ܐܝܟ ܬܐܢ̈ܐ ܫܪܝ ܦܠܚܚ ܠܘܬܪܝ ܗܘܝܪܚ ܠܗ. ܓܘܠ̈ܐ ܚܕܬ̈ܐ ܪܢܓܐ ܕܗܝܒܝ ܡܠܒܫܚ ܠܗ، ܓܘ ܒܝܬ ܢܗܪܝܢ ܐܓܪܐ ܚܕܬܐ ܡܢܕܪܫ ܒܙܪܥܚ ܠܗ. ܓܘܠ̈ܐ ܚܕܬ̈ܐ ܪܢܓܐ ܕܗܝܒܝ ܡܠܒܫܚ ܠܗ، ܓܘ ܒܝܬ ܢܗܪܝܢ ܐܓܪܐ ܚܕܬܐ ܡܢܕܪܫ ܐܚܢܢ ܒܙܪܥܚ ܠܗ. Yes, we can make a difference if you wanna make the world a better place. Together, let's help the children wipe their tears, hold their hands to live their dreams. ܦܘܫܘ ܐܚܘܢܝ ܐܬܘܪܝܐ، ܠܝܬ ܒܫܬܢܐ، ܦܘܫ ܚܬܝ ܐܬܘܪܝܬܐ، ܬܘܢ ܚܕܟܡܐ، ܦܠܚ ܢܝܢܘܐ ܚܕܬܐ، ܡܪܡܚ ܓܘܪܢܬܐ، ܡܝܬܚ ܫܘܚܠܦܐ ܓܘ ܕܪܐ ܚܕܬܐ. ܫܬܩ ܠܗܘܢ ܥܘܡܪ̈ܢܐ ܡܢ ܩܠܐ ܕܢܩܘܫ̈ܐ، ܠܝܬ ܪܙܐ ܡܩܕܘܫܐ، ܥܠܘܠܐ ܘܒܬ̈ܐ ܣܦܝܩܐ ܡܢܫܐ. ܟܠ ܚܕ ܟܪܬܘܠ ܪܘܫܗ، ܪܚܛܐ ܡܘܬܐ ܘܩܛܠܐ ܘܓܕܫܐ. ܒܟܝܐ ܕܚܝܠܐ ܙܥܘܪܐ ܠܢܬܝ ܡܛܝܠܗ، ܡܢ ܚܕ ܒܝܬܐ ܣܛܝܠܗ، ܒܟܝܐ ܕܒܢܝ ܕܐܒܗ̈ܘܗܝ ܩܛܝܠܗ. ܐܗ، ܠܒܝ ܦܨܝܠܗ، ܒܡܘܕ ܓܢܗܐ ܝܬܘܡܐ ܗܘܝܠܗ. ܓܘ ܐܘܪܚܐ ܕܢܦܝܠܐ ܝܘܚ ܪܦܐ ܪܦܐ، ܐܠܦ̈ܐ ܕܐܠܦ̈ܐ، ܘܝܬܘܡܐ ܠܚܨܝܠܗ ܒܟܠܦܐ. ܐܢܝ ܫܬ ܚܢܦ̈ܐ، ܓܪܘܒܐ ܝܢܐ ܗܘܫܡܢ ܫܝܦ̈ܐ. ܗܐ ܫܘܪܝܢ ܘܠܝܬ ܠܝ ܗܘ ܚܝܠܐ ܒܐܝܕܝ، ܫܠܐ ܓܝܢܐ ܡܘܪܝܕܝ، ܣܦܝܢܝ ܗܪ ܗܘ ܕܝܗܘܐ ܣܢܝܕܝ. ܡܚܘܢ ܘܥܒܝܕܝ، ܒܬܪ ܟܪܝܬܐ ܕܬܦܝܠܐ ܡܢ ܟܦܢܐ ܢܦܝܠܐ، ܐܩܠܐ ܕܐܒܗ̈ܐ ܒܓܘܓܬܐ ܫܦܝܠܐ. ܝܐ ܬܘܡܐ ܫܠܝܠܐ، ܥܠ ܫܢܬܐ ܕܟܦܢܐ ܪܚܨܝ ܛܠܝܠܐ. ܐܢ ܓܪܘܣ ܠܗ ܩܘܕܡܐ ܐܗܐ ܝܐ ܬܘܡܐ، ܒܩܪܝ ܚܕ ܝܘܡܐ، ܡܕܟܪܝ ܒܕܐܗܐ ܝܘܡܐ ܟܘܡܐ. ܩܡܘ ܦܝܫܠܗ ܝܐ ܬܘܡܐ، ܘܩܡܘ ܒܒܘ ܦܝܫܠܗ ܦܪܝܡܐ؟ ܬܢܢ ܣܒܒ ܠܝܬ ܗܘܐ ܗܘ ܚܘܒܐ ܒܝܠܢ، ܘܚܘܝܕܐ ܓܡܝܠܢ، ܓܒܢ ܘܝܬܬܢ ܩܡ ܙܠܡܝܠܢ. ܟܠ ܚܕ ܢܛܪܐ ܠܕܪܓܗ، ܚܪܒܘܣܐ ܩܐ ܕܗܘ ܕܟܠܐ ܒܐܘܪܚܗ. ܡܢ ܕܥܒܪ ܡܪܝܪܐ ܠܐ ܝܠܦ ܠܗܘܢ ܕܪܣܐ، ܟܠܗܘܢ ܒܬܪ ܕܗܘ ܟܘܪܣܐ، ܘܚܕܟܡܐ ܒܬܪ ܚܝܘܬܐ ܕܦܪܕܝܣܐ. ܒܢܝܐ ܒܕܘܢܝܐ ܐܚܪܬܐ، ܡܘܢܫܝ ܠܗܘܢ ܒܣ ܕܐܗܐ ܚܝܘܬܐ. ܒܫܝܢܐ ܐܬܝܬܘܢ ܥܠ ܣܗܡܐ ܕܬܪܝ ܕܚܘܪܙܐ ܕܚܕ ܓܫܪܐ ܩܐ ܢܝܢܘܐ. ܚܕܐ ܓܗܐ ܐܚܪܬܐ ܡܕܟܪܢ ܥܠ ܐܝܩܪܘܟܘܢ، ܐܢܐ ܝܘܢ ܡܪܝܡ ܫܡܠܬܐ، ܘܐܗܐ ܡܫܬܐܠܢܘܬܐ ܝܗܒܠܬܐ ܝܠܗ ܩܐ ܕܝܝ، ܦܝܫܬܐ ܝܠܗ ܝܗܒܠܬܐ ܩܐ ܕܝܝ ܓܘ ܕܐܗܐ ܪܡܫܐ، ܩܕ ܡܩܪܒܢ ܐܗܐ ܚܘܪܙܐ ܥܠ ܐܝܩܪܘܟܘܢ. ܐܝܟ ܚܙܐ ܠܘܟܘܢ ܓܘ ܣܗܡܐ ܩܕܡܝܐ ܕܚܘܪܙܢ، ܐܝܬ ܠܝ ܬܦܩܬܐ ܥܡ ܡܝܩܪܐ ܟܪܠܘ ܓܢܓܐ، ܩܕ ܝܠܗ ܡܕܒܪܢܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܓܘ ܓܪܒܝܐ ܕܐܡܪܝܟܐ ܘܟܢܕܐ، ܩܕ ܝܗܒܢ ܝܠܗ ܚܕܟܡܐ ܡܛܥܢܘܝܬ̈ܐ ܒܘܬ ܕܐܗܐ ܫܘܬܐܣܐ ܘܥܒܘܕܘܝܬ̈ܗ ܦܪ̈ܝܫܐ. ܟܪܠܘ، ܚܕܐ ܓܗܐ ܐܚܪܬܐ ܒܛܥܢܢ ܡܢܬܐ ܝܘܬ ܒܣܝܡܐ ܕܝܘܬ ܥܡܢ ܦܝܫܐ ܓܘ ܕܐܗܐ ܚܘܪܙܐ ܚܝܐ ܡܢ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ. ܐܝܟ ܒܝܕܥܝܐ، ܟܪܠܘ، ܪܒܐ ܫܘܬܐܣ̈ܐ ܓܝܣܝ̈ܐ، ܝܢ ܚܝܠܘܬ̈ܐ ܓܝܣܝ̈ܐ، militias، ܦܝܫܐ ܝܢܐ ܫܘܬܐܣ̈ܐ ܓܘ ܐܬܪܐ ܐܕܝܐ. ܡܘܕܝ ܝܠܗ ܬܚܡܢܬܐ ܕܝܘܟ ܒܘܬ ܕܐܢܝ؟ ܐܚܢܢ ܥܕܢܐ ܕܩܨܬܐ ܕܡܘܨܠ ܩܘܡ ܠܗ ܘܡܘܨܠ ܢܦܠ ܠܗ ܘܩܐ ܓܗܐ ܩܕܡܝܬܐ ܐܬܐ ܠܗܘܢ ܥܒܪܘܢ ܓܘ ܕܫܬܐ ܕܢܝܢܘܐ ܚܝܠܘܬ̈ܐ ܕܐܢܝ ܟܦܘܪ̈ܐ، ܗܘ ܡܢܕܝ ܩܕ ܡܚܫܚܬܐ ܐܝܬ ܗܘܐ ܠܢ ܩܕ ܝܗܒܐ ܠܢ ܩܐ ܟܢܘܫܝܐ ܕܓܒܢ ܩܕ ܓܘ ܐܬܪܐ ܕܥܝܪܩ ܝܠܗ، ܩܕ ܓܘܗ ܗܕܡܝܘܬܐ ܡܢ ܟܠ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܩܕ ܓܘ ܥܝܪܩ ܝܢܐ ܘܚܘܝܕܐ ܘܛܟܣܐ ܕܝܡܘܩܪܛܝܬܐ ܩܕ ܝܠܗ ܓܘ ܣܘܪܝܐ. ܡܚܫܚܬܢ ܐܗܐ ܗܘܐ ܩܕ ܒܗܘܠܬܐ ܩܕ ܐܕܝܘܡ ܩܘܡ ܡܢܗ، ܚܘܬ ܩܢܘܢܐ ܐܢܫܝܐ ܕܟܢܘܫܝܐ ܕܫܠܡܐ، ܟܢܘܫܝܐ ܕܐܘܡܘܬ̈ܐ ܕܕܘܢܝܐ، ܐܚܢܢ ܐܝܬܠܢ ܦܣܣܐ ܩܕ ܩܐ ܓܢܢ ܢܛܪܚ. ܐܝܐ ܝܠܗ ܚܕ ܡܢ ܗܩܘܬܐ ܕܚܕ ܒܪܢܫܐ. ܘܗܝ ܥܕܢܐ ܕܗܘܝܬ ܚܕ ܒܪܢܫܐ ܐܨܠܝܐ ܕܚܕ ܐܪܥܐ، ܐܝܐ ܗܩܘܝܬܐ ܩܐ ܕܝܘܟ ܪܒܐ ܪܒܐ ܒܘܫ ܚܝܠܢܬܐ ܝܠܗ. ܦܣ ܐܚܢܢ ܐܝܬ ܗܘܐ ܠܢ ܗܩܘܝܬܐ ܓܢܢ ܢܛܪܚ ܗܘܐ ܠܗ. ܘܡܚܫܚܬܐ ܐܗܐ ܗܘܐ ܩܕ ܓܪܓ ܐܚܢܢ ܡܫܬܐܣܚ ܚܕ ܚܝܠܐ ܬܡܐ ܩܕ ܒܬܘ̈ܬܢ، ܐܪ̈ܥܬܢ، ܟܠܦܬܢ، ܒܟܬܬܢ، ܚܬܘ̈ܬܢ، ܒܢܬܢ، ܒܢܘܢ̈ܢ، ܣܒܢ، ܐܚܢܢ ܢܛܪܚ ܠܗܘܢ. ܐܗܐ ܡܚܫܚܬܐ ܦܝܫܠܗ ܝܗܒܠܬܐ ܓܘ ܟܢܘܫܝܐ، ܘܓܘ ܕܗܘ ܟܢܘܫܝܐ ܠܗ ܦܝܫܠܗ ܗܡܙܡܬܐ ܗܘܐ ܠܗ، ܘܠܐ ܗܘܐ ܠܗ ܚܕ ܣܙܓܪܬܐ ܩܕ ܡܘܕܝ ܕܠܐ ܐܗܐ ܡܢܕܝ ܥܒܕܝ ܗܘܐ ܠܗ. ܩܐ ܒܘܬ ܚܛܪ ܕܐܝ ܐܢܐ ܒܥܝܢ ܠܐܟܐ ܛܥܢܬܐ ܕܡܢܬܐ ܥܒܕܢ ܡܢ ܡܝܩܪܐ ܥܡܢܘܐܝܠ ܚܘܫܒܐ، ܩܕ ܝܢܐ ܡܕܒܪܢܐ ܕܓܒܐ ܕܝܡܘܩܪܛܝܐ ܐܬܪܢܝܐ، ܓܒܐ ܐܬܪܢܝܐ ܐܬܘܪܝܐ، ܘܡܢ ܐܗܐ ܡܢܕܝ ܫܘܪܐ ܠܗܘܢ، ܘܐܚܢܢ ܕܐ ܩܬܗ ܣܢܝܕܐ ܝܘܚ ܓܘ ܕܐܗܐ ܩܨܬ. ܘܗܝ ܥܕܢܐ ܕܐܬܐ ܠܗ ܐܗܐ ܚܝܠܐ ܕܕܒܚ ܢܘܫܐ، ܦܝܫܠܗ ܡܫܘܬܐܣܐ ܓܘ ܕܫܬܐ ܕܢܝܢܘܐ، ܐܕܝܘܡ ܐܗܐ ܚܝܠܐ ܓܘܪܘܣܐ ܝܠܗ، ܐܝܬܠܗ ܚܕ ܡܢܝܢܐ ܥܒܘܕܐ ܒܘܫ ܙܘܕܐ، ܐܝܬܠܢ ܓܒܐ ܓܘܢܩ̈ܐ ܘܚܡܬ̈ܐ ܕܐܘܡܬܢ ܩܕ ܓܒܐ ܦܘܠܚܢܐ، ܐܝܬܠܢ ܐܕܝܘܡ ܐܡܪܝܟܝܐ ܩܕܡܝܐ، ex-Marine، ܚܝܫܠܗ ܡܛܝܠܗ ܬܡܐ ܡܢ ܦܘܠܚܢܐ ܝܠܗ، ܐܝܬܠܢ ܡܠܘܚ̈ܐ ܩܕ ܓܘ ܕܐܢܝ ܫܘܠܢ̈ܐ ܗܘܝܢܐ، ܩܕ ܓܘ ܐܡܪܝܟܐ ܩܕ ܝܢ ܗܝܘܪܢܐ، ܘܡܝܨܒܐ ܚܕܟܡܐ ܡܢܕܝܢ̈ܐ ܥܒܕܚ ܐܚܢܢ. ܡܢ ܒܬܪ ܕܐܝ ܬܪܝ ܓܗ̈ܐ ܐܚܪܬܐ ܓܡܥܬܐ ܗܘܝܬܠܗ ܒܝܠ ܫܘܬܐܣ̈ܐ ܕܝܢ ܓܘ ܓܪܒܝܐ ܕܥܝܪܩ، ܘܐܗܐ ܩܨܬ ܦܝܫܠܗ ܗܘܡܙܡܬܠܗ، ܡܕܐ ܠܐ ܝܠܗ ܦܝܫܬܐ ܣܙܓܪܬܐ ܗܘ، ܝܥܢܝ، ܩܕ ܡܘܕܝ ܕܠܐ ܡܢܕܝ ܥܒܕܝ ܠܗ. ܘܗܝ ܥܕܢܐ ܕܩܕ ܡܝܩܪܐ ܢܓܝܦܝ ܩܕ ܝܗܘܐ ܝܠܗ governor ܕܢܝܢܘܐ ܐܬܐ ܠܗ ܩܐ ܐܡܪܝܟܐ، ܓܘ ܕܐܢܝ ܥܕܢܬ̈ܐ ܩܕ ܚܕ ܡܫܬܐܠܢܐ ܩܕ ܡܢ ܥܒܕܬ ܗܘܐ ܕܙܘܥܐ ܗܘܐ، ܚܕܟܡܐ ܡܢ ܓܘܢܩ̈ܐ ܚܡܬ̈ܐ ܓܘ ܐܡܪܝܟܐ ܠܐܟܐ ܝܗܒܠܗܘܢ ܒܘܝܢܐ ܩܕ ܐܝܢܐ ܫܬܘܣܐ ܝܢܐ Nineveh Protection Unit، ܠܐ ܝܘܢ ܒܚܠܛܐ، NPU. ܘܚܪܬܐ ܐܢܝ ܐܬܐ ܠܗܘܢ ܥܠ ܐܝܬܘܬܐ، ܡܢ ܒܬܪ ܕܐܝ، ܬܠܬܐ ܝܘܡܢ̈ܐ ܡܢ ܩܕܡ ܐܕܝܐ، ܚܕ ܣܗܡܐ ܐܚܪܢܐ ܐܬܐ ܠܗ ܥܠ ܐܝܬܘܬܐ، ܩܕ ܐܝ ܦܝܫܠܗ ܡܫܘܬܐܣܬܐ ܡܢ ܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ ܘܚܘܝܕܐ ܕܒܝܬ ܢܗܪܝܢ، ܘܐܢܝ ܫܡܗ ܝܠܗ NPF، Nineveh Protection Force. ܘܐܕܝܘܡ ܐܝܬ ܗܘܐ ܚܕ ܒܘܝܢܐ ܩܕ ܡܢ ܡܘܬܒܐ ܕܐܢܫ̈ܐ ܕܗܘܦܪܟܝܐ ܕܢܝܢܘܐ، ܩܕ ܐܝܬ ܗܘܐ ܥܕܢܐ ܢܓܝܦܝ ܗܘܐ ܬܓܒܪܢܗ، ܘܗܕܝܐ ܬܓܒܪܢܗ ܝܠܗ ܚܕ ܬܓܒܪܢܐ، ܢܓܝܦܝ ܝܠܗ ܬܓܒܪܢܗ، ܩܕ ܝܠܗ ܡܐܟܐ ܡܘܬܒܐ ܡܢ ܐܢܫ̈ܐ ܕܐܝܐ province ܕܢܝܢܘܐ. ܐܕܝܘܡ ܝܗܒܢܐ ܦܘܩܕܢܐ، ܩܕ ܐܡܝܪܢܐ ܩܕ ܡܫܬܐܣܝ ܚܕ ܚܝܠܐ ܐܚܪܢܐ ܓܘ ܕܫܬܐ ܕܢܝܢܘܐ، ܘܚܕ ܡܢ ܓܘܢܩ̈ܐ ܕܐܘܡܬܐ ܕܝܢ ܝܠܗ ܡܫܬܐܠܢܐ ܩܕ ܡܢ ܝܠ̈ܐ ܕܝܢ ܬܡܐ ܡܟܬܒܢܝ، ܦܣ ܐܘܐ ܗܝܠܗ ܚܝܠܐ ܕܐܪܒܥܐ. ܐܢܐ ܗܡܘܢܐ ܝܘܢ ܓܘ ܟܡܐ ܝܘܡܢ̈ܐ ܐܚܪ̈ܢܐ ܒܫܡܥܝܬܘܢ ܚܕ ܡܚܒܪܬܐ ܐܚܪܬܐ، ܩܕ ܚܕ ܫܘܬܐܣܐ ܐܚܪܢܐ ܕܐܗܐ ܡܢܕܝ ܥܒܕܘ ܠܗ. ܘܗܝ ܫܘܬܐܣܐ ܩܕ ܫܘܬܐܣܬ ܠܗ، ܩܕ ܝܠܗ ܒܝܬ ܢܗܪܝܢ، ܡܢ ܚܘܝܕܐ ܕܒܝܬ ܢܗܪܝܢ، ܓܘ ܒܘܝܢܐ ܕܝܗܒܢܐ، ܓܘ ܗܡܙܡܝܬܐ ܩܕ ܝܗܒܢܐ ܡܝܩܪܐ ܪܘܡܝܘ ܗܟܪܝ، ܐܡܝܪܢܐ ܩܕ ܐܣܝܪܢܐ ܒܦܝܫܡܪܓܐ، ܐܝ ܣܗܡܐ ܕܐܕܝܘܡ ܦܝܫܢܐ ܫܘܬܐܣܐ ܒܬ ܗܘܝ ܐܣܝܪ̈ܐ ܒܚܘܟܡܐ ܕܢܝܢܘܐ، ܘܦܪܡܝܬܐ ܐܗܐ ܝܠܗ ܩܕ ܗܘܝ ܠܗܘܢ ܝܣܘܪܐ ܡܢ ܒܓܕܕ، ܘܐܝ group ܐܚܪܬܐ ܩܕ ܐܬܝܢܐ ܠܐ ܝܘܚ ܒܝܕܥܐ ܩܕ ܐܢܝ ܝܣܘܪܐ ܡܢ ܡܢܝ ܒܬ ܗܘܐ. ܐܝܢܐ ܗܘ ܡܢܕܝ ܕܩܘܘܡ ܘܗܪ ܒܕܗܝ ܥܕܢܐ ܕܐܝܬܢ group ܙܥܘܪ̈ܐ ܙܥܘܪ̈ܐ ܩܕ ܫܘܬܐܣܢܐ. ܐܢܐ ܚܙܝܢ ܝܠܕܐ ܕܐܒܢܐ ܕܡܪܝܡ ܩܕ ܡܢܕܝ ܫܡܥܝ ܠܗ ܫܝܐ ܩܬܗ train ܥܒܕܢܐ، ܐܝܬܢ ܓܘ Facebook ܠܐ ܒܠܘܝܒܐ ܚܙܝܬܘܢ، ܓܘ YouTube ܚܙܝܬܘܢ ܩܕ ܐܝܬܠܗܘܢ video propaganda ܕܓܢܝܗܝ. ܗܘ ܡܢܕܝ ܩܕ ܐܝܬܢ ܐܗܐ ܝܠܗ ܩܕ ܐܚܢܢ ܡܐܟ ܚܘܝܕܐ ܬܒܝܠܝܐ ܐܬܘܪܝܐ، ܓܒܐ ܐܬܪܢܝܐ ܐܬܘܪܝܐ، ܡܘܕܝ ܕܠܐ ܦܘܠܚܢܐ ܝܘܚ ܪܒܐ ܨܦܝܝ، ܬܚܡܢܬܢ ܪܒܐ ܦܬܝܚܬܐ ܝܠܗ، ܟܠ ܚܕ ܫܘܬܐܣܐ ܩܕ ܒܥܝ ܐܬܝ، ܟܠ ܚܕ ܓܘܢܩܐ ܚܡܬܐ ܩܕ ܒܥܝ ܐܬܝ ܫܪܟܢܐ ܗܘܝ ܓܘ ܕܐܗܐ ܚܝܠܐ ܕܕܒܚ ܢܘܫܐ ܩܕ ܬܡܐ ܐܝܬܠܢ ܪܒܐ ܒܝܘ ܒܚܕܐ ܐܚܢܢ، ܝܠܗ ܚܕ ܚܝܠܐ ܩܕ ܝܠܗ independent، ܐܝܬܢ ܚܕܟܡܐ ܡܢ ܕܐܢܝ ܚܝܠܘ̈ܬܐ ܝܢܐ independent، ܚܕܟܡܐ ܡܢܗ ܝܢܐ ܩܕ ܐܣܝܪ̈ܐ ܝܢܐ ܒܚܕ ܕܘܟܬܐ. ܗܘ ܟܬܪܐ ܓܘܪܐ ܩܕ ܐܚܢܢ ܐܕܝܘܡ ܒܬ ܗܘܝ ܠܢ ܐܗܐ ܝܠܗ ܩܕ ܐܚܢܢ ܐܢ ܐܘܡܬܐ ܕܝܢ ܒܥܝܐ ܗܘܝ ܠܗ ܐܝܩܪܐ، ܓܪܓ ܗܘܝ ܠܗ ܚܝܠܐ. ܩܕ ܗܘܝ ܠܗ ܚܝܠܐ ܓܪܓ ܗܘܝ ܠܗ ܚܘܝܕܐ. ܐܝܢܐ ܒܚܙܝܐ ܝܘܚ ܩܕ ܗܓܬ ܦܫܡܬܐ ܝܠܗ ܩܕ ܪܒܐ ܡܢ ܕܐܢܝ ܫܘܬܐܣ̈ܐ ܩܕ ܓܘ ܕܐܢܝ ܥܕܢܬ̈ܐ ܦܝܫܐ ܝܢܐ ܫܘܪܟܐ، ܝܢ ܥܠܬܐ ܝܠܗ ܦܪܨܘܦܝܬܐ، ܣܒܒ ܐܢܐ ܒܚܝܐ ܝܘܢ ܓܘ Los Angeles، ܓܘ Valencia ܝܘܢ، ܡܢ ܚܘܝܕܐ ܚܘܫܝ ܠܐ ܐܬܝܢܝ، ܐܬܪܢܝܐ ܠܐ ܝܠܗ ܨܦܝܝ، ܚܘܝܕܐ ܡܢ ܩܘܪܕܝܐ ܦܠܚܢܐ ܝܠܗ، ܗܘ ܐܚܪܢܐ ܡܢ ܕܐܘܐ ܦܠܚܢܐ ܝܠܗ، ܡܢ ܕܐܢܝ ܚܒܪ̈ܢܐ ܕܝܗ ܙܥܘܪ̈ܐ ܩܕ ܡܪܢ ܒܐܬܝܐ ܝܢܐ ܡܥܒܘܕܐ ܝܢܐ، ܚܝܠܐ ܡܬܒܝ ܝܢܐ ܫܘܬܐܣ̈ܐ ܐܚܪ̈ܢܐ ܫܬܘܣܢܐ. ܝܢ ܚܕܟܡܐ ܫܘܬܐܣ̈ܐ ܐܚܪ̈ܢܐ ܪܒܐ ܠܐ ܢܚܦܬܐ ܡܪܢ، ܐܢܐ ܐܝܬ ܗܘܐ ܠܝ ܗܡܙܡܬܐ ܡܢ ܚܕ ܡܫܬܐܠܢܐ ܕܐܢܝ ܓܒ̈ܐ ܩܕ ܬܡܠ ܫܘܬܐܣܢܐ ܓܘ ܕܫܬܐ ܕܢܝܢܘܐ، ܩܐ ܕܝܗ ܕܘܪܐ ܐܡܝܪܝ ܗܝ ܐܚܢܢ ܡܢ ܩܘܪܕܝܐ ܦܠܚܢܐ ܝܘܚ. ܣܒܒ ܩܐ ܕܝܢ ܐܡܝܪܢ ܩܕ ܓܪ̈ܡܢܝܐ ܦܠܚܝܬܘܢ. ܐܕܝܐ ܒܘܩܪܐ ܕܝܝ ܐܗܐ ܝܠܗ ܩܕ ܡܢܝ ܩܐ ܕܝܘܟܘܢ ܐܡܝܪܗ ܓܪ̈ܡܢܝܐ ܦܠܚܝܬܘܢ؟ ܚܘܟܡܐ ܕܐܡܪܝܟܐ ܐܡܝܪܗ؟ ܚܘܟܡܐ ܕܐܡܪܝܟܐ ܒܡܘܕܝ ܦܣܣܐ ܒܬ ܐܬܝ ܩܐ ܕܝܘܟܘܢ ܐܡܪܝ ܒܬ ܬܢܝ ܠܗ؟ ܬܐ ܩܐ ܕܝܝ ܡܙܒܛ ܩܕ ܚܘܟܡܐ ܕܐܡܪܝܟܐ ܐܡܝܪܗ ܩܐ ܕܝܘܟܘܢ ܓܪ̈ܡܢ ܩܘܪܕܝܐ ܦܠܚܝܬܘܢ. ܠܐ، ܐܚܢܢ ܚܕܟܐ ܕܠܐ ܦܚܢ ܩܕ ܥܠ ܐܩܠܐ ܕܓܢܢ ܚܕ ܡܢܕܝ ܒܪܚ ܠܗ ܘܚܡܚ ܠܗ. ܘܐܢܐ ܩܐ ܕܝܘܟܘܢ ܩܒܘܠܐ ܝܘܢ، ܐܢ ܩܢ ܐܚܢܢ ܐܝܟ ܫܝܚܘܬܐ ܡܚܙܝܚ ܠܗ، ܗܝ ܥܕܢܬܐ ܪܒܐ ܐܢܫ̈ܐ ܐܝܬܢ ܩܕ ܒܣܢܕܝ ܠܢ. ܐܚܢܢ ܐܕܝܘܡ ܝܘܡܐ ܩܘܪܕܝܐ، KRG، ܘܐܗܐ ܚܕ ܡܢܕܝ ܝܠܗ ܩܕ ܐܚܢܢ ܓܘ ܦܬܐ ܕܐܡܝܪܗ ܝܘܚ ܘܒܬ ܬܢܚ ܠܗ. ܠܐ ܙܚ ܒܬܪ ܚܨܐ ܗܡܙܡܚ، ܓܘ ܦܬܐ ܟܐ ܬܢܚ ܠܢ ܚܒܪ̈ܢ ܩܬܗ. ܐܗܐ ܝܠܗ ܩܕ ܪܒܐ ܦܠܝܚ ܢܩܫܝܐ ܩܕ credibility ܕܐܘܡܬܐ ܕܝܢ ܡܚܪܒܝ ܠܗ. ܠܐ ܩܐ ܕܐܢܝ ܠܐ ܗܝܪܘܢ ܣܒܒ ܐܢܝ ܗܝܟ ܡܢܕܝ ܠܐ ܝܠܗ. ܠܐ ܩܐ ܕܐܢܝ ܠܐ ܗܝܪܘܢ ܣܒܒ ܐܢܝ ܡܘܝܕܠܐ ܝܢܐ، ܡܘܓܒ ܬܢܝ، ܡܘܝܕܠܐ ܬܘܚܬܚܢܐ، ܠܐ ܝܢܐ ܡܚܘܝܕܐ ܡܘܝܕܠܐ. ܠܐ ܩܐ ܕܐܢܝ ܠܐ ܗܝܪܘܢ ܣܒܒ ܐܢܝ ܠܝܬ ܠܗܘܢ ܥܕܬ ܦܠܫܝ. ܚܘܒ، ܘܐܚܢܢ ܓܪܓ ܩܡ ܕܐܢܝ ܡܢܕܝܢ̈ܐ ܟܠܚ ܩܕ ܗܘܝܢ ܚܕ ܚܝܠܐ ܓܢܒܪܐ ܬܡܐ. ܘܐܕܝܘܡ ܐܝܬܠܢ ܚܕ ܚܝܠܐ، ܐܢܐ ܒܚܫܒܢ ܐܢܝ ܐܚܪ̈ܢܐ ܕܓܪܓ ܐܬܝ ܡܛܝ ܠܕܐܗܐ ܬܚܡܢܬܐ، ܩܕ ܐܢܝ ܚܝܠܘ̈ܬܐ ܡܘܝܕܠܐ ܚܕ ܗܘܝ. ܐܢ ܒܥܝܚ ܟܠ ܚܕ ܡܢܢ ܓܪܫܚ ܩܐ ܚܕ ܓܒܐ، ܪܒܐ ܡܢ ܕܐܢܝ ܫܘܬܐܣ̈ܐ، ܬܚܡܢܬܐ ܕܝܝ ܐܗܐ ܝܠܗ، ܩܕ ܚܝ̈ܐ ܟܪܝܐ ܒܬ ܗܘܝ. ܣܒܒ ܚܙܝܡܘܢ ܐܗܐ ܐܬܪܐ ܚܕܟܐ ܚܝܠܐ ܫܩܠ ܚܘܟܡܐ ܬܡܐ، ܠܐ ܫܒܩ ܐܬܢ ܡܠܝܫܐ ܗܘܝ ܠܘܟ. ܡܠܝܫܐ ܓܘ ܐܡܪܝܟܐ ܓܘ ܚܕܟܡܐ state ܩܢܘܢ̈ܐ ܐܝܬ ܠܗ، ܐܝ ܕܐܟ ܚܕܟܡܐ ܩܢܘܢ ܓܢܗ ܩܕ ܐܝܬ ܠܗ. ܐܝܢܐ ܓܘ ܐܬܪ̈ܘܬܐ ܕܡܐܟ ܥܝܪܩ، ܡܐܟ ܐܝܪܢ، ܡܐܟ ܣܘܪܝܐ، ܓܘ ܘܟܠ ܠܐ ܫܒܩ ܐܬܢ ܡܠܝܫܐ ܗܘܝ ܠܘܟ. ܓܘ ܣܘܪܝܐ ܟܡ ܣܬ ܡܠܝܫܐ ܗܘܝ ܠܘܟ، ܣܒܒ ܣܘܪܝܐ collapse ܥܒܕܬ ܠܗ، ܬܘܚܬܚܬ ܠܗ ܡܘܝܕܠܐ. ܐܝܢܐ ܥܝܪܩ ܩܨܬܗ ܦܪܝܫܬܐ ܝܠܗ. ܐܢ ܚܕܟܡܐ ܐܚܘܢܘ̈ܬܝ ܕܝܝ ܒܚܫܒܢܐ ܩܕ ܐܕܝܘܡ ܐܡܪܝܟܐ ܒܬ ܐܬܝ ܩܐ ܒܝܬ ܢܗܪܝܢ ܝܢ ܩܐ ܙܘܥܐ ܝܢ ܩܐ ܐܬܪܢܝܐ ܙܘܙ̈ܐ ܒܝܗܒܠ ܒܐܝܕܗ، ܒܬ ܬܢܝ ܐܚܬܘܢ ܬܝܡܘܢ ܩܐ ܕܝܝ ܓܝܣܐ ܒܫܬܐܣܘܢ، ܒܚܠܛܐ ܝܢܐ. ܣܒܒ ܩܢܘܢܐܝܬ ܚܘܟܡܐ ܕܐܡܪܝܟܐ ܠܐ ܡܨܐ ܐܗܐ ܡܢܕܝ ܥܒܕ ܠܗ. ܚܘܟܡܐ ܕܐܡܪܝܟܐ ܚܘܠܐ ܠܗ ܒܬ ܗܘܝܐ ܠܗ ܚܕ operation CIA ܬܡܐ ܡܪܚܛ ܠܗ. Operation CIA ܓܘܗ 10 ܓܢܝ، 20 ܓܢܝ ܒܬ ܗܘܝ ܓܘܗ. ܩܕ ܗܝ ܒܬ ܐܬܝ ܙܘܙ̈ܐ ܡܢ ܚܘܬܐ ܩܐ ܕܝܘܟ ܒܝܗܒܝ ܐܬܢ ܚܫܠܘܕܬ ܠܗ. ܐܚܢܢ ܠܐ ܝܘܚ ܒܥܒܕܐ ܐܚܢܢ ܚܕ operation ܩܕ ܩܐ CIA ܦܠܚܢ ܠܗ. ܐܚܢܢ ܒܥܝܚ ܗܘܝ ܠܢ ܓܝܣܐ ܩܕ ܚܐܪܘܬܐ ܕܐܘܡܬܢ ܫܩܠܐ ܠܗ. ܐܝܢ ܐܬܝ ܠܐ ܡܨܝ ܩܬܘܟ ܐܬܘ ܩܐ ܕܝܘܟ ܚܘܕܐ ܡܝܙ ܩܐ ܕܝܘܟ ܙܘܙ̈ܐ ܝܗܒܝ. ܓܪܓ ܒܚܪܝܙܐ ܩܢܘܢܝܬܐ ܗܘܝܢܝ. ܓܪܓ ܐܗܐ ܐܬܪܐ ܩܢܘܢ ܘܦܣܣܐ ܝܗܒܠ، ܓܪܓ ܐܬܪܐ ܕܥܝܪܩ ܚܘܟܡܐ ܕܒܓܕܕ ܩܢܘܢ ܘܦܣܣܐ ܝܗܒܠ. ܘܗܪ ܒܕܗܝ ܥܕܢܬܐ ܒܫܘܠܢ ܩܕ ܐܚܢܢ ܓܢܢ ܒܥܒܕܐ ܝܘܚ ܦܣܣܐ ܝܗܒܚ ܩܐ ܫܒܒܢ ܩܘܪܕܝܐ، ܩܐ ܫܒܒܢ ܣܘܢܝ، ܩܐ ܫܒܒܢ ܫܝܥܐ، ܐܬܐ ܩܐ ܕܝܢ ܡܘܝܕܠܐ ܛܚܛܚܢܝ، ܡܘܝܕܠܐ ܪܚܩܐ ܥܒܕ ܠܢ. ܘܩܐ ܒܘܬ ܚܛܪ ܕܐܗܐ ܐܢܐ ܒܚܫܒܢ ܩܕ ܐܢܝ ܓܘܓܐ ܡܢ ܚܕ ܓܒܐ ܨܦܝܝ ܝܢܐ، ܐܝܢܐ ܡܢ ܚܕ ܓܒܐ ܕܐ ܚܘܙܕܓܐ ܡܚܝܐ ܝܢܐ، ܐܝܢܐ ܐܢܐ ܒܚܫܒܢ ܓܘ ܚܕ ܡܬܚܐ ܟܪܝܬܐ ܚܙܚ ܩܕ ܐܡܢܐ ܡܢ ܕܐܢܝ ܓܘܓܐ ܐܝܬ ܠܗܘܢ ܒܘܫ ܙܘܕܐ ܗܕܝܪܘܬܐ ܩܕ ܓܘ ܕܐܗܐ ܩܨܬ ܦܝܫܝ ܓܪܘܣܝ. ܐܝܢܐ eventually ܗܘ ܡܢܕܝ ܩܕ ܩܘܡܢܝ، ܐܗܐ ܝܠܗ ܩܕ ܚܕ ܥܕܢܐ ܒܬ ܐܬܝܐ ܡܛܝܢܝ ܩܕ ܐܢܝ ܓܪܓ ܗܘܝ ܚܘܕܒܪܢܘܬܐ ܕܚܕ ܚܘܟܡܐ. ܘܐܗܐ ܚܘܟܡܐ ܐܢܐ ܒܗܝܒܝ ܝܘܢ ܩܕ ܗܘܐ ܚܘܟܡܐ ܕܗܘܦܪܟܝܐ ܕܢܝܢܘܐ، ܕܫܬܐ ܕܢܝܢܘܐ، ܩܕ ܒܚܝܠܐ ܕܐܠܗܐ ܒܬ ܐܬܝܢܝ ܥܠ ܐܝܬܘܬܐ، ܠܐ ܒܚܝܠܐ ܕܐܠܗܐ ܒܬ ܐܬܝܢܝ ܥܠ ܐܝܬܘܬܐ ܡܢ ܓܒܐ ܕܚܘܟܡܐ ܕܒܓܕܕ، ܘܐܚܢܢ ܡܐܟ ܚܘܝܕܐ ܬܒܝܠܝܐ ܐܬܘܪܝܐ، ܗܝܟ ܥܕܢܐ ܠܐ ܝܘܚ ܣܘܙܓܪܐ ܩܕ ܐܚܢܢ ܝܗܘܐ ܚܕ ܣܗܡܐ ܡܢ ܐܪܥܬܐ ܕKRG. ܚܘܒ؟ ܐܚܢܢ ܠܐ ܝܘܚ ܗܝܟ ܥܕܢܐ ܗܘܝܐ ܗܕܡܐ ܕfront ܕܩܘܪܕܝܐ. ܐܚܢܢ ܐܝܬܠܢ ܫܘܬܐܣܐ ܩܕ ܡܢ 1980، ܚܕ ܡܢ ܡܚܙܘܥܐ ܕܝܡܘܩܪܛܝܐ، ܩܕ ܝܢܐ ܗܕܡܐ ܕKurdish Front. ܐܚܢܢ ܗܝܟ ܥܕܢܐ ܠܐ ܝܘܚ ܗܘܝܐ ܗܕܡܐ. ܐܚܢܢ ܗܝܟ ܥܕܢܐ ܠܐ ܝܠܗ ܗܘܝܢ ܘܙܝܪ ܓܘ ܚܘܟܡܐ ܕܡܢܕܝ ܫܡܗ ܝܠܗ ܩܘܪܕܝܐ. ܚܕ ܦܪܨܘܦܐ ܗܘܝܐ ܝܠܗ، ܐܬܐ ܠܗ ܚܕ ܝܪܚܐ ܗܘܐ ܠܗ ܓܘ ܣܝܥܬܐ ܕܚܘܝܕܐ، ܗܘܐ ܠܗ ܘܙܝܪ، ܩܬܘ ܡܘܟܠܝܐ ܝܘܚ ܡܢ ܓܘ ܣܝܥܬܐ، ܐܡܝܪܐ ܝܘܚ ܠܐ ܡܨܬ ܗܘܬ ܘܙܝܪ. ܣܒܒ ܐܚܢܢ ܐܗܐ ܡܢܕܝ ܠܐ ܡܨܚ ܩܒܠܚ ܠܗ ܒܕܐܗܐ ܗܪ ܒܕܐܗܐ system. ܐܝܬܐ ܩܐ ܒܘܬ ܚܛܪ ܕܐܗܐ، ܐܢܐ ܒܚܫܒܢ ܩܕ ܗܘ ܡܢܕܝ ܩܕ ܩܘܡܢܝ ܒܓܠܕܘܬܐ ܐܘܡܬܐ ܕܝܢ ܚܙܐ ܠܗ، ܚܙܢܝ ܩܕ ܐܢܝ ܦܘܠܚܢ̈ܐ ܓܝܣܝ̈ܐ ܒܘܫ ܓܪܘܣܝ ܒܓܪܘܣܝ، ܚܪܬܐ ܚܕܟܡܐ ܡܢ ܕܐܢܝ ܫܘܬܐܣ̈ܐ ܒܬ ܐܙܠܝ، ܚܕܟܡܐ ܡܢ ܕܐܢܝ ܫܘܬܐܣ̈ܐ ܒܘܫ ܒܚܝܠܢܝ، ܘܐܢܐ ܒܚܫܒܢ ܥܕܢܐ ܒܬ ܡܙܒܛܢܝ ܩܕ ܡܢܬܝܬܐ ܡܘ ܒܬ ܗܘܝܐ ܝܥܢܝ. ܐܝܢܐ ܗܘ ܡܢܕܝ ܩܕ ܐܝܬܢ ܐܠܗ ܩܕ ܐܢܐ ܒܚܫܒܢ ܩܕ ܐܚܢܢ ܪܒܐ ܓܪܓ ܓܘ ܕܐܢܝ ܡܢܕܝܢ̈ܐ realistic ܗܘܚ، ܐܚܢܢ ܓܢܢ ܩܐ ܚܕ ܡܬܚܐ ܣܘܪܝܐ ܟܐ ܡܨܚ finance ܥܒܕܚ ܠܗ ܚܕ ܡܢܕܝ. ܐܝܢܐ ܐܢܐ ܒܬ ܐܬܝܢ ܩܐ ܐܢܫ̈ܐ ܡܢ ܩܕ ܐܢܐ ܒܥܝܢ 4000 ܦܠܫܐ ܡܩܡܢ، ܐܢ ܟܠ ܦܠܫܐ ܒܥܝܢ ܩܬܗ 300 ܕܘܠܪ ܝܢ ܚܕ ܗܩܐ ܝܗܒܢ، ܩܕ ܗܩܐ ܓܘ ܓܪܒܝܐ ܝܠܗ 600 ܕܘܠܪ، ܠܐ ܝܠܗ 300 ܕܘܠܪ. ܚܘܒ، ܐܬ ܣܒܒ ܐܬ 1 ܡܠܝܘܢ 200 ܐܠܦ̈ܐ ܕܘܠܪ ܙܘܙ̈ܐ ܥܒܕܬ. ܒܡܬܝܬܐ ܕܬܠܬܢ، ܠܡܒܝܕܐ 10 ܕܘܠܪ ܡܢ ܕܐܘܐ ܫܩܠܬܐ، 10 ܡܢ ܕܐܘܐ ܫܩܠܬܐ، ܐܬ ܠܐ ܡܨܝܬ ܡܠܝܘܢ ܕܘܠܪ ܙܘܙ̈ܐ ܡܩܝܡܬ. ܐܬ ܟܠ ܚܕ ܓܘܢܩܐ ܕܩܕ ܬܡܐ ܒܥܝܬ ܡܠܒܫܬ ܠܗ، ܐܠܦܐ ܕܘܠܪ ܚܪܓܘܠܗ. ܒܣ ܡܘ ܗܘܝܐ ܝܠܗ، ܒܬ ܗܘܐ ܠܗ ܩܕ ܝܘܚ ܡܪܐ ܠܗ ܩܕ ܐܗܐ strategy ܩܕ ܐܬ ܒܝܕ ܒܚܫܬ ܩܕܡܝ، ܪܒܐ ܡܢܬܝܢܬܐ ܝܠܗ ܝܥܢܝ. Strategy ܕܘܙ ܐܝܢ ܝܠܗ، ܩܕ ܐܬ ܡܨܝܬ ܥܠ ܚܕ ܕܘܟܬܐ ܓܢܘܟ ܡܡܛܬ ܠܗ، ܩܕ ܗܘܝ ܠܘܟ ܣܢܕܢ̈ܐ ܚܝܠܢ̈ܐ. ܡܐܟ ܚܘܟܡܐ ܕܒܓܕܕ، ܡܐܟ ܚܘܟܡܐ ܕܐܝܪܢ، ܡܐܟ ܚܘܟܡܐ ܕܬܘܪܟܝܐ، ܡܐܟ ܚܘܟܡܐ ܕܐܡܪܝܟܐ، ܘܒܫܪܟܐ ܗܕܟܐ ܕܘܟܢܢ̈ܐ. ܗܝ ܥܕܢܐ ܒܟܠܬ ܥܠܩܠܘܟ، ܒܬ ܗܘܝ ܠܘܟ ܚܕ ܚܝܠܐ ܓܢܘܟ. ܠܐ، ܐܢܐ ܡܢܕܝܢ̈ܐ ܟܠܗ ܝܢܐ advertising. ܘܐܢܐ ܡܐܟ ܣܗܡܐ ܕܚܕ ܣܗܡܐ ܕܓܢܝ، ܠܐ ܩܕ ܗܘܢ ܡܬܘܝܐ ܦܪܫܘܢܝܐ، ܐܝܢܐ ܒܕܐܢܐ ܡܢܕܝܢ̈ܐ ܩܕ ܐܢܐ ܟܬܢ ܘܩܕ ܪܒܐ ܡܢܕܝܢ̈ܐ ܕܠܐ ܡܨܢ ܗܡܙܡܢ ܒܣ، ܐܢܐ ܒܚܫܒܢ ܩܕ ܐܗܐ ܓܝܣܐ ܕܒܚܢܘܫܐ ܒܚܕ ܪܝܙܐ ܨܦܝܝ ܒܪܚܫܐ ܝܠܗ ܩܕܡܐ، ܒܬ ܡܢܬܐ، ܘܒܗܝܒܝ ܝܘܢ ܩܕ ܚܕ ܥܕܢܐ ܐܢܐ ܚܝܠܘ̈ܬܐ ܟܠܗ ܐܢ ܬܡܘܝܕܐ ܠܣܙܓܪܝ، ܘܒܚܕ ܪܝܙܐ ܐܙܠܝ ܠܩܕܡܐ. ܘܒܚܝܠܐ ܕܡܪܝܐ، ܗܝ ܥܕܢܐ ܒܬ ܡܛܝ ܩܕ ܓܘ ܕܐܗܐ ܫܢܬܐ ܚܝܠܘ̈ܬܐ ܕܝܢ، ܡܘܬܐ ܕܝܢ ܓܢܝܗܝ ܚܝܠܘܬܐ ܩܬܝܗܝ ܒܫܩܠܝ. ܗܝ ܥܕܢܐ ܠܐ ܡܨܝ ܐܬܝ ܩܐ ܕܝܝ ܩܘܪܕܝܐ ܬܢܝ ܩܐ ܕܝܝ ܗܕܟܐ ܥܒܘܕ، ܗܕܟܐ ܥܒܘܕ، ܘܡܢܬܐ ܡܬܒ ܒܩܕܠܐ ܕܝܝ. ܣܒܒ ܐܪܝ ܓܢܝ ܫܩܝܠܐ ܝܘܢ. ܐܢܐ ܡܢܕܝܢ̈ܐ ܚܝܠܘܬܐ ܗܩܘܝܬ̈ܐ ܠܝܬ ܠܗܘܢ ܗܝܟ ܚܕ ܝܣܘܪܐ ܒܡܢܝܢܐ ܕܝܘܟ. ܚܝܠܘܬܐ ܝܠܗ ܚܕ ܐܢܫܐ ܕܐܝܬ ܠܗ ܚܝܠܘܬܐ، 1 ܡܠܝܘܢ ܒܪܢܫܐ ܕܐܝܬ ܠܗ ܚܝܠܘܬܐ. ܐܝܬܐ ܐܢܐ ܐܢܫܐ ܐܨܠܝܐ ܕܐܝܐ ܐܪܥܐ، ܩܕ ܩܘܪܒܐ ܠ10,000 ܫܢ̈ܐ ܩܡ ܕܐܢܝ ܢܪ̈ܘܬܐ ܐܢܐ ܙܪܝܥܐ ܝܘܢ، ܒܬܘ̈ܬܐ ܒܢܝܐ ܝܘܢ، ܚܝܘܬܐ ܒܢܝܐ ܝܘܢ، ܬܡܐ ܪܒܐ ܐܝܬ ܠܝ ܗܩܘܬܐ. ܐܝܢܐ ܒܚܝܠܐ ܕܡܪܝܐ، ܐܢܐ ܦܘܠܚܢ̈ܐ ܓܝܣܝ̈ܐ ܒܘܫ ܕܗܘܝ ܓܡܝܪ̈ܐ، ܒܬ ܦܠܛܚ ܠܗܘܢ ܡܢ ܛܠܝܬ̈ܐ ܦܘܠܝܛܝܩܝ̈ܐ. ܣܒܒ ܓܘ ܦܘܠܚܢܐ ܓܝܣܝܐ ܠܐ ܡܨܝܬ ܗܘܝ ܠܘܟ ܛܠܬܐ ܦܘܠܝܛܝܩܝܬܐ. ܛܠܬܐ ܦܘܠܝܛܝܩܝܬܐ ܝܠܗ ܕܓܒܐ ܦܘܠܝܛܝܩܝܐ. ܟܡ ܡܨܝ ܛܠܝ ܠܗ. ܐܝܢܐ ܚܕ ܚܝܠܐ ܓܝܣܝܐ ܠܐ ܡܨܝ ܛܠܬܐ ܛܠܝ ܒܝܗ. ܐܢܬ ܠܐ ܡܨܝܬ ܐܕܝܘܡ ܪܦܬ ܓܘ ܚܦܩܐ ܕܐܒܐ ܩܘܕܡܐ ܓܘ ܚܦܩܐ ܕܗܘ ܐܚܪܢܐ. ܠܐ ܡܨܝܬ ܐܕܝܘܡ ܗܘܝ ܠܘܟ ܐܢܐ ܒܬ ܐܙܠܢ ܡܢ ܢܓܝܦܐ ܒܬ ܦܠܚܢ، ܒܬ ܐܙܠܢ ܡܢ ܡܝܩܪܐ ܩܕ ܝܠܗ ܡܫܬܐܠܢܐ ܓܘ KRG ܒܬ ܦܠܚܢ ܡܢ under the table، ܒܬ ܐܙܠܢ ܩܐ ܕܗܘ ܡܝܩܪܐ ܐܚܪܢܐ ܒܬ ܬܢܢ ܩܕ ܚܘܫ ܐܢܬ ܐܗܐ ܫܘܠܐ ܥܒܘܕ ܠܗ ܚܙܚ ܡܘ ܒܬ ܗܘܐ ܝܥܢܝ. ܒܚܙܝܐ ܝܘܚ ܡܘ ܩܘܡ ܠܗ، ܒܚܙܝܐ ܝܘܚ ܩܕ ܡܢ ܟܠ ܓܒܢ ܗܝ ܥܕܢܐ ܬܪ̈ܥܢܐ ܥܠ ܕܗܘ ܫܘܬܐܣܐ ܦܝܫܐ ܝܢܐ ܕܒܝܪܐ. ܩܐ ܒܘܬ ܚܛܪ ܕܐܝ ܐܢܐ ܗܝܒܝ ܪܒܐ ܐܝܬ ܠܝ، ܐܝܢܐ ܒܗܝܒܝ ܝܘܢ ܩܕ ܐܢܐ ܦܘܠܚܢ̈ܐ ܒܘܫ ܨܦܝܝ ܒܬ ܐܙܠܝ ܩܕܡܝܐ ܩܕ resources ܠܐ ܡܚܪܒܚ ܠܗܘܢ. ܣܒܒ ܐܚܢܢ ܡܐܟ ܚܕܐ ܐܘܡܬܐ ܐܝܬ ܠܢ limited resources ܩܕ ܓܪܓ ܡܦܠܚܚ ܠܗܘܢ ܓܘ ܚܕ ܐܘܪܚܐ ܕܘܙ. ܚܬܢܝܬܐ ܒܥܝܢ ܥܒܕܢ ܐܢܐ ܗܡܙܡܝܬ̈ܐ ܕܐܕܝܘܡ ܥܒܝܕܐ ܠܢ، ܗܠܒܬ، ܐܝܟ ܡܘܕܟܪܐ ܐܢܢܩܝܬܐ ܝܠܗ ܩܕ ܓܘ ܚܘܟܡܐ ܕܐܡܪܝܟܐ ܐܚܢܢ ܚܕ ܩܠܐ ܗܘܝ ܠܢ، ܘܐܗܐ ܚܘܟܡܐ ܗܘܐ ܣܢܕܢܐ ܩܐ ܚܘܟܡܐ ܕܗܘܦܪܟܝܐ ܕܕܫܬܐ ܕܢܝܢܘܐ، ܘܗܪ ܗܕܟ ܚܘܬ ܡܫܬܐܠܢܘܬܐ ܕܐܗܐ ܚܘܟܡܐ ܩܕ ܒܬ ܦܐܫ ܫܘܬܐܣܐ ܓܘ ܗܘܦܪܟܝܐ ܕܕܫܬܐ ܕܢܝܢܘܐ، ܐܚܢܢ ܒܬ ܗܘܝ ܠܢ ܕܒܚ ܢܦܫܐ ܩܕ ܒܬ ܢܛܪܝ ܠܗ ܐܘܡܬܐ ܐܕܝܐ ܘܓܘ ܕܥܬܝܕ. ܕܘܙ ܝܘܢ؟ ܗܝ ܕܘܙ ܝܠܗ ܘܐܚܢܢ ܒܗܝܒܝ ܝܘܚ، ܐܚܢܢ ܚܙܝܡܘܢ، ܐܢ ܠܐ ܗܘܝ ܠܢ ܚܝܠܐ ܕܓܢܢ، ܐܚܢܢ ܠܐ ܡܨܚ ܚܨܐ ܣܪܚܢ ܥܠ ܫܝܥܐ، ܥܠ ܩܘܪܕܝܐ، ܥܠ ܣܘܢܝ. ܐܗܐ ܝܠܗ ܚܕ ܣܪܣܬܘܬܐ. ܬܫܥܝܬܐ ܩܐ ܕܝܢ ܡܘܚܙܝܬ ܠܗ، ܐܝܡܢ ܚܨܐ ܣܝܪܐ ܝܘܚ ܐܚܟܝ ܥܠ ܕܐܢܝ، ܢܦܝܠܐ ܝܘܚ ܒܝܗ. ܐܚܢܢ ܩܐ ܕܝܢ ܐܗܐ ܩܨܬ ܓܪܓ ܓܘ ܕܥܬܝܕ ܦܝܫܐ ܒܘܪܢܬܐ. ܐܢܐ ܐܝܬ ܠܝ ܒܘܩܪܐ، ܐܢܐ ܡܢ ܡܫܬܐܠܢܘܬܐ ܕKRG ܐܝܬ ܠܝ ܒܘܩܪܐ. ܐܢܐ ܒܥܝܢ ܝܕܥܢ ܩܡܘܕܝ KRG ܗܘ ܝܘܡܐ ܕܩܕ ܣܦܘܩܐ ܝܠܗ ܕܫܬܐ ܕܢܝܢܘܐ، ܩܨܬ ܚܡܫܐ ܟܠ ܡܢܕܝ ܨܦܝܝ ܝܠܗ، ܩܐ ܚܡܫܐ ܦܠܓܐ ܐܡܪܐ ܠܗ ܦܘܫܘܢ ܡܫܢ ܐܚܢܢ ܚܫܠܢ، ܟܠ ܕܒܥܝܐ ܝܠܗ ܦܠܛ ܐܬܐ ܒܬܪܢ ܦܠܛܢܝ. ܚܘܒ، ܩܡܘܕܝ KRG ܓܘ ܣܢܓܪ ܡܚܦܠܬܐ ܥܒܕ ܠܗ، ܩܕ ܙܘܕܐ ܡܢ 2000 ܒܢܬ̈ܐ ܝܙܝܕܝ̈ܐ ܠܘܒܠܐ ܠܗܘܢ، ܒ100 ܝܙܝܕܝ̈ܐ ܬܡܐ ܦܪܝܡܐ ܠܗܘܢ. ܩܡܘܕܝ ܩܬܗ ܪܘܦܝ ܠܗ ܬܡܐ ܚܫܠܗ؟ ܩܐ ܕܐܢܝ ܡܢܕܝܢ̈ܐ KRG ܡܐܟ ܚܕ ܕܐܢܐ ܚܘܟܡܐ ܕܩܕ ܬܡܐ ܝܬܝܒܐ ܝܠܗ، ܚܘܒ، ܓܪܓ ܐܬܐ ܓܘܘܒ ܝܗܒܠ ܚܕ ܕܐܢܐ ܓܘ ܕܘܢܝܐ، ܓܪܓ ܓܘܘܒ ܠܢ. ܐܚܢܢ ܓܪܓ ܝܕܥܚ ܡܘ ܩܘܡܬܐ ܝܠܗ. ܘܐܢ ܗܘܝܬ ܠܗ ܡܚܦܠܬܐ، ܒܘܬ ܚܛܪ ܕܗܝ ܡܚܦܠܬܐ ܓܪܓ ܗܘ ܙܝܢܐ، ܗܘ ܚܘܙܕܓܐ ܕܩܕ ܡܚܝܘܢܐ ܥܠܢ ܦܐܫ ܦܘܪܝܐ. ܐܕܝܐ، ܡܝܩܪܐ ܟܪܠܘ، ܐܡܪܬ ܩܕ ܗܠܒܬ KRG ܡܘܚܦܠܬܐ ܝܠܗ ܩܐ ܢܛܪܬܐ ܕܝܢ ܘܗܪ ܗܕܟ ܝܙܝܕܝ̈ܐ. ܘܚܕܟܡܐ ܗܘܡܙܡ ܠܢ ܒܣ ܩܕ ܚܕܟܡܐ ܦܪ̈ܨܘܦܐ ܐܡܪܐ ܝܢܐ ܩܕ ܚܘܝܕܐ ܬܒܝܠܝܐ ܐܬܘܪܝܐ ܦܘܠܚܢܐ ܝܠܗ ܡܢ ܚܘܟܡܐ ܕܬܘܪܟܝܐ ܝܢ ܡܢ ܚܘܟܡܐ ܐܚܪܢܐ. ܗܠ ܐܝܟܐ، ܕܐܟܝ ܟܐ ܡܨܝ ܓܒ̈ܐ ܦܘܠܝܛܝܩܝ̈ܐ ܝܢ ܫܘܬܐܣ̈ܐ ܥܘܕܪܢܝ̈ܐ ܦܠܚܝ ܥܡ ܐܘܡܘܬ̈ܐ ܐܚܪ̈ܢܐ، ܐܝܢܐ ܠܐ ܡܚܝ ܚܘܙܕܓܐ ܥܠ ܐܘܡܬܐ ܐܬܘܪܝܬܐ؟ ܡܐܟ ܗܘ ܝܥܢܝ ܚܕ ܦܘܠܚܢܐ، ܚܕ ܡܢܕܝ ܩܕ ܩܐ ܢܛܪܬܐ ܕܐܘܡܬܐ ܗܘ ܝܥܢܝ. ܕܐܟܝ ܝܠܗ ܐܗܐ ܡܢܕܝ، ܟܐ ܡܨ ܐܗܐ ܡܢܕܝ ܗܘܐ؟ ܗܝ ܟܐ ܡܨ ܗܘܐ، ܘdiplomacy ܘpolitics ܝܠܗ ܐܝܐ. Diplomacy ܝܠܗ art of negotiation، ܝܠܗ ܚܕ ܐܘܡܢܘܬܐ ܩܕ ܐܢܬ ܡܘܓܪ ܡܢ ܐܢܫ̈ܐ ܒܬ ܫܩܠܬ، ܐܝܢܐ ܓܘ ܚܘܟܡܐ ܬܢܚ ܐܚܢܢ، ܒܝܠ ܚܝܠܘܬ̈ܐ، ܒܝܠ ܚܘܟܡܐ، ܒܝܠ ܫܘܬܐܣ̈ܐ. ܐܚܢܢ ܐܕܝܘܡ ܓܪ ܐܗܐ ܬܚܡܢܬܢ ܦܘܠܝܛܝܩܝܬܐ ܗܘܝܐ ܒܘܫ ܙܘܕܐ ܡܘܪܘܚܬܐ، ܒܘܫ ܙܘܕܐ ܗܘܝܐ ܝܥܢܝ ܓܘܪܬܐ، ܩܕ ܐܢ ܐܢܐ ܡܐܟ ܚܘܝܕܐ ܬܒܝܠܝܐ ܐܬܘܪܝܐ ܒܚܫܒܢ ܒܬ ܝܗܒܢ ܓܘ ܣܘܪܝܐ، ܚܘܒ، ܡܫܬܐܠܢ̈ܐ ܕܚܘܝܕܐ ܬܒܝܠܝܐ ܒܚܫܒܢ ܒܬ ܝܗܒܢ ܓܘ ܣܘܪܝܐ، ܬܡܐ ܒܬ ܦܩܠ ܐܗܐ ܡܣܠܐ 6 ܝܪ̈ܚ ܡܢ ܩܕܡ ܐܕܝܐ ܒܝܬ ܠܗ، ܡܢ Prime Minister ܣܘܪܝܐ، ܡܢ ܚܝܠܘܬ̈ܐ ܕܩܕ ܬܡܐ ܐܝܬܢ، ܒܬ ܦܩܠ ܒܦܛܪܝܪܟܐ ܕܩܕ ܬܡܐ ܐܝܬܠܢ. ܚܘܒ، ܐܗܐ ܡܥܢܝܘܗ ܠܐ ܝܠܗ ܩܕ ܬܓܒܪܢܘܬܐ ܕܚܘܝܕܐ ܚܫܬ ܠܗ ܓܢܗ ܙܒܢܬܐ ܠܗ ܩܐ ܣܘܪܝܐ. ܐܚܢܢ ܚܝܫܚ ܬܡܐ ܡܢܕܝ ܩܕܡܝܐ ܩܕ ܥܒܝܕܗ ܝܘܚ، ܘܗܝܟ ܚܕ ܫܘܬܐܣܐ ܐܚܪܢܐ ܡܢܕܝ ܠܐ ܝܠܗ ܥܒܝܕܗ. ܐܚܢܢ ܝܗܒܐ ܝܘܚ ܒܥܘܬܐ ܒܟܬܒܬܐ ܩܐ ܚܘܟܡܐ ܕܣܘܪܝܐ، ܩܕ ܐܢܝ ܦܪ̈ܨܘܦܐ ܕܝܢ، ܪܒܝ ܓܒܪܐܝܠ ܡܢ Assyrian Democratic Organization، ܛܟܣܬܐ ܐܘܡܬܢܝܬܐ ܐܬܘܪܝܬܐ، ܐܗܘܠܬܗ ܡܘܕܝ ܝܢܐ، ܘܐܚܢܢ ܒܛܠܒܐ ܝܘܚ ܩܕ ܐܗܐ ܐܢܫܐ ܦܐܫ ܪܘܦܐ، ܘܒܫܪܟܐ ܝܠ̈ܐ ܐܚܪ̈ܢܐ ܩܕ ܕܒܝܩܐ ܝܢܐ. ܘܐܝܐ ܥܠܬܐ ܠܐ ܝܠܗ ܩܕ ܐܢܐ ܐܙܠܢ ܚܒܪܝ ܬܢܢ ܘܐܚܬܘܢ ܬܢܝܬܘܢ ܩܐ ܕܝܝ ܩܕ ܗܘ ܒܚܫ ܠܗ ܓܢܗ ܙܒܢܐ، ܠܐ. ܐܢܬ ܓܪ ܐܙܠܬ ܚܒܪܘܟ ܬܢܬ ܠܗ. ܗܘ ܡܢܕܝ ܩܕ ܐܚܢܢ ܒܘܫ ܙܘܕܐ ܚܠܝܛܐ ܝܘܚ ܡܢ ܫܢܬܐ ܕ91 ܠܦܬܐ، ܓܘ ܓܪܒܝܐ ܕܥܝܪܩ، ܚܕ ܡܢ ܫܘܬܐܣ̈ܐ ܕܝܢ ܬܡܐ، ܚܕܟܡܐ ܡܢ ܫܘܬܐܣ̈ܐ ܕܝܢ ܬܡܐ، ܒܥܝܢܐ ܟܠ ܓܒܢ̈ܐ ܕܚܒܠܐ ܛܠܝ ܠܗܘܢ. ܐܬܢ ܠܐ ܡܨܝܬ ܟܠ ܓܒܐ ܕܚܒܠܐ ܛܠܬ ܠܗ ܓܘ politics. ܠܐ ܡܨܝܬ ܒܪܫ ܕܟܠ ܛܠܬܐ ܛܠܬ. ܓܪܓ ܗܘܝ ܠܘܟ ܟܠܝܬܐ ܩܡ ܕܟܠ ܩܐ ܐܘܡܬܐ. ܐܝ ܥܕܢܐ ܟܠܝܬܐ ܗܘܝ ܠܘܟ، ܐܝ ܥܕܢܐ ܛܠܬܐ ܠܐ ܛܠܬ. ܐܝ ܥܕܢܐ ܐܝܩܪܐ ܕܝܘܟ ܟܣ ܐܢܫ̈ܐ ܐܚܪ̈ܢܐ ܒܙܝܕ ܝܠܗ. ܐܚܢܢ ܡܢ ܪܒܐ ܕܘܟܢ̈ܐ ܐܝܬܠܢ ܝܗܒܠܬܐ ܫܩܠܬܐ، ܐܢܝ ܝܗܒܠܬܐ ܫܩܠܬܐ ܡܓܪܘܣܚ ܠܗܘܢ، ܐܝܢܐ ܡܥܢܝܘܗ ܠܐ ܝܠܗ ܩܕ compromise ܥܒܕܚ، ܝܢ ܒܬ ܡܚܦܠܚ، ܩܕ ܒܘܬ ܗܩܘܝܬܐ ܕܐܘܡܬܢ ܗܡܙܡܚ. ܐܢ ܐܚܢܢ ܚܫܒܚ ܝܘܚ ܬܘܪܟܝܐ، ܡܢ ܚܘܟܡܐ ܕܬܘܪܟܝܐ ܗܡܙܡܐ ܝܘܚ، ܐܢܐ ܓܘ ܦܬܝ ܩܬܝ ܐܡܝܪܢ، ܐܚܬܘܢ ܩܐ ܕܝܢ ܦܣܣܐ ܠܐ ܗܒܠܘܢ، ܐܢܐ ܐܝܢܐ 50 ܫܢ̈ܐ ܒܬ ܡܝܬܢ، ܐܝܢܐ ܒܪܘܢܐ ܕܝܝ ܒܬ ܐܬܐ ܒܬܪ ܕܐܗܐ ܡܢܕܝ ܫܩܠ ܠܗ. ܐܝ ܥܕܢܐ ܐܢܐ ܒܥܝܢ ܝܕܥܢ ܩܕ ܝܘܬܪܢܐ ܕܚܘܟܡܐ ܕܬܘܪܟܝܐ ܡܘ ܝܠܗ، ܩܕ ܠܐ ܝܠܗ ܒܥܝܐ ܚܕ ܫܘܬܐܣܐ ܕܚܕ ܐܘܡܬܐ ܙܥܘܪܬܐ، ܐܝ ܒܥܝܠܗ ܚܕ ܕܪܐ ܫܘܬܐܣܐ ܓܘ ܟܢܘܫܝܐ ܕܫܠܡܐ. ܘܐܝ ܝܗܘܐ ܚܕ ܓܘܘܒ ܩܬܗ ܡܚܦܢܬܐ، ܣܒܒ ܓܢܗ ܦܝܫ ܗܘܐ ܠܐ ܗܘܐ ܒܕܡܘܬܢܝ ܗܘܐ. ܘܡܢ ܒܬܪ ܕܐܝ ܩܐ ܕܝܢ ܐܡܝܪܗܘܢ ܩܕ ܐܚܢܢ ܒܬ ܚܪܬܪ ܚܘܒܐ ܩܕ ܒܚܙܝܐ ܝܘܚ ܐܚܬܘܢ ܩܐ ܐܘܡܬܘܟܘܢ ܐܝܬܠܘܟܘܢ، ܬܝܡܘܢ ܐܗܐ ܡܢܕܝ ܒܬ ܥܒܕܚ ܠܗ. ܘܗܪ ܕܗܝ ܥܕܢܬܐ offer ܝܗܒܢ، ܐܢܐ ܗܕܝܐ ܕܘܢ ܩܐ ܟܠܢܬܘܟܘܢ ܒܐܡܪܐ، ܐܢ ܒܥܝܐ ܝܬܘܢ، ܐܢ ܐܝܬܢ ܐܢܫ̈ܐ ܐܝܬܠܗܘܢ ܚܘܒܐ، ܐܙܠܝ archive ܕOttoman Empire، ܬܘܪܟܝܐ، ܒܘܬ ܦܪܡܐ ܕ1915، 16، 17، 18، ܚܙܝ ܠܗܘܢ، ܬܝܡܘܢ ܠܒܠܚ ܠܘܟܘܢ ܬܡܐ ܚܙܝܡܘܢ ܠܗ. ܩܐ ܕܝܢ ܐܡܝܪܢ ܩܡܘ ܠܐ ܝܬܘܢ ܒܐܬܝܐ ܐܢܝ ܡܢܕܝܢ̈ܐ study ܥܒܕܝܬܘܢ ܠܗ. ܩܡܘܕܝ ܐܪܘܡܢܝܐ ܟܐ ܡܨ ܐܙܠܢ ܠܝ ܐܢܝ ܡܢܕܝܢ̈ܐ study ܥܒܕ ܠܗܘܢ؟ ܗܝܟ ܚܕ ܐܪܘܡܢܝܐ ܕܪܩܘܒܠܗ ܠܐ ܗܡܙܡ ܠܝ. ܐܝܢܐ ܐܢ ܐܚܢܢ ܫܘܬܐܣܢ، ܝܢ ܚܕ ܦܪܨܘܦܐ ܐܙܠ ܐܢ study ܥܒܕܝ ܠܗܘܢ، ܒܬ ܡܚܚ ܠܗ ܠܙܩܝܦܐ. ܩܐ ܒܘܬ ܚܛܪ ܕܐܝ ܐܢܐ ܒܚܫܒܢ ܩܕ ܗܘ ܡܢܕܝ ܕܐܝܬܢ ܐܗܐ ܝܠܗ ܩܕ ܐܚܢܢ ܓܘ ܕܐܢܝ ܩܨܬ̈ܐ ܓܪܓ ܬܚܡܢܬܢ ܒܘܫ ܗܘܝܐ ܪܘܝܚܬܐ. ܚܘܒ، ܐܢ ܠܐ ܝܢܐ ܚܕܟܡܐ ܡܢܕܝܢ̈ܐ ܬܢܚ ܝܕܥܝܐ، ܝܢ ܕܘܪܫܐ ܬܢܚ ܓܕܢܐ ܩܕ ܐܢܬ ܒܥܝܬ ܥܒܕܬ ܠܗܘܢ. ܓܪܓ ܬܚܡܢܬܘܟ ܗܘܝܐ ܪܘܝܚܬܐ، ܓܪܓ ܗܘܝ ܠܘܟ ܝܗܒܠܬܐ ܫܩܠܬܐ. ܐܢ ܠܐ ܗܘܝ ܠܘܟ ܝܗܒܠܬܐ ܫܩܠܬܐ، ܚܕ ܐܢܫܐ ܡܢܘܟ ܠܐ ܝܗܒܠ ܫܩܠ. ܣܒܒ ܠܐ ܡܢܫܚ ܩܕ ܪܒܐ ܐܢܫ̈ܐ ܐܝܬܢ ܩܕ ܥܝܢܝܗܝ ܝܠܗ ܥܠ ܐܪܥܐ ܕܝܢ، ܥܝܢܝܗܝ ܝܠܗ ܥܠ ܬܫܥܝܬܐ ܕܝܢ، ܥܝܢܝܗܝ ܝܠܗ ܥܠ ܕܗܘ ܡܢܕܝ ܕܐܚܢܢ ܐܒܗܬܢ ܥܒܝܕܐ ܝܘܚ، ܥܠ ܕܗܘ ܡܢܕܝ ܕܐܚܢܢ ܓܢܢ ܝܘܚ، ܘܒܥܝܐ ܝܢܐ ܩܐ ܕܝܢ ܦܪܦܣܝ. ܗܘ ܐܢܫܐ ܟܐ ܡܨ ܗܘܐ ܦܪܣܝܐ، ܟܐ ܡܨ ܗܘܐ ܥܪܒܝܐ، ܟܐ ܡܨ ܗܘܐ ܬܘܪܟܝܐ، ܟܐ ܡܨ ܗܘܐ ܩܘܪܕܝܐ. ܗܠܒܬ ܟܪܠܘ، ܒܥܝܢ ܠܐܟܐ ܡܕܟܪܢ ܩܕ ܐܚܢܢ ܟܐ ܡܨܚ ܦܠܚܚ ܥܡ ܐܘܡܘܬ̈ܐ ܐܚܪ̈ܢܐ، ܝܢ ܡܕܥܚ ܠܗ ܓܢܢ ܩܐ ܐܘܡܘܬ̈ܐ ܐܚܪ̈ܢܐ، ܐܝܢܐ ܡܐܟ ܚܕܐ ܐܘܡܬܐ ܐܢܢܩܝܬܐ ܝܠܗ ܩܕ ܚܝܕܚ، ܕܘܙ، ܚܝܕܚ ܟܠ ܓܒ̈ܐ ܦܘܠܝܛܝܩܝ̈ܐ، ܐܦܢ ܕܝܠܗ ܬܚܡܢܬܢ ܦܪܝܫܬܐ، ܐܝܢܐ ܚܝܕܚ ܒܚܕ ܢܝܫܐ ܩܕ ܐܙܠܚ ܘܝܬܒܚ ܗܡܙܡܚ ܡܢ ܐܘܡܘܬ̈ܐ ܐܚܪ̈ܢܐ، ܡܢ ܐܬܪ̈ܘܬܐ ܐܚܪ̈ܢܐ، ܡܢ ܓܒ̈ܐ ܦܘܠܝܛܝܩܝ̈ܐ ܩܕ ܠܐ ܝܢܐ ܐܬܘܪ̈ܝܐ، ܡܐܟ ܚܕܐ ܐܘܡܬܐ، ܠܐ ܒܬܦܘܬ ܩܕ ܐܝܬܠܢ ܬܚܡܢܝܬ̈ܐ ܦܪ̈ܝܫܐ، ܐܝܬܠܢ ܢܝܫ̈ܐ ܦܪ̈ܝܫܐ، ܐܝܬܠܢ ܗܡܙܡܝܬ̈ܐ ܦܪ̈ܝܫܐ، ܝܢ ܦܪ̈ܨܘܦܐ ܦܪ̈ܝܫܐ ܩܕ ܒܠܟܐ ܕܠܐ ܝܢܐ ܡܚܘܒܐ ܐܘܝܕܠܐ، ܐܝܢܐ ܐܢܢܩܝܬܐ ܝܠܗ ܩܕ ܡܐܟ ܚܕܐ ܐܘܡܬܐ ܐܙܠܚ ܩܕܡܝܐ. ܐܡܐ ܩܡ ܐܚܢܢ ܡܐܟ ܚܘܝܕܐ ܬܒܝܠܝܐ ܐܬܘܪܝܐ ܚܕ ܡܢ ܐܪܒܥܐ ܢܘܩܙ̈ܐ ܐܝܬܠܢ ܐܠܗ ܟܐ ܡܢܚ. ܚܕ ܫܡܐ، ܚܕ ܠܫܢܐ، ܚܕ ܪܫܢܘܬܐ ܘܚܕ ܒܝܬ ܓܘܣܐ ܩܐ ܐܘܡܬܐ ܐܬܘܪܝܬܐ. ܐܝ ܥܕܢܐ ܐܢܐ ܐܡܪܢ ܐܘܡܬܐ ܐܬܘܪܝܬܐ ܝܢ ܐܫܘܪܝܬܐ ܒܥܝܬܘܢ ܩܪܝܬܘܢ ܠܗ، ܐܢܐ ܒܚܒܫܐ ܝܘܢ ܓܘܗ ܚܬܘ̈ܬܝ ܐܚܘܢܘ̈ܬܝ ܡܢ ܥܕܬܐ ܟܠܕܝܬܐ، ܥܕܬܐ ܣܘܪܝܝܬܐ، ܟܠ ܚܕܐ ܥܕܬܐ ܩܕ ܗܘܡܙܡܬ ܠܗ ܒܠܫܢܐ ܣܘܪܝܝܐ ܓܘ ܕܐܢܝ 2000 ܫܢ̈ܐ ܕܥܒܪ. ܚܕ ܢܝܫܐ ܕܝܢ ܐܗܐ ܝܠܗ ܩܕ ܚܕ ܪܫܢܘܬܐ ܗܘܝ ܠܢ. ܩܕ ܐܗܐ ܪܫܢܘܬܐ ܗܘܝ ܠܘܟ، ܐܝ style ܕܩܕ ܐܝ ܚܫܬ ܠܗ ܒܪܘ ܐܗܐ ܗܘܝܬ ܠܗ ܐܡܪܬ ܠܗ ܩܕ ܫܘܬܐܣ̈ܐ ܡܝܚ ܠܗܘܢ. ܗܠ ܐܕܝܘܡ ܠܐ ܝܠܗ ܦܠܚܬܐ. ܩܡܘ ܠܐ ܝܠܗ ܦܠܚܬܐ؟ ܣܒܒ ܚܕܟܡܐ ܡܢ ܫܘܬܐܣ̈ܐ ܕܝܢ ܩܕ ܫܘܬܐܣ̈ܐ ܗܘܘ، ܣܒܒ ܠܝܬ ܠܗܘܢ ܚܕ ideology ܕܓܢܗ، ܐܝܬ ܠܗܘܢ ܚܕ geographic ideology، ܠܝܬ ܠܗܘܢ ܡܚܘܝܕܐ ܚܕ ܬܚܡܢܬܐ ܬܒܝܠܝܬܐ، universal ܬܚܡܢܬܐ ܩܐ ܕܐܗܐ ܐܘܡܬܐ، ܐܬܐ ܠܗܘܢ ܒܥܝܐ ܗܘܘ ܐܢܝ ܗܘܝ ܪܫܢܘܬܐ ܕܐܗܐ ܐܘܡܬܐ. ܘܐܝܐ ܡܢܕܝ ܠܐ ܡܘܢܬܝ ܠܗܘܢ ܒܝܗ، ܐܝܢܐ ܚܘܙܕܓܐ ܡܚܝ ܠܗܘܢ ܥܠ ܕܗܘ ܦܘܠܚܢܐ ܩܕ ܐܝ ܥܒܕ ܗܘܐ. ܘܐܚܢܢ ܗܠ ܡܕܐ ܒܪܘ ܝܘܚ، ܐܚܢܢ ܗܪ ܓܘ ܕܐܗܐ ܫܢܬܐ ܒܬ ܗܘܝ ܠܢ ܡܢܕܪܫ ܚܕ ܟܢܘܫܝܐ ܒܬ ܗܘܝ ܠܢ ܩܕ ܥܠ ܕܐܗܐ ܡܢܕܝ ܒܗܡܙܡܚ ܡܢ ܫܘܬܐܣ̈ܐ. ܡܢ ܒܬܪ ܕܐܗܐ ܐܝܬܢ ܡܚܫܚܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܬܢ ܚܕ ܡܢ ܡܚܫܚܝܬ̈ܐ ܩܕ ܐܢܐ ܓܢܝ ܪܒܐ ܟܐ ܣܢܕܢ ܐܗܐ ܝܠܗ ܩܕ ܐܚܢܢ ܓܪܓ ܕܦܐ ܚܙܚ ܩܕ ܒܠܟܐ ܕܐܗܐ ܐܘܡܬܐ ܕܝܢ ܐܝܬ ܠܗ ܣܢܝܩܘܬܐ ܗܘܝ ܠܗ ܚܕ ܕܢܐ parliament ܩܐ ܓܢܗ. ܗܘܝ ܠܗ ܚܕ ܕܢܐ ܦܓܪܐ ܕܩܕ ܗܘܝ ܠܗ ܐܝܙܓܕܘܬܐ ܡܢ ܟܠ ܩܘܠܘܢܝܐ ܕܩܕ ܓܘܗ ܒܚܝܐ ܝܘܚ، ܩܕ ܐܗܐ ܐܝܙܓܕܘܬܐ ܓܡܥܢܝ، ܘܐܗܐ ܐܝܙܓܕܘܬܐ ܦܪܫܢܝ ܚܕ ܪܫܢܘܬܐ، ܘܗܝ ܪܫܢܘܬܐ ܗܘܝܐ ܝܥܢܝ ܪܫܢܘܬܐ ܦܘܠܝܛܝܩܝܬܐ ܕܐܗܐ ܐܘܡܬܐ. ܘܗܝ ܥܕܢܬܐ ܗܝ ܪܫܢܘܬܐ ܦܠܚܢܝ ܥܠ ܢܘܩܙ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܐܝܬ ܠܢ. ܗܝ ܥܕܢܬܐ ܐܢ ܚܘܝܕܐ ܬܒܝܠܝܐ ܚܝܠܢܐ ܝܠܗ، ܐܝܙܓܕܐ ܕܚܘܝܕܐ ܬܒܝܠܝܐ ܒܬ ܗܘܝ ܠܗ majority ܓܘ ܕܐܗܐ parliament. ܐܢ ܙܘܥܐ ܚܝܠܢܐ ܝܠܗ، ܙܘܥܐ ܒܬ ܗܘܝ ܠܗ. ܐܢ ܒܝܬ ܢܗܪܝܢ ܚܝܠܢܐ ܝܠܗ، ܒܝܬ ܢܗܪܝܢ ܒܬ ܗܘܝ ܠܗ. ܐܢ ܗܝܟ ܚܕ ܡܢܝܗܝ ܠܐ ܝܢܐ ܚܝܠܢ̈ܐ، ܗܘ ܚܝܠܐ ܒܬ ܦܐܫ ܦܪܝܥܐ، ܒܬ ܗܘܝ ܠܘܟ balance ܓܘܗ. ܩܕ parliament ܕܐܝܛܠܝܐ، ܐܢ ܐܡܪܝܟܐ، ܐܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܢܐ ܐܝܐ ܚܕ ܡܢܕܝ ܝܠܗ ܩܕ ܓܪܓ ܥܠܘܗ ܦܝܫܐ ܗܘܓܝܬܐ، ܥܠܘܗ ܦܝܫܐ ܦܠܚܬ ܥܠܘܗ، ܘܒܠܟܐ ܕܚܕ ܥܕܢܐ ܐܬܝܐ ܠܝܬܘܬܐ. ܐܝܢܐ ܐܝܐ ܐܝܬ ܠܗ ܣܢܝܩܘܬܐ ܩܕ ܐܚܢܢ ܐܗܐ ܪܫܢܘܬܐ ܗܘܝ ܠܢ. ܐܗܐ ܝܠܗ ܚܕ ܡܢ ܗܝܡܢܘܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. ܐܚܢܢ ܐܢ ܐܬܪܐ ܕܠܐ ܗܘܝ ܠܢ، ܐܢ ܒܝܬ ܓܘܣܐ ܕܠܐ ܗܘܝ ܠܢ، ܐܢ ܗܘܚ ܒܘܫ ܙܒܝܩܐ ܓܘ ܕܘܢܝܐ، ܐܢ ܠܝܬ ܠܢ ܚܕ ܝܣܘܪܐ ܓܘܓܪܦܝܐ ܥܠ ܚܕ ܕܘܟܬܐ، ܐܝܢܐ ܡܐܟ ܚܕ ܐܘܡܬܐ ܓܪܓ ܗܘܝ ܠܢ ܚܕ ܪܫܢܘܬܐ ܩܐ ܓܢܢ. ܒܠܟܐ ܕܗܝ ܪܫܢܘܬܐ ܡܨܠܐ ܩܐ ܕܝܢ ܦܠܛܢܝ ܥܠ ܚܕ ܕܘܟܬܐ. ܩܐ ܢܘܩܙܐ، ܓܘ ܚܕ ܐܚܘܢܘ̈ܬܢ ܝܗܘܕܝ̈ܐ، ܓܘ ܫܪܝܬܐ ܕܕܪܐ ܕ19 ܐܝܬ ܗܘܐ 20,000 ܝܗܘܕܝ̈ܐ ܟܐ ܚܝܠܝ ܗܘܘ ܓܘ ܦܠܣܛܝܢ. ܠܝܬ ܗܘܐ ܒܘܫ ܙܘܕܐ ܡܢ 20,000. ܐܢ ܬܐ ܒܠܟܐ ܬܡܐ ܐܝܬ ܗܘܐ 1 ܡܠܝܘܢ ܦܠܣܛܝܢܝ̈ܐ، Bedouins، ܦܪ̈ܨܘܦܐ ܐܚܪ̈ܢܐ ܟܐ ܚܝܝ ܗܘܘ. ܐܝܢܐ ܝܗܘܕܝ̈ܐ ܗܘܘ 20,000. ܚܘܒ، ܐܝܢܐ ܐܬܐ ܠܗܘܢ ܩܐ ܓܢܝܗܝ ܚܕ ܪܫܢܘܬܐ ܡܘܬܒ ܠܗܘܢ، ܗܝ ܪܫܢܘܬܐ ܐܝܬ ܗܘܐ ܠܗ ܚܕ political agenda، ܥܠ ܕܗܝ ܢܝܫܐ ܚܫ ܠܗ ܠܩܕܡܐ ܘܐܕܝܘܡ ܐܝܬ ܠܗܘܢ ܚܕ ܐܬܪܐ. ܝܥܢܝ ܗܪ ܚܙܚ ܦܠܣܛܝܢܝ̈ܐ ܓܢܝܗܝ، ܦܠܣܛܝܢܝ̈ܐ ܗܠ ܕܗܝ ܥܕܢܬܐ ܩܕ ܐܝܬ ܗܘܐ ܠܗܘܢ ܐܗܐ ܡܣܠܐ ܕܐܘܪܫܠܡ ܐܝܬ ܗܘܐ ܩܐ ܙܐ، ܐܝܬ ܗܘܐ ܡܢܕܝܢ̈ܐ ܠܝܬ ܗܘܐ، ܐܝܬ ܗܘܐ ܠܗܘܢ ܚܕ ܪܫܢܘܬܐ ܡܫܘܬܐܣܬܐ ܡܢ ܫܘܬܐܣ̈ܐ ܦܪ̈ܝܫܐ ܦܪ̈ܝܫܐ، PLO ܒܩܪܝܐ ܗܘܐ. ܚܪܬܐ ܐܕܝܐ ܐܝ PLO، ܐܝ group، ܐܢܝ ܫܘܬܐܣ̈ܐ ܕܝܢܐ ܩܐ ܓܢܝܗܝ ܚܕ ܦܓܪܐ ܡܚܘܟܡܐ ܙܪܘܙܐ ܓܘ ܬܡܐ. ܘܐܚܢܢ ܓܪܓ ܝܠܦܚ ܡܢ ܬܫܥܝܬܐ ܕܘܟܢ̈ܐ ܐܚܪ̈ܢܐ ܚܙܚ ܠܗܘܢ ܘܓܪܓ ܗܘܝ ܠܢ ܚܕ ܪܫܢܘܬܐ. ܘܗܪ ܒܕܗܝ ܥܕܢܬܐ ܐܢܐ ܠܐܟܐ ܐܝܬ ܠܝ ܚܕ ܒܥܘܬܐ ܡܢ ܥܕܬܐ ܕܝܢ. ܐܚܢܢ ܗܘ ܟܬܪܐ ܓܘܪܢ ܐܗܐ ܝܠܗ ܩܕ ܓܘ ܐܢܫ̈ܢ، ܓܘ ܡܠܬܐ ܕܝܢ، ܡܬܘܒܐ ܝܘܚ ܦܪܫܘܢܝܐ ܒܠܘܝܕܠܐ. ܐܢ ܟܪܠܘ ܝܠܗ ܡܢ ܥܕܬܐ ܕA، ܡܝܩܪܬܐ ܡܪܝܡ ܝܠܗ ܡܢ ܥܕܬܐ ܕB، ܐܢܐ ܦܪܫܘܢܝܐ ܒܬ ܡܬܢ ܒܝܠܗ. ܐܕܝܘܡ ܐܚܢܢ ܗܡܘܢܐ ܝܘܚ ܘܛܠܝܒܐ ܝܘܚ ܘܒܛܠܒܐ ܝܘܚ ܡܢ ܟܠܗ ܪܫܢܘܝܬ̈ܐ ܬܘܕܝܬܢܝ̈ܐ ܕܩܕ ܐܝܬܠܢ. ܐܚܢܢ ܒܝܕܥܝܐ ܝܘܚ ܬܘܕܝܬܢܐܝܬ ܠܐ ܡܨܚ ܡܘܕܝ ܠܗ ܣܙܓܪܚܢ. ܣܒܒ ܬܘܕܝܬܐ ܗܕܟܐ ܝܠܗ. ܐܝܬܠܢ ܟܠ ܚܕ ܡܢܢ ܚܕ ܬܠܘܩܝܐ ܕܓܢܗ ܘܥܠ ܕܗܝ ܬܠܘܩܝܐ ܗܡܘܢܐ ܝܠܗ. ܐܢܬ ܩܐ ܚܕ ܐܢܫܐ ܩܕ ܝܠܗ ܥܕܬܐ ܕܡܕܢܚܐ ܝܢ ܝܠܗ ܚܕ ܥܕܬܐ ܐܪܬܘܕܘܟܣܝܬܐ ܝܢ ܩܬܘܠܝܩܝܬܐ ܝܢ ܦܪܘܬܣܛܢܝܬܐ، ܠܐ ܡܨܝܬ ܫܚܠܦܬ ܠܗ، ܝܠܗ ܬܚܡܢܬܗ. ܐܝܢܐ ܟܡܐ ܡܨܝ ܐܢܝ ܪܫܢܘܬܐ ܕܥܘܡܪ̈ܢܐ ܕܝܢ، ܦܛܪܝܪܟܢ ܡܘܚܒܐ، ܐܒܘܢܢ، ܩܫܢ، ܫܡܫܢ، ܓܘ ܥܘܡܪ̈ܢܐ ܗܡܙܡܝ ܩܕ ܐܚܢܢ ܝܘܚ ܚܕ ܐܘܡܬܐ، ܚܕ ܒܣܪܐ، ܚܕ ܠܫܢܐ، ܚܕ ܒܪܢܫܐ. ܩܕ ܐܗܐ ܐܘܡܬܐ ܠܘܝܕܠܐ ܩܪܒܢܢܝ. ܚܕ ܚܕ tension ܠܐ ܗܘܝ ܠܢ ܒܠܘܝܕܠܐ ܩܕ ܐܘ ܐܘܐ ܡܢ ܬܡܐ ܝܠܗ، ܐܢܐ ܐܘܐ ܡܢ ܬܡܐ ܝܠܗ. ܦܪܩܚ ܡܢ ܐܝܬܝ، ܡܢ ܡܬܝ ܡܬܘܟ ܦܪܝܩܐ ܝܘܚ، ܡܢ ܐܝܬܝ ܐܝܬܘܟ ܕܐ ܦܪܩܚ. ܗܝ ܥܕܢܬܐ ܗܘܝܐ ܝܘܚ ܚܕ ܐܘܡܬܐ ܒܘܫ كامل. ܘܐܗܐ ܝܠܗ ܚܕ ܡܫܬܐܠܢܘܬܐ ܓܘܪܬܐ ܩܕ ܚܕ ܣܗܡܐ ܓܘܪܐ ܝܘܩܪܐ ܕܐܗܐ ܦܘܠܚܢܐ ܒܢܦܠ ܥܠ ܪ̈ܘܫܢܢܐ ܕܕܒܪܢܘܬܐ ܬܘܕܝܬܢܝܬܐ ܕܝܢ. ܘܐܗܐ ܫܘܠܐ ܓܪܓ ܥܒܕܝ ܠܗ. ܓܪܓ ܐܗܐ dialogue ܦܬܚܝ ܠܗ ܒܥܘܕܠܐ، ܐܢܐ ܒܚܫܒܢ ܗܕܝܐ ܪܒܐ ܨܦܝܝ ܥܕܢܐ ܝܠܗ ܩܐ ܕܐܗܐ ܡܢܕܝ، ܘܐܢܐ ܒܚܫܒܢ ܩܕ ܗܘ ܡܢܕܝ ܩܕ ܐܢܐ ܒܬܚܡܢܬܐ ܕܝܝ، ܐܠܗ ܩܕ ܩܕܝܫܘܬܐ ܕܦܛܪܝܪܟܐ ܡܘܚܒܐ ܡܪܝ ܕܢܚܐ، ܐܗܐ ܡܢܕܝ ܓܪܓ ܥܒܕܝ ܠܗ، ܓܪܓ ܚܕܟܐ initiate ܥܒܕܝ ܚܕܟܐ project، ܘܐܢܝ ܟܠ ܡܝܬܝ ܠܗܘܢ ܩܐ ܥܘܕܠܐ، ܣܒܒ ܡܪܝ ܕܢܚܐ ܝܢܐ ܚܕ ܦܛܪܝܪܟܐ ܐܘܡܬܢܝܐ، ܦܠܝܚܐ ܝܠܗ ܩܐ ܕܐܗܐ ܡܠܬ، ܪܒܐ ܐܗܘܠܬܐ ܕܐܘܡܬܢ ܪܒܐ ܨܦܝܝ ܟܕ ܝܕܥ ܠܗܘܢ، ܘܗܘ ܐܝܬ ܠܗ ܗܘ ܐܝܩܪܐ، ܗܘ ܝܘܩܪܐ، ܘܚܘܪܕܩܢܘܬܐ ܩܕ ܐܗܐ ܡܢܕܝ ܥܒܕ ܠܗ. ܘܒܗܝܒܝ ܝܘܚ ܩܕ ܐܗܐ ܡܢܕܝ ܒܬ ܩܒܠ ܡܢܝ. ܗܠܒܬ ܐܦܢ ܥܕܬܐ ܕܡܕܢܚܐ ܗܡܫܐ ܗܘܝܬ ܠܗ ܣܢܕܢܬܐ ܩܐ ܐܘܡܬܐ ܐܬܘܪܝܬܐ، ܗܘܝܬ ܠܗ ܚܕܐ ܡܢ ܕܐܢܝ ܥܕܬ̈ܐ ܩܕ ܐܘܡܬܢ ܗܡܫܐ ܓܘܪܒܬܐ ܝܠܗ ܚܡܝܐ ܠܗ. ܐܝܢܐ ܐܝܬܠܢ ܚܕܐ ܬܚܡܢܬܐ ܐܚܪܬܐ ܙܐ ܩܕ ܓܪܓ ܬܘܕܝܬܐ ܐܘܡܬܢܝܘܬܐ ܦܝܫܝ ܚܕܟܡܐ ܦܪܝܫܐ ܡܘܝܕܠܐ. ܒܕܐܗܐ ܡܢܕܝ ܡܪܘܢ ܬܚܡܢܬܝ ܐܗܐ ܝܠܗ ܩܕ ܐܝܟ ܐܡܝܪܘܟ ܐܢܬ، ܥܕܬܝ ܘܥܕܬܘܟ ܡܬܚ ܠܗܘܢ ܡܪܙܐ، ܩܕܡ ܥܕܬܐ ܝܘܚ، ܩܕܡ ܓܒܐ ܦܘܠܝܛܝܩܝܐ ܒܣܢܕܚ، ܩܕܡ ܣܝܥܬܐ ܥܘܕܪܢܝܬܐ ܝܢ ܫܘܬܐܣܐ ܥܘܕܪܢܝܐ ܙܘܙ̈ܐ ܝܗܒܚ. ܐܢܝ ܡܢܕܝܢ̈ܐ ܐܕܝܐ ܐܬܝܬܐ ܝܠܗ، ܐܢܝ ܡܢܕܝܢ̈ܐ ܩܕ ܩܘܡ ܠܗܘܢ ܓܘ ܫܢܬܐ 2014، ܐܢܢܩܝܬܐ ܝܠܗ ܩܕ ܐܢܝ ܐܚܪܢܐ ܡܬܚ ܠܗܘܢ ܡܪܙܐ. ܐܦܢ ܕܐܝܟ ܕܡܘܕܟܪܝ ܐܝܬܠܢ ܬܚܡܢܝܬ̈ܐ ܦܪ̈ܝܫܐ، ܝܘܚ ܗܕܡ̈ܐ ܕܓܒ̈ܐ ܦܘܠܝܛܝܩܝ̈ܐ ܦܪ̈ܝܫܐ، ܡܢܕܪܫ ܐܢܢܩܝܬܐ ܝܠܗ ܩܕ ܚܝܕܚ، ܩܕ ܦܠܛܚ ܩܡ ܐܘܡܬ̈ܐ ܐܚܪ̈ܢܐ ܡܐܟ ܚܕܐ ܐܘܡܬܐ. ܗܝ، ܘܐܗܐ ܡܢܕܝ ܐܚܢܢ ܡܘܙܒܛ ܠܢ ܐܫܝܬܐ، ܐܘܡܬܐ ܕܝܢ ܓܘ ܟܠ ܕܘܟܬܐ ܕܕܘܢܝܐ ܦܠܛ ܠܗ ܩܐ demonstration، ܟܠ ܫܘܬܐܣ̈ܐ ܡܘܝܕܠܐ، ܐܗܐ ܡܢܕܝ ܡܘܚܙܐ ܠܗܘܢ ܒܘܬ ܦܪܫܬܐ ܕܬܘܕܝܬܐ ܡܢ ܐܘܡܬܢܝܘܬܐ، ܚܒܪܘܟܘܢ ܪܒܐ ܕܘܙ ܝܠܗ. ܐܢܐ ܓܢܝ ܟܐ ܗܡܢܢ ܥܠ secularism، ܩܕ ܐܢܬ ܓܪܓ ܗܘܝܬ ܚܕ ܐܢܫܐ secular، ܩܕ ܠܐ ܚܒܛܬ ܠܗ ܬܘܕܝܬܘܟ ܒpolitics ܕܓܢܘܟ، ܐܝܐ ܒܝܘ ܣܙܓܘܪܢ، ܐܝܢܐ ܐܗܐ ܩܨܬ ܩܐ ܡܪܕܘܬܐ ܕܡܕܢܚܐ ܚܕܟܡܐ ܟܬܘܢ ܒܐܬܝܐ ܝܠܗ. ܐܚܬܘܢ ܓܫܩܘܢ ܐܬܪ̈ܘܬܐ ܕܡܕܢܚܐ، ܟܠ ܐܢܬ ܚܕ ܓܘܪܐ ܗܡ ܝܢܐ ܐܘܡܬܢܝ̈ܐ، ܗܡ ܝܢܐ ܬܘܕܝܬܢܝ̈ܐ. ܗܕܝܐ ܝܢ ܫܝܥܐ ܝܢܐ، ܝܢ ܣܘܢܝ ܝܢܐ، ܝܢ ܗܘܝܕܝܐ ܝܢܐ، ܐܝܢܐ element ܕܬܘܕܝܬܐ ܓܘܗ ܪܒܐ ܒܘܫ ܚܝܠܢܬܐ ܝܠܗ ܡܢ ܐܬܪ̈ܘܬܐ ܕܡܥܪܒܝܐ، ܡܢ ܝܘܪܘܦ، ܡܢ ܐܡܪܝܟܐ، ܡܢ ܟܢܕܐ، ܡܢ ܐܘܣܬܪܠܝܐ. ܐܝܢܐ ܐܚܢܢ ܠܐ ܝܘܚ ܒܥܝܐ ܐܚܢܢ ܐܢܝ ܚܒܛܚ ܠܗܘܢ ܒܥܘܕܠܐ. ܐܚܢܢ ܒܥܝܐ ܝܘܚ ܩܕ ܥܕܬܢ ܗܘܝ ܚܕ ܥܠܬܐ ܩܕ ܒܪܢܫܐ ܐܬܘܪܝܐ ܡܢ ܟܠ ܥܕܬܐ ܝܠܗ، ܥܕܬܐ ܟܠܕܝܬܐ، ܥܕܬܐ ܣܘܪܝܝܬܐ، ܝܢ ܒܫܪܟܐ ܥܕܬ̈ܐ ܐܚܪ̈ܢܐ ܩܕ ܐܝܬܢ، ܡܘܝܕܠܐ ܩܪܒܢܝ ܠܗܘܢ، ܗܘ ܪܘܚܐ ܕܚܘܒܐ ܓܘܗ ܡܝܬܝ ܠܗ. ܘܥܕܢܐ ܐܢܝ ܐܫܠܘ ܕܝܠܗ ܥܕܢܬܐ ܝܘܩܪܐ ܕܝܝ، ܩܕ ܝܘܢ ܚܕ ܐܢܫܐ ܥܒܘܕܐ ܣܘܪܐ ܩܐ ܕܐܗܐ ܐܘܡܬܐ، ܚܕܟܡܐ ܡܒܨܘܪܘܢܐ، ܥܕܢܬܐ ܐܢܐ ܟܐ ܡܨܢ ܒܘܫ ܨܦܝܝ ܗܘܝ ܠܝ ܚܕ dialogue، ܚܕ ܗܡܙܡܬܐ، ܡܢ ܫܘܬܐܣ̈ܐ ܦܪ̈ܝܫܐ ܦܪ̈ܝܫܐ، ܡܢ ܓܒ̈ܐ ܦܪ̈ܝܫܐ ܦܪ̈ܝܫܐ ܕܐܘܡܬܝ ܐܝܬ ܠܗ، ܡܢ ܦܥܘܢ̈ܐ ܦܪ̈ܝܫܐ ܩܕ ܐܘܡܬܝ ܐܝܬ ܠܗ، ܥܕܢܬܐ ܗܡܙܡܚ ܡܘܝܕܠܐ. ܘܐܢܐ ܒܚܫܒܢ ܚܕ ܡܢܕܝ ܪܒܐ ܨܦܝܝ ܒܬ ܗܘܐ، ܝܥܢܝ ܐܝܢܐ ܣܙܓܘܪܐ ܡܢܟ، ܬܘܕܝܬܐ ܡܢ politics ܪܚܩܐ ܒܚܡܚ ܠܗܘܢ ܕܘܙ، ܕܘܙ. ܝܠܗ ܓܪܓ ܪܚܩܐ ܚܡܚ ܠܗܘܢ، ܐܝܢܐ ܗܪ ܗܕܟ ܙܐ، ܐܝܟ ܒܚܙܝܐ ܝܘܚ ܓܘ ܕܐܗܐ ܐܘܡܬܐ ܙܥܘܪܬܐ، ܐܝܬܠܢ ܥܕܬܘܬ̈ܐ ܦܪ̈ܝܫܐ، ܐܦܢ ܕܝܘܚ ܚܕܐ ܐܘܡܬܐ ܘܚܕ ܠܫܢܐ، ܒܠܟܐ ܕܠܐ ܙܐ ܦܪ̈ܝܫܐ ܗܘܝ ܠܢ، ܥܕܬܘܬ̈ܐ ܦܪ̈ܝܫܐ ܗܘܝ ܠܢ. ܐܝܢܐ ܐܢܢܩܝܬܐ ܝܠܗ ܩܕ ܪ̈ܫܢܐ ܕܐܢܝ ܥܕܬܘܬ̈ܐ ܣܙܓܪܝ ܥܡ ܡܘܝܕܠܐ. ܘܐܗܐ ܡܢܕܝ ܟܡ ܕܘܙ ܡܪܘܢ ܡܝܩܪܐ ܟܪܠܘ. ܕܐܟܝ ܒܚܫܒܬ، ܚܘܝܕܐ ܒܝܠ ܥܕܬܘܬ̈ܐ ܝܢ ܚܘܝܕܐ ܬܒܝܠܝܐ ܐܬܘܪܝܐ ܝܢ ܐܢܝ ܓܒ̈ܐ ܦܘܠܝܛܝܩܝ̈ܐ ܐܚܪ̈ܢܐ، ܗܠܒܬ ܦܪܝܫܐܝܬ ܐܕܝܘܡ ܗܡܙܘܡܚ ܒܣ ܚܘܝܕܐ ܬܒܝܠܝܐ ܐܬܘܪܝܐ. ܕܐܟܝ ܟܐ ܡܨܐ ܗܘܐ ܗܝܪܢܐ ܩܡ ܚܪܪܬܐ ܕܕܫܬܐ ܕܢܝܢܘܐ، ܝܢ ܚܐܪܘܬܐ ܡܝܬܝܬܐ ܩܐ ܒܢܝ̈ ܐܘܡܬܢ ܩܕ ܥܪܝܩܐ ܝܢܐ ܡܢ ܕܫܬܐ ܕܢܝܢܘܐ؟ ܐܚܢܢ ܡܐܟ ܚܘܝܕܐ ܬܒܝܠܝܐ ܐܬܘܪܝܐ، ܗܘ ܡܢܕܝ ܩܕ ܥܒܝܕܐ ܝܘܚ، ܐܗܐ ܝܠܗ ܩܕ ܐܚܢܢ ܒܘܬ ܩܨܬܐ ܕܥܝܪܩ، ܘܐܕܝܘܡ ܠܐ ܝܠܗ ܐܚܟܝ ܩܨܬܐ ܕܥܝܪܩ، ܝܠܗ ܚܕ ܐܢܐ regional issue، ܩܕ ܡܢ ܝܡܐ ܕMediterranean ܗܠ ܦܟܣܬܢ، ܐܦܓܢܣܬܢ ܒܪܚܫܐ ܝܠܗ، ܘܝܠܗ ܚܕܐ ܩܨܬܐ ܬܒܝܠܝܬܐ ܩܕ، ܝܥܢܝ، ܐܬܪ̈ܘܬܐ ܕܝܘܪܘܦ، ܐܡܪܝܟܐ، ܐܢܝ ܟܠܝܗܝ ܓܘܗ ܐܝܕܐ ܐܝܬ ܠܗܘܢ ܓܘ ܕܐܗܐ ܩܨܬܐ. ܘܐܚܢܢ ܒܚܫܒܐ ܝܘܚ ܩܕ، ܝܥܢܝ، ܗܘ ܡܢܕܝ ܩܕ ܥܒܝܕܐ ܝܘܚ، ܐܚܢܢ ܓܘܪܒܐ ܝܘܚ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܩܕ ܐܝܬܠܢ ܒܟܠ ܒܨܘܪܝܬܢ، ܡܢ ܩܕܡܬܐ ܕܚܕ ܡܢ United Nations ܗܘܝ ܠܢ ܪܫ ܕܐܗܐ ܡܣܐܠܐ ܝܗܒܠܬܐ ܫܩܠܬܐ ܗܘܝ ܠܢ، ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܗܘܝ ܠܢ ܝܗܒܠܬܐ ܫܩܠܬܐ، ܡܢ ܚܝܠܘܬ̈ܐ ܩܕ ܓܘ ܕܐܢܝ منطقة ܐܝܬܢ، ܓܢܗ ܚܘܟܡܐ ܕܥܝܪܩ، ܚܘܟܡܐ ܕܐܝܪܢ، ܚܘܟܡܐ ܕܣܘܪܝܐ، ܚܕܟܡܐ ܡܢ ܚܘܟܡܐ ܠܐ ܝܠܗ ܡܨܝܐ ܩܪܒܢܚ ܪܒܐ ܪܫ ܕܐܗܐ ܩܨܬܐ ܣܒܒ ܓܢܗ ܡܐܟ ܚܘܟܡܐ ܕܬܘܪܟܝܐ، ܡܐܟ Saudi Arabia، ܡܐܟ ܩܛܪ، ܓܘ ܕܐܗܐ ܩܨܬܐ ܐܝܕܐ ܐܝܬ ܠܗܘܢ. ܘܗܘܝܢܐ ܚܕܐ ܥܠܬܐ ܩܕ ܐܕܝܘܡ ܐܝܐ fundamentalism ܓܘ ܐܬܪܐ ܕܣܘܪܝܐ ܘܥܝܪܩ ܗܕܟܐ ܓܘܪܘܣ ܠܗ ܩܕ ܗܕܝܐ ܐܬܝܬ ܠܗ ܗܘܝܬ ܠܗ ܚܕ ܢܘܪܐ ܩܕ ܓܪܓ ܟܠ ܡܟܡܝ ܠܗ ܡܘܝܕܠܐ. ܐܝܬ ܡܢ ܗܡܙܡܬܐ ܗܘܝܢ ܝܠܗ، ܐܚܢܢ ܒܥܘܬܢ ܐܗܐ ܝܠܗ ܩܕ ܐܢ ܐܝܬܢ ܚܕ ܐܢܐ unified عراق ܩܕ ܒܬ ܦܝܫܐ ܠܝ ܬܡܐ، ܐܚܢܢ ܓܪܓ ܗܘܝ ܠܢ ܗܘܦܪܟܝܐ ܕܓܢܢ ܬܡܐ، ܐܝ ܗܘܦܪܟܝܐ ܓܪܓ ܦܝܫܐ ܐܣܝܪܬܐ ܒܚܘܟܡܐ ܕܒܓܕܕ، ܓܪܓ ܗܘܝ ܠܢ ܚܝܠܐ ܕܓܝܣܐ ܕܓܢܢ ܬܡܐ، ܓܪܓ ܗܘܝ ܠܢ police force ܕܓܢܢ ܬܡܐ، ܓܪܓ ܗܘܝ ܠܢ budget ܕܓܢܢ ܬܡܐ، ܩܕ ܐܚܢܢ ܡܨܚܢ ܐܘܡܬܢ ܬܡܐ ܚܝܢܝ. ܘܗܪ ܒܕܗܝ ܥܕܢܬܐ ܕܓܘ ܕܥܬܝܕ، ܐܚܢܢ ܓܪܓ ܗܘܝ ܠܢ ܝܗܒܠܬܐ ܫܩܠܬܐ ܡܢ Kurdish Regional Government، ܩܕ ܚܙܚܢ ܩܨܬܐ ܕܐܪܥܬܐ ܕܝܢ ܓܘ ܢܘܗܕܪܐ ܘܚܕܪ̈ܘܢܐ ܡܘ ܗܘܝܐ ܝܠܗ. ܣܒܒ ܐܢܝ ܕܬܡܐ ܐܚܢܢ ܪܒܐ ܡܢ ܐܪܥܬܐ ܕܝܢ ܝܢܐ. Mass immigration ܕܩܘܪܕܝܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܡܐܟ ܬܘܪܟܝܐ، ܡܐܟ ܐܝܪܢ، ܡܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܡܢܝܢܐ ܬܘܪܟܝܐ balance ܫܘܚܠܦܬܐ ܝܠܗ ܬܡܐ. ܘܐܢܫ̈ܐ ܕܝܢ ܕܩܕ ܚܘܬ ܙܠܘܡܝܐ ܗܘܝܢܐ ܡܢ ܬܡܐ ܦܠܝܛܐ ܝܢܐ. ܐܢ ܚܝܘܬܐ ܨܦܝܝ ܗܘܝܐ ܗܘܐ، ܐܢ security ܗܘܝܐ ܗܘܐ، ܐܢ ܗܘܐ ܒܩܪܝܐ ܗܘܐ ܡܢ ܬܘ ܐܝܩܢ ܦܠܛܝ ܗܘܐ. ܚܘܒ، ܠܐ ܝܢܐ ܡܘܢܬܝ، ܠܐ ܝܢܐ ܡܝܣ ܚܝ̈ܐ ܦܠܝܛܐ ܝܢܐ. ܐܝܬ ܓܪܓ ܐܢܝ ܩܨܬܐ ܕܓܘ ܕܥܬܝܕ، ܒܚܝܠܐ ܕܐܠܗܐ ܗܝ ܥܕܢܬܐ ܕܓܘ ܥܝܪܩ ܗܘܝ ܠܗ ܫܠܡܐ، ܓܪܓ ܦܝܫܝ ܟܠ ܕܪܝܫܐ، ܦܝܫܝ ܟܠ ܡܘܙܪܙܐ. ܗܘ ܟܬܪܐ ܓܘܪܐ ܩܕ ܐܢܐ ܒܚܙܝܐ ܝܘܢ ܐܠܗ ܩܕ، ܐܢܐ ܒܚܙܝܐ ܝܘܢ ܩܕ unfortunately ܚܕ ܓܒ̈ܐ ܩܘܪܕܝܐ ܠܝܬ ܠܗܘܢ ܐܝܩܪܐ ܩܐ ܕܗܘ ܡܢܕܝ ܩܕ ܐܘܡܬܐ ܕܝܢ ܗܠ ܐܕܝܘܡ ܓܘ ܥܝܪܩ ܒܬܘ ܠܗ. ܘܡܬܘܝܐ ܝܢܐ ܦܪܫܘܢܝܐ ܠܡܠܬ ܕܝܢ، discriminate ܥܒܕܐ ܝܢܐ ܕܪܩܘܒܠ ܕܝܢ. ܘܒܬܚܡܢܬܐ ܕܝܝ، ܐܢܐ ܒܛܠܒܢ ܡܢ ܚܠܘܬܐ ܕܩܘܪܕܝܐ، ܡܢ ܓܒ̈ܐ، ܡܢ ܐܢܫ̈ܐ، ܩܕ ܗܘ ܡܢܕܝ ܩܕܡܝܐ ܩܕ ܓܪܓ ܥܒܕܝ ܠܗ، ܩܐ ܕܝܝ ܐܬܘܪܝܐ ܓܘ ܕܐܗܐ ܡܣܝܬܐ ܦܘܠܝܛܝܩܝܬܐ ܓܪܓ ܚܙܝ ܠܝ ܓܘ ܚܕ ܟܘܠܐ. ܓܪܓ ܠܐ ܚܙܝ ܠܝ ܐܠܬܚ ܡܢ ܓܢܝ. ܐܢܐ ܠܐ ܪܓܐ ܕܐܢܝ ܝܘܢ، ܠܐ ܡܢ ܕܐܢܝ ܒܘܫ ܒܨܘܪܐ ܝܘܢ. ܐܢܐ ܝܘܢ ܓܘ ܚܕ ܡܣܝܬܐ، ܓܘ ܚܕ ܟܘܠܐ ܝܘܢ ܡܢܗ. ܗܝ ܥܕܢܬܐ ܟܐ ܡܨܚ ܒܘܫ ܨܦܝܝ ܡܢܗ ܦܠܚܚ. ܩܕ ܒܚܙܝܐ ܝܘܚ ܩܕ ܚܠܘܬܐ ܕܝܢ ܒܠܟܐ ܓܘ ܣܘܪܝܐ ܡܝܨܢܐ ܒܘܫ ܪܗܬ ܡܢ ܩܘܪܕܝܐ ܕܣܘܪܝܐ ܦܠܚܝ، ܝܢ ܡܢ ܩܘܪܕܝܐ ܕܬܘܪܟܝܐ ܦܠܚܝ. ܩܡܘܕܝ؟ ܣܒܒ ܩܘܪܕܝܐ ܬܡܐ ܒܘܫ ܐܝܩܪܐ ܡܬܘܝܐ ܝܢܐ ܩܐ ܗܩܘܝܬ̈ܐ ܕܝܢ. ܐܢܐ ܚܕܟܡܐ ܡܢ ܐܢܝ ܗܕܟܐ ܒܚܫܒܐ ܝܘܢ ܩܕ ܚܕܟܡܐ ܡܢ ܚܠܘܬ̈ܐ ܩܕ ܐܝܬܢ ܓܘ ܕܐܢܝ ܓܒ̈ܐ ܕܩܘܪܕܝܐ ܩܕ ܐܝܬܢ ܓܘ ܥܝܪܩ، discriminate ܥܒܕܐ ܝܢܐ ܕܪܩܘܒܠ ܕܝܢ ܘܐܨܠܢ ܠܝܬ ܠܗܘܢ ܚܘܒܐ ܩܐ ܕܝܢ، ܐܝܢܐ ܗܪ ܒܕܗܝ ܥܕܢܬܐ ܕܓܪܓ ܡܘܕܝܬܐ ܥܒܕܢ ܩܕ ܐܝܬܢ ܓܘܗ ܫܘܬܐܣ̈ܐ، ܐܝܬܢ ܦܪ̈ܨܘܦܐ، ܩܕ ܪܒܐ ܬܚܡܢܬܐ ܦܬܝܚܬܐ ܝܠܗ، ܒܥܝܐ ܝܢܐ ܐܘܡܬܐ ܕܝܢ ܕܗܘܝܐ ܡܢܬܝܢܬܐ. ܐܝܢܐ ܒܥܘܬܝ ܒܬ ܗܘܝܐ ܝܥܢܝ ܩܕ ܟܠܝ ܡܢ ܕܐܗܐ discrimination ܩܕ ܕܪܩܘܒܠ ܕܝܢ ܥܒܕܐ ܝܢܐ. ܒܚܫܒܬ ܩܕ ܩܐ ܚܐܪܘܬܐ ܕܐܘܡܬܐ ܐܬܘܪܝܬܐ ܝܢ ܩܐ ܡܬܝܬܐ ܕܝܢ ܓܘ ܚܕ ܡܣܝܬܐ ܡܢ ܕܐܢܝ ܐܡܘܬ̈ܐ ܐܚܪ̈ܢܐ ܓܘ ܐܬܪܐ، ܐܗܐ ܩܕ ܚܘܝܕܐ ܬܒܝܠܝܐ ܐܬܘܪܝܐ ܝܠܗ ܚܕ ܣܗܡܐ ܡܢ ܟܢܘܫܝܐ ܕܐܡܘܬ̈ܐ ܡܚܘܝܕ̈ܐ ܝܢ United Nations ܝܢ ܐܝܬ ܠܗ NGO status، ܐܗܐ ܕܐܟܝ ܝܠܗ ܗܝܘܪܐ ܩܐ ܕܐܗܐ ܡܢܕܝ، ܡܝܩܪܐ ܟܪܠܘ؟ ܩܐ ܕܐܗܐ ܚܕ ܗܝܪܬܐ ܠܐ ܡܨܐ ܗܘܝ ܠܗ ܪܒܐ، ܘܗܝܪܬܐ ܓܘܪܬܐ ܝܠܗ ܩܕ ܐܬܢ ܐܝܬ ܠܘܟ ܦܣܣܐ report ܝܗܒܬ، ܕܪܫܬ، ܗܡܙܡܬ ܓܘ ܚܕ ܟܢܘܫܝܐ ܬܒܝܠܝܐ، ܗܓܬܐ ܕܐܘܡܬܘܟ ܦܬܚܬ ܠܗ. ܘܐܢܝ ܪܒܐ ܥܕܢܐ ܠܐ ܝܢܐ ܡܚܘܒܐ ܚܙܝ ܚܕ ܡܢܕܝ negative ܐܬܢ، ܐܢ ܠܐ ܨܦܝܝ ܒܣ ܗܡܙܡܬ. ܘܐܢ ܝܕܥܬ ܡܘ ܥܒܕܐ ܝܘܬ، ܐܢ report ܩܕ ܝܗܒܐ ܝܘܬ، ܪܒܐ ܟܐ ܡܨܝ ܡܪܬ ܟܪ ܗܘܝ. ܣܒܒ ܐܢ register ܗܘܝܐ ܝܢܐ، ܦܝܫܐ ܝܢܐ ܬܡܐ، ܘܪܒܐ ܐܢܫ̈ܐ ܝܠܝܦ̈ܐ ܡܦܠܘܚܐ ܝܢܐ، ܚܘܟܡܐ ܡܦܠܘܚܐ ܝܢܐ، ܘܫܘܬܐܣ̈ܐ ܦܪ̈ܝܫܐ ܡܦܠܘܚܐ ܝܢܐ. ܐܢܐ ܒܚܫܒܢ ܗܘ ܡܢܕܝ ܩܕܡܝܐ ܩܕ ܐܝܬܢ ܐܠܗ ܩܕ ܬܢܚ ܚܕܟܡܐ ܡܢ ܕܐܢܝ ܫܘܬܐܣ̈ܐ ܓܒ̈ܐ ܩܘܪܕܝܐ ܩܕ ܕܝܢ ܐܝܩܪܐ ܒܬ ܡܬܝܐ ܠܗ ܩܕ ܩܡ ܟܠ ܚܕ ܡܚܙܝܚ ܐܝܬܠܢ ܟܠܝܬܐ. ܘܡܚܙܝܚ ܩܕ ܡܚ ܒܪܢܫܐ ܐܢܐ ܐܝܬܠܝ ܟܠܝܬܐ. ܘܠܝܬ ܠܗ ܐܢܢܩܢܝܘܬܐ ܡܘ ܒܬ ܐܬܝܐ ܝܢܐ ܒܪܫܝ، ܠܐ ܝܘܢ ܒܙܕܥܐ ܡܢ ܚܕ ܡܢܕܝ، ܐܝܬܠܝ ܟܠܝܬܐ، ܚܐܪܘܬܝ ܒܝܗ ܝܘܢ. ܘܐܢܐ ܩܐ ܕܝܘܟܘܢ ܩܒܠܢ ܗܝ ܥܕܢܐ ܐܢܝ ܐܝܩܪܐ ܩܐ ܕܝܢ ܒܘܫ ܙܘܕܐ ܒܬ ܗܘܝ. ܐܢܐ ܒܚܫܒܢ ܐܚܢܢ ܓܘ ܡܬܚܐ ܕܐܢܝ ܡܢ ܫܢܬܐ ܕ91 ܠܦܬܐ، ܓܘ relationship ܩܕ ܗܘܝܢ ܠܗ ܡܢ ܩܘܪܕܝܘܬܐ ܓܘ ܥܝܪܩ، ܪܒܐ ܚܪܒܐ ܦܠܝܚܐ ܝܘܚ، ܘܚܓܪܐ ܥܒܝܕܐ ܝܘܚ ܩܕ، ܡܘܓܒ ܬܢܝ، ܐܢܝ ܡܢܢ استفادة ܩܢܝܬܐ ܠܘܒܠܢ، ܐܚܢܢ ܠܐ ܝܘܚ ܡܨܝܐ ܡܢܗ ܒܣ ܩܢܚܢ. ܐܢܝ ܒܝܢ ܛܘܠܢܐ ܒܕܪܝܬܐ ܕܦܘܠܩ̈ܐ ܦܪ̈ܝܫܐ ܦܪ̈ܝܫܐ، ܐܚܢܢ ܠܐ ܝܘܚ ܡܨܝܐ ܩܡ ܕܐܗܐ ܡܢܕܝ ܡܟܠܚ ܠܗ. ܗܪ ܒܕܗܝ ܥܕܢܬܐ ܕܐܚܢܢ ܚܕܟܡܐ ܫܘܠܢ̈ܐ ܥܒܝܕܐ ܝܘܚ ܩܕ ܠܐ ܝܢܐ ܗܘܝܐ ܕܘܙ. ܡܢܕܪܫ ܒܥܝܢ ܚܕ ܡܢܕܝ ܬܢܢܘܟܘܢ. ܓܘ politics، politics ܠܐ ܝܠܗ ܐܗܐ ܩܕ ܐܢܐ ܡܢܘܟ ܬܪܝ ܚܘܠ ܛܠܢ. ܗܡ ܠܐ ܓܒܬ ܚܘܠܐ ܕܐܕܢ، ܗܡ ܠܐ ܓܒܬ ܚܘܠܐ ܕܐܕܢ. ܠܐ ܩܒܠܝ ܠܗ ܡܢܘܟ. ܐܗܐ ܚܕ ܬܚܡܢܬܐ ܝܠܗ ܩܕ ܐܢܐ ܠܐ ܝܘܢ ܒܝܕܥܝܐ ܡܐܝܟܐ ܐܬܝܬ ܠܗ. ܚܕܟܡܐ ܡܢ politician ܕܝܢ ܒܥܝܐ ܝܢܐ ܬܪܘܝ ܓܒܢ̈ܐ ܕܚܘܠܐ ܛܠܝ ܠܗܘܢ. ܘܛܘܠܐ ܝܢܐ، ܘܐܝܐ ܒܝܬ ܠܗ ܚܕ ܥܠܬܐ ܩܕ credibility ܡܢ ܐܝܕܐ ܝܗܒܘܢܐ. ܠܐ ܐܚܟܝ ܟܣ ܩܘܪܕܝܐ، ܓܘ ܒܓܕܕ، ܓܘ ܐܡܪܝܟܐ ܘܓܘ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܘܐܗܐ ܩܐ ܕܝܝ ܪܒܐ ܡܦܫܡܢܬܐ ܝܠܗ ܩܕ ܐܢܐ ܡܢܕܝ ܒܚܙܝܐ ܝܘܢ. ܕܝܪܚ ܥܠ ܕܐܢܝ ܓܘܓ̈ܐ ܦܘܠܝܛܝܩܝ̈ܐ ܕܩܕ ܫܩܝܠܐ ܝܢܐ ܫܘܦܐ ܓܘ ܫܢ̈ܐ ܕܥܒܪ، ܦܪܝܫܐܝܬ ܓܘ ܡܬܚܐ ܕܫܢܬܐ 2014. ܡܝܩܪܐ ܟܪܠܘ، ܡܘܕܝ ܒܚܫܒܬ، ܒܢܝ̈ ܐܘܡܬܢ ܐܬܘܪܝܐ، ܦܪܝܫܐܝܬ ܓܘ ܐܬܪܐ ܕܐܡܪܝܟܐ، ܡܢ ܚܘܟܡܐ ܕܐܡܪܝܟܐ، ܡܘ ܟܐ ܡܨܝ ܒܘܫ ܙܘܕܐ ܥܒܕܝ، ܕܐܟܝ ܟܐ ܡܨܝ ܡܢ ܕܐܗܐ ܚܘܟܡܐ ܦܠܚܝ ܩܕ ܐܢܝ ܓܘܓ̈ܐ ܦܘܠܝܛܝܩܝ̈ܐ ܟܪ ܗܘܝ ܠܗܘܢ ܩܐ ܕܥܬܝܕ ܕܐܘܡܬܐ ܐܬܘܪܝܬܐ؟ ܗܘ ܡܢܕܝ ܩܕܡܝܐ ܐܠܗ ܩܕ ܐܚܢܢ ܓܪܓ ܐܗܐ ܡܢܕܝ ܝܠܦܚ ܠܗ، ܩܕ ܐܢ ܐܢܬ ܓܘ ܐܡܪܝܟܐ ܒܥܝܬ ܦܘܠܚܢܘܟ ܦܘܠܝܛܝܩܝܐ ܚܕ ܕܘܟܬܐ ܡܛܐ، ܓܪܓ ܦܠܚܬ ܥܠ ܕܐܢܝ ܦܐܘ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܓܘ ܕܐܗܐ ܚܘܟܡܐ ܐܝܬܢ. ܐܢܬ ܓܪܓ ܦܠܚܬ ܥܠ executive branch، ܩܕ ܗܘܝܐ ܝܠܗ office ܕ president، ܓܪܓ ܦܠܚܬ ܥܠ legislative branch، ܩܕ ܝܠܗ Congress، ܩܕ ܝܠܗ Senate ܡܢ House ܗܘܝܐ ܝܠܗ، judiciary ܡܢܗ ܚܕ ܫܘܠܐ ܠܝܬ ܠܗ ܚܕ ܕܝܗ، ܓܪܓ ܐܚܟܝ document ܥܒܕܬ ܐܢܝ ܙܠܘܡܝ̈ܐ ܩܕ ܩܬܘܟ ܗܘܝܐ ܝܢܐ ܥܠܘܟ، ܩܕ ܚܪܬܐ ܠܐ ܒܠܝܬܘܢ ܓܘ، ܬܢܐ ܐܚܢܢ ܚܘܟܡܐ، ܓܘ court ܕܕܘܢܝܐ، ܐܡܨܬ ܚܕ ܡܢܕܝ ܒܣ ܥܒܕܬ. ܒܣ ܓܪܓ ܥܠ ܕܐܢܝ ܡܢܕܝܢ̈ܐ ܡܘܕܝ ܝܠܗ ܝܠܦܚ؟ ܠܐ ܡܨܬ ܐܚܟܝ ܦܠܚܬ ܥܠ executive branch، ܥܠ Congress ܠܐ ܦܠܚܬ، ܣܒܒ ܠܐ ܡܢܬܬ. ܐܟܐ ܡܢܕܝ ܕܬܪܝ ܩܕ ܝܠܗ ܐܗܐ ܩܕ ܐܬܢ ܐܢܝ ܡܢܕܝܢ̈ܐ، ܪܒܐ ܡܢܕܝܢ̈ܐ ܝܢܐ relationship. ܝܥܢܝ ܝܠܗ ܟܡܐ ܐܢܬ ܝܣܘܪܐ ܐܝܬ ܠܘܟ ܡܢ ܚܕ ܒܪܢܫܐ ܩܕ ܠܐ ܦܬܐ ܕܐܗܐ ܡܝܙ ܕܝܬܝܒܐ ܝܠܗ ܡܢܘܟ. ܐܚܢܢ ܗܝ relationship، ܗܘ ܝܣܘܪܐ، ܗܝ ܚܒܪܘܝܬܐ ܓܪܓ ܒܘܫ ܡܪܘܚܚ ܠܗ. مثلا ܐܚܢܢ ܐܕܝܘܡ ܚܙܚܢ ܓܘ Detroit، ܐܚܘܢܘ̈ܬܝ ܟܠܕܝ̈ܐ ܕܝܢ ܐܝܬ ܠܗܘܢ ܚܕ ܪܒܐ ܒܘܫ ܙܘܕܐ ܚܝܠܢܐ ܝܣܘܪܐ ܡܢ congressman، senator ܩܕ ܬܡܐ ܝܢܐ. ܓܘ California، ܓܘ Chicago، ܓܘ Illinois، ܐܗܐ ܡܢܕܝ ܪܒܐ ܒܨܘܪܐ ܒܚܙܝܐ ܝܘܚ. ܐܚܢܢ ܩܐ ܕܐܢܝ ܦܘܠܚܢ̈ܢ، ܗܘ ܡܢܕܝ ܕܐܫܬ ܩܕ ܩܬܢ ܝܠܗ ܩܕܝܠܐ، ܩܕ ܡܢܗ ܟܐ ܦܠܚܚ، ܝܠܗ ܡܝܩܪܬܐ ܐܢܐ ܝܫܘܥ. ܣܒܒ ܐܢ ܡܝܩܪܬܐ ܐܢܐ ܝܫܘܥ ܡܢ ܚܕ ܐܬܘܪܝܬܐ، agenda ܕܐܘܡܬܐ ܕܝܢ ܠܐ ܣܢܕܐ ܠܗ، ܚܘܒ، ܩܡ ܒܣܦܪܬܘܢ ܩܕ Mike Honda، ܝܢ Zoe Lofgren، ܝܢ ܬܢܐ ܐܚܢܢ ܚܕ congressman ܐܚܪܢܐ ܡܢ ܚܕ ܕܘܟܬܐ، ܩܕ ܝܘܚ ܣܢܕܢܝ. ܘܪܒܐ ܒܢܝܐ ܝܘܚ ܥܠ ܕܐܝܐ ܝܣܘܪܐ ܡܢ ܡܝܩܪܬܐ ܐܢܐ ܝܫܘܥ، ܘܗܘ ܡܢܕܝ ܩܕ ܐܝ ܩܐ ܕܝܢ ܡܚܫܘܚܐ ܠܗ ܝܠܗ ܗܪ ܗܘ ܡܢܕܝ ܩܕ ܐܢܐ ܩܐ ܕܝܘܟܘܢ ܡܪܘ. ܒܣ ܐܚܢܢ ܓܘ ܕܐܗܐ ܡܬܚܐ ܕܫܢܬܐ ܕܒܐܬܝܐ ܓܪܓ relationship ܐܢ ܚܝܠܢܚ ܠܗ ܡܢ executive branch ܘܡܢ Congress، ܡܢ legislative branch، ܗܪ ܒܕܗܝ ܥܕܢܬܐ ܐܚܢܢ ܗܘ ܡܢܕܝ ܕܓܪܓ ܥܒܕܚ ܠܗ، ܓܪܓ ܚܒܪܢ ܠܐ ܗܘܝ ܟܡܐ ܚܒܪ̈ܢܐ ܦܪ̈ܝܫܐ ܦܪ̈ܝܫܐ، ܣܒܒ ܗܝ ܥܕܢܬܐ ܟܬܪܐ ܙܪܘܙ ܝܘܚ ܩܐ ܓܢܢ. ܐܚܢܢ ܠܐ ܡܨܚ ܐܙܚܢ ܝܬܒܚܢ ܘܐܗܐ ܫܘܠܐ ܥܒܝܕܐ ܗܘܐ ܝܪܚܐ ܕܥܒܪ. ܐܙܚ ܩܐ ܚܕ senator ܬܢܚܢ، ܩܕ ܫܡܐ ܕܐܗܐ ܫܘܬܐܣܐ ܡܬܝ ܠܗ ܓܘ Defense Appropriation Act، ܩܕ ܝܠܗ 700 billion dollar budget، ܝܠܗ ܩܘܪܒܢܐ 800 ܛܪ̈ܦܐ، ܩܕ ܐܬܝ ܫܡܐ ܕܚܕ ܫܘܬܐܣܐ ܬܡܐ ܡܬܝ ܠܗ، ܩܕ ܙܘܙ̈ܐ ܐܙܠܝ ܩܐ ܕܐܢܝ. ܬܢܝܬܐ ܕܐܗܐ ܡܢܕܝ ܝܠܗ ܡܢܚܦܢܬܐ. ܣܒܒ ܚܪܬܐ ܩܐ ܕܝܢ ܒܩܪܝܐ ܝܢܐ، ܐܡܪܐ ܝܢܐ ܐܢܝ ܐܢܫ̈ܐ ܡܐ ܝܢܐ ܐܬܝܢܐ ܡܢܕܝ ܡܪܘܢܐ ܩܬܢ. ܚܘܒ، ܐܡܪܚ ܐܝ ܡܚܠܝܬܐ ܓܝܠ ܝܢܐ ܠܐ ܝܢܐ ܕܝ ܚܠܛܐ ܗܘܝܬ ܠܗ ܗܕܟܐ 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 ܗܕܟܐ. ܚܘܒ، ܓܪܓ ܝܕܥܬ ܒܡܘܕܝ system ܓܘܓܬ ܩܕ ܥܒܪܝ ܓܢܘܟ ܠܐ ܠܒܠܬܐ. ܘܕܬܪܝ، ܚܕ ܡܢܕܝ ܩܕ ܒܚܙܝܐ ܝܘܢ ܐܢܐ ܐܕܝܘܡ ܪܒܐ ܒܪܝܐ ܝܠܗ ܟܬܪܐ، ܐܗܐ ܝܠܗ ܩܕ ܒܚܙܝܐ ܝܘܢ ܚܕܟܡܐ ܦܪ̈ܨܘܦܐ ܩܕ ܐܝ ܒܣܝܡܐ ܫܘܠܐ ܥܒܕܢܐ، ܐܝܢܐ ܒܥܝܐ ܝܢܐ ܬܢܝ ܟܠ ܡܢܕܝ ܐܚܢܢ ܥܒܕ ܠܢ. ܐܚܟܝ ܐܢܐ ܥܒܕ ܠܝ. ܐܢܝܘܬܐ. ܗܝ، ܐܢܝܘܬܐ. ܐܗܐ ܩܐ ܕܝܢ ܩܛܠܬܐ ܝܠܗ. ܐܬܢ ܐܢ ܡܝܩܪܬܐ ܡܪܝܡ ܚܕ ܫܘܠܐ ܨܦܝܝ ܥܒܕܬ ܠܗ، ܐܢܐ ܓܪܓ ܗܘܝ ܠܝ ܗܝ جرأة ܬܢܐ ܡܝܩܪܬܐ ܡܪܝܡ ܫܘܠܐ ܨܦܝܝ ܥܒܕܬ ܠܗ. ܐܢ ܐܢܐ ܩܐ ܚܕ ܡܝܩܪܐ ܠܘܒܠܢ ܩܬܗ introduce ܥܒܕܢ ܓܘ ܚܕ office، ܗܘ ܡܝܩܪܐ ܓܪܓ ܠܐ ܐܙܠ ܡܢ ܒܬܪ ܚܨܐ ܕܝ ܡܢ ܕܗܝ office ܗܡܙܡ. ܣܒܒ ܗܝ ܥܕܢܐ ܡܢ ܬܡܐ ܦܠܛ ܠܢ ܩܐ ܕܝܗ ܥܒܕܢ ܬܠܝܦܘܢ. ܘܐܗܐ ܡܢܕܝ ܥܒܝܕܘ ܝܢܐ. ܡܢ office ܕ Senator Levin ܥܒܝܕܢ ܬܠܝܦܘܢ، ܡܢ office ܐܢܐ ܝܫܘܥ ܥܒܝܕܢ ܬܠܝܦܘܢ ܩܬܢ، ܩܕ ܐܢܐ ܫܬܝܒܐ ܠܐܟܐ، ܡܓܕ ܠܐ ܝܘܚ ܐܡܝܪܐ ܡܘܕܝ ܝܠܗ ܦܠܘܚܘܢ. ܚܘܒ؟ ܐܢܝ ܡܢܕܝܢ̈ܐ ܫܘܠܢ̈ܐ ܓܪܓ ܡܢ ܐܝܕܐ ܓܪܫܚܢ. ܓܪܓ ܡܝܬܚ ܝܣܘܪܐ، ܓܪܓ ܡܝܬܚܢ ܩܘܪܒܝܬܐ ܠܦܘܠܚܢܢ، ܘܐܢܝ resources ܩܕ ܐܝܬܠܢ ܩܕ ܝܢܐ ܒܨܘܪܐ ܡܬܚ ܠܗܘܢ ܥܠ ܐܘܕܠܐ، ܘܡܨܚܢ ܡܢ ܟܠ ܒܘܫ ܨܦܝܝ utilize ܥܒܕܚ ܠܗܘܢ، ܡܦܠܚܚ ܠܗܘܢ ܩܐ ܡܢܬܝܬܐ ܕܦܘܠܚܢܢ. ܗܝ ܥܕܢܬܐ ܡܘܚܒ̈ܝ ܗܡܢܘܢ ܐܢ ܕܘܙ ܦܠܚܚܢ، ܐܚܢܢ ܟܐ ܡܨܚܢ ܒمليون دولار ܙܘܙ̈ܐ ܫܩܠܚܢ ܩܐ ܝܪܬܐ ܕܐܢܫ̈ܢ ܬܡܐ. لازم ܠܐ ܝܠܗ ܐܢܐ ܠܐܟܐ ܡܝܬܝܢ ܙܪܘܢܐ ܕܒܘܠܐ ܡܚܢ ܩܐ ܕܝܘܟܘܢ، ܡܪܩܕܢܘܟܘܢ، ܩܕ ܐܢܐ ܡܨܢ ܙܘܙ̈ܐ ܫܩܠܢ ܩܐ ܟܦܝܢܐ، ܩܕ ܐܙܠܢ ܒܣܪܐ ܙܒܢܢ ܩܬܝܗܝ. ܝܢ ܐܬܢ concert ܡܬܢ ܬܢܢ ܐܢܐ ܕܘ ܚܕ ܫܘܠܐ ܐܘܡܢܝܐ ܥܒܕܐ ܩܐ ܥܘܕܪܢܐ ܦܠܚܢ. ܒܫܢ̈ܐ ܦܘܠܚܢܐ ܥܘܕܪܢܝܐ ܥܒܝܕܐ ܝܘܚ، ܐܢ average ܥܒܕܝܬܘܢ ܗܘ ܙܘܙ̈ܐ ܕܦܝܫ ܠܗ ܓܘܡܥܐ، ܝܠܗ ܚܕ ܡܢܕܝ ܩܘܪܒܢܐ 300، 350 ܐܠܦ ܕܘܠܪ. ܟܡܐ ܡܢ ܕܐܘܐ ܡܛܝ ܠܗ ܩܐ ܐܘ ܣܒܒ ܚܪܓܐ ܐܝܬ ܠܗܘܢ ܩܬܢ ܟܠܗ ܠܗ ܗܪܝܐ. ܛܝܠ ܬܡܐ ܐܠܦ ܕܘܠ. ܐܝܢܐ ܓܘ ܕܐܢܝ 24، 25 ܫܢ̈ܐ، ܐܢ ܗܘܚ ܦܠܝܚܐ ܠܒܪܝܬܐ ܕܝܣܘܪܐ ܡܢ ܐܢܫ̈ܐ ܐܚܪ̈ܢܐ، ܫܘܦܐ 8 مليون دولار ܙܘܙ̈ܐ ܓܡܥܝܬܐ، ܒܠܟܐ ܕܗܘܬ 80 مليون دولار ܙܘܙ̈ܐ ܓܘܡܥܐ. ܡܛܝܐ ܩܐ ܕܐܗܐ ܕܘܟܐ ܩܕ ܐܡܪܚ ܚܘܝܕܐ ܗܘܐ ܘܐܢܝܘܬܐ ܠܐ، ܝܥܢܝ. ܕܘܙ؟ ܓܘ ܚܘܬܡܐ. ܚܠܬܐ ܠܐ. ܐܢܢܩܝܬܐ ܝܠܗ ܩܕ ܚܘܝܕܐ ܗܘܝܢܝ، ܐܝܟ ܡܘܕܟܪܝ ܐܡܪܝ ܩܕ ܐܚܢܢ ܓܪܓ ܚܝܕܚ ܐܦܢ ܕܐܝܬܠܢ ܬܚܡܢܝܬ̈ܐ ܦܪ̈ܝܫܐ، ܦܘܪܫܘܢܝܐ، ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܐܝܬܠܢ ܓܘ ܕܐܗܐ ܐܘܡܬܐ ܘܓܒ̈ܐ ܦܘܠܝܛܝܩܝ̈ܐ ܝܢ ܐܝܬܘܬ̈ܐ ܝܢ ܦܪܨܘܦܐܝܬ، ܓܪܓ ܟܠܢ ܚܝܕܚ ܡܢ ܚܕܐ ܐܘܡܬܐ ܦܠܛܚ ܩܡ ܐܘܡܬ̈ܐ ܐܚܪ̈ܢܐ. ܡܝܩܪܐ ܟܪܠܘ، ܓܘ ܚܘܬܡܐ ܕܐܗܐ ܚܘܪܙܐ، ܒܥܝܢ ܚܕ ܡܢܕܝ ܡܕܟܪܢ ܩܕ ܐܝܟ ܒܝܕܥܝܐ ܝܘܚ ܚܕ ܩܫܐ ܕܒܝܩܘ ܝܢܐ ܓܘ ܐܝܪܢ، ܘܐܢܬ ܡܘܕܟܪܘܟ ܩܕ ܚܕܟܡܐ ܐܢܫ̈ܐ ܐܗܐ ܩܘܡܬܐ ܒܚܫܒܐ ܝܢܐ ܐܝܬܠܗ ܝܘܣܘܪܐ ܡܢ ܚܘܝܕܐ ܬܒܝܠܝܐ ܐܬܘܪܝܐ. ܗܝ ܚܕ ܕܐܢܐ ܫܘܬܐܣܬܐ ܫܡܗ ܝܠܗ، ܠܐ ܝܘܢ ܒܚܠܛܐ، ܫܡܗ ܝܠܗ Mohabat News. ܩܕ ܐܢܐ ܐܝܬܠܗܘܢ ܚܕ article ܟܬܝܒܐ ܝܢܐ ܩܕ، ܐܢܐ ܠܐ ܡܕܢ information ܡܐܝܟܐ ܫܩܝܠܐ ܝܢܐ، ܐܝܢܐ ܡܢܐ ܩܕ ܕܒܪܢܘܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܗܘܝܬܐ ܝܠܗ ܒܝܗܒܠܗ ܐܝܕܐ ܓܘ ܡܕܒܩܬܐ ܕܡܝܩܪܐ ܩܫܝܫܐ ܒܝܟܬܘܪ ܒܝܬ ܬܡܪܙ. ܘܐܗܐ ܡܢܕܝ ܠܐ ܝܠܗ ܕܘܙ. ܘܐܚܢܢ ܒܓܠܕܘܬܐ ܕܩܐ Mohabat News ܒܟܬܒܚ ܟܬܒܐ ܩܬܗ ܩܕ ܐܢ ܡܕܪ ܒܬܪ ܒܥܝ ܗܕܟܐ ܫܠܢ ܥܒܕܝ، ܗܝ ܥܕܢܬܐ ܓܪܓ ܐܬܝ ܩܐ وكيل ܕܝܢ ܚܙܝ. ܣܒܒ ܐܢܬ ܠܐ ܡܨܬ ܚܕ ܚܒܪܐ ܩܕ ܐܝܬܠܗ ܚܕ ܥܩܪܐ، ܐܝܬܠܗ ܚܕ ܕܘܟܬܐ، ܐܝܬܠܗ، ܐܢܬ ܬܢܝܬ ܠܗ ܩܡܘܕܝ، ܣܒܒ ܐܢܐ ܡܢ ܕܐܘܐ ܦܪܨܘܦܐ ܚܘܫܝ ܠܐ ܝܠܗ ܒܝܬܐ. ܘܚܪܬܐ ܩܐ ܕܝܝ ܡܥܓܒܢܬܐ ܝܠܗ ܩܕ ܚܕܟܡܐ ܡܢ ܦܪ̈ܨܘܦܐ ܕܝܢ ܩܕ ܓܢܝܗܝ ܪܒܐ ܟܕ ܝܠܗ ܕܝܗ intellectual ܒܝܕܥܝܐ ܝܢܐ، ܪܒܐ ܥܒܘܕܐ ܒܝܕܥܝܐ ܝܢܐ، ܣܒܒ ܡܢ ܕܒܪܢܘܬܐ ܕܚܘܝܕܐ ܠܐ ܝܢܐ ܡܚܘܒܐ، ܒܐܬܝܐ ܝܢܐ ܐܠ ܡܬܘܝܐ ܝܢܐ ܥܠ Facebook، ܘܚܕܟܡܐ ܡܢ ܚܒܪ̈ܘܬܐ ܕܝܢ ܩܕ ܝܢܐ ܓܘ ܚܕܟܡܐ، ܓܘ ܚܕ ܡܢ ܓܒ̈ܐ ܕܐܘܡܬܐ ܕܝܢ، ܒܐܬܝܐ ܝܢܐ ܠܗ click ܥܒܕܢܐ ܩܕ ܬܢܝ ܪܒܐ ܚܕܝܕܐ ܒܝܗ، ܣܒܒ ܝܠܗ ܡܚܝܬܐ ܕܚܘܝܕܐ. ܐܝ ܠܐ ܝܠܗ ܡܚܝܬܐ ܕܚܘܝܕܐ، ܝܠܗ ܡܚܝܬܐ ܕܐܘܡܬܐ. ܐܝܢܐ ܟܠܢܐܝܬ ܗܘ ܡܢܕܝ ܩܕ ܐܝܬܢ ܐܗܐ ܝܠܗ ܩܕ، ܘܐܗܐ ܩܢܘܢܐ ܐܢܐ ܠܐ ܝܘܢ ܠܐܟܐ ܝܬܝܒܐ ܩܕ ܠܐ ܚܘܟܡܐ ܕܐܝܪܢ ܣܢܕܢ ܠܐ ܚܕ ܡܢܕܝ. ܚܘ، ܐܢܐ ܐܝܪܢ ܕܐܙܠܢ ܟܐ ܗܘܝ ܠܝ ܬܦܩܬܐ ܬܡܐ ܡܢ ܡܫܬܐܠܢ̈ܐ ܕܐܬܪܐ ܬܡܐ، ܥܡ ܡܝܩܪܐ ܝܘܢܬܢ ܒܝܬ ܟܠܝܐ ܩܕ ܝܠܗ ܐܝܙܓܕܐ ܕܐܬܪܐ ܓܘ ܦܪܠܡܢ ܕܐܝܪܢ، ܘܠܝܬ ܠܝ ܕܐܟܝ ܡܢܕܝ ܩܐ ܛܫܝܬܐ، ܚܒܪܝ ܕܟܐ ܬܢܢ، ܚܒܪܐ ܕܟܐ ܬܢܝ ܠܗ، ܘܪܓܐ ܕܗܝܟ ܐܢܫܐ ܕܠܐ ܝܘܢ. ܐܗܐ ܒܝܢ ܪܒܐ ܠܐ ܚܣܦܝܬܐ ܬܢܢ. ܐܝܢܐ ܓܘ ܐܬܪܐ ܕܐܝܪܢ ܘܗܪ ܗܕܟܐ ܐܬܪ̈ܘܬܐ ܐܚܪ̈ܢܐ، ܐܝܬܢ ܩܢܘܢ̈ܐ ܢܣܒܬ ܬܘܕܝܬܐ، ܩܕ ܐܢܝ ܩܢܘܢ̈ܐ ܪܒܐ ܥܕܢܐ ܓܘ ܟܬܒܐ ܗܘܝܐ ܝܢܐ. ܠܐ ܝܢܐ ܗܘܝܐ ܡܢ ܒܬܪ revolution، ܠܐ ܝܢܐ ܗܘܝܐ ܓܘ ܕܐܢܝ 10 ܫܢ̈ܐ، ܓܘ ܟܬܒܐ ܗܘܝܐ ܝܢܐ. ܐܕܝܘܡ ܓܘ ܐܬܪܐ ܕܐܝܪܢ ܗܘ ܟܬܪܐ ܩܕ ܐܝܬܢ ܐܗܐ ܝܠܗ ܩܕ، ܡܪܢܐ ܩܕ ܐܚܢܢ ܩܫ̈ܐ ܕܝܢ ܓܪܓ ܠܐ ܡܫܚܕܝ، ܘܐܢܫ̈ܐ ܫܚܠܦܝ ܠܗܘܢ ܡܢ ܡܫܠܡܢܘܬܐ ܥܠ ܟܪܣܛܝܢܘܬܐ. ܡܪܢܐ ܩܕ ܡܝܩܪܐ ܒܝܟܬܘܪ ܐܗܐ ܫܘܠܐ ܥܒܝܕܘ ܠܗ. ܐܢܐ ܠܝܬ ܠܝ ܒܠܕܘܬܐ ܒܝܗ، ܐܝܢܐ ܡܪܢܐ ܐܗܐ ܫܘܠܐ ܥܒܝܕܘ ܠܗ، ܘܚܕ ܓܗܐ ܦܝܫܐ ܗܘܐ ܕܒܝܩܐ ܗܘܐ، ܗܘܝܪܘܟ ܐܚܢܢ ܓܘ ܐܝܪܢ ܩܕ ܦܐܫ ܪܘܦܐ، ܡܢܕܪܫ ܬܙܐ ܕܒܝܩܘ ܝܢܐ ܣܒܒ ܒܚܫܒܢ ܗܘܝܐ ܠܗ Bible study ܓܘ ܒܝܬܗ، ܩܕ ܠܐ ܓܪܓ ܗܘܝ ܠܗ. ܘܗܪ ܒܕܗܝ ܥܕܢܬܐ ܕܒܐܬܝܐ ܝܢܐ ܩܨܬܐ ܕܩܫܐ ܒܝܟܬܘܪ ܒܣܝܪܐ ܝܢܐ ܒܥܘܡܪܐ ܕܚܬܘܝܐ ܚܘܡܝܐ ܓܘ ܫܗܪܐ. ܥܘܡܪܐ ܕܚܬܘܝܐ ܚܘܡܝܐ ܓܘ ܫܗܪܐ، ܐܕܝܘܡ ܝܠܗ ܒܝܕ ܐܘܡܬܐ ܕܝܢ، ܐܝܡܢ ܗܕܡ̈ܐ ܕܥܕܬܐ ܕܚܬܘܝܐ ܚܘܡܝܐ ܦܢܕܩܘܣܛܝܬܐ ܐܬܝ ܒܫܬܐܣܝ ܚܕܐ ܥܕܬܐ ܓܘ ܐܝܪܢ، ܐܬܝ ܐܘܐ ܥܘܡܪܐ ܓܘ ܡܓܡܥ ܕܕܗܒܐ ܒܬ ܦܐܫ ܝܗܒܐ ܩܬܗ. ܚܘܒ، ܐܕܝܘܡ ܡܫܬܐܠܢ̈ܐ ܕܐܬܘܪ̈ܝܐ ܓܘ ܐܝܪܢ، ܓܘ ܦܪܠܡܢ ܕܐܝܪܢ، ܘܐܝ ܒܣܝܡ ܥܕܬܐ ܕܡܕܢܚܐ، ܐܘܐ ܥܘܡܪܐ ܒܢܛܪܘ ܝܢܐ، ܗܠ ܕܗܝ ܥܕܢܬܐ ܕܩܕ ܡܪ̈ܘܬܗ ܐܬܝ ܥܠ ܥܘܡܪܐ ܦܠܛܝ. ܟܬܪܐ ܕܥܘܡܪܐ ܐܗܐ ܝܠܗ. ܩܕ ܐܗܐ ܥܘܡܪܐ title ܗ ܫܡܗ ܝܠܗ، ܠܐ ܝܠܗ ܒܫܡܐ ܕܥܘܡܪܐ. ܝܠܗ ܒܫܡܐ ܕܚܕ ܦܪܨܘܦܐ. ܗܘ ܦܪܨܘܦܐ ܕܐ ܡܘܢܝܚܐ ܝܠܗ، ܡܢܚܐ ܐܚܘܢܐ ܬܐܘܡܐ ܩܕ ܗܘܝܐ ܝܠܗ. ܘܐܝܐ ܗܪ ܗܕܟܐ ܦܝܫܬܐ ܘܐܗܐ ܩܨܬ ܗܝܟ ܥܕܢܐ ܠܐ ܝܠܗ ܦܝܫܬܐ ܫܘܚܠܦܬܐ. ܟܬܪܐ ܕܬܪܝ ܐܗܐ ܝܠܗ ܩܕ ܡܢ ܒܬܪ ܓܘ ܐܝܪܢ ܗܘܝܐ ܝܠܗ ܫܘܚܠܦܐ ܒܐܬܝܐ ܝܠܗ، ܒܐܬܝܐ ܝܢܐ ܓܪܓ ܥܘܡܪ̈ܢܐ ܡܢ ܬܙܐ ܫܡܢ̈ܐ ܡܟܬܒܝ ܗܘܘ ܠܗܘܢ. ܘܠܐ ܡܢܫܝܬܘܢ ܟܠ ܥܘܡܪ̈ܢܐ ܕܝܢ ܓܘ ܐܡܪܝܟܐ، ܟܠ ܫܢܬܐ ܫܡܢ̈ܐ ܓܪܓ ܡܟܬܒܝ ܠܗܘܢ. ܓܪܓ ܬܢܝ ܗܕܡ̈ܐ ܡܢܝ ܝܢܐ، ܓܪܓ ܬܢܝ ܡܘ ܥܒܕ ܝܢܐ ܡܘ ܠܐ ܝܢܐ ܥܒܕܐ. ܓܪܓ register ܥܒܕܬ ܡܢ Secretary of State. ܘܥܕܬܐ ܕܚܬܘܝܐ ܚܘܡܝܐ ܓܘ ܐܝܪܢ register ܠܐ ܝܗܘܐ. ܘܚܪܬܐ ܒܐܬܝܐ ܝܢܐ ܐܝܕܐ ܡܬܘܝܐ ܝܢܐ ܩܕ ܒܘܫ ܙܘܕܐ ܓܘ ܥܘܡܪܐ ܕܚܬܘܝܐ ܚܘܡܝܐ ܐܢܫ̈ܐ ܦܪ̈ܣܝܐ ܒܪܚܫܐ ܝܢܐ. ܘܐܡܪܐ ܝܢܐ ܩܕ ܐܗܐ ܥܘܡܪܐ ܝܠܗ ܩܐ ܐܬܘܪ̈ܝܐ، ܠܐ ܝܠܗ ܩܐ ܦܪ̈ܣܝܐ. ܪܫ ܕܐܝܐ ܡܣܠܐ ܒܐܬܝܐ ܝܢܐ ܩܕ ܥܘܡܪܐ ܫܩܠܝ ܠܗ، ܐܗܐ ܒܣܝܡܐ ܡܝܩܪܐ ܝܘܢܬܢ ܒܝܬ ܟܘܠܝܐ، ܕܒܪܢܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܘܗܕܡܐ ܦܪܠܡܢ ܕܐܝܪܢ، ܠܐ ܝܠܗ ܒܫܒܩܐ ܐܗܐ ܡܢܕܝ ܥܒܕܝ ܠܗ. ܡܢ ܒܬܪ ܠܐ ܝܠܗ ܒܫܒܩܐ ܒܐܬܝܐ ܝܠܗ ܩܐ ܥܘܡܪ̈ܢܐ ܐܡܪܐ ܠܗ ܩܕ ܐܗܐ ܥܘܡܪܐ ܡܐܝ ܒܥܝܐ ܝܠܗ ܢܛܪ. ܗܝܟ ܚܕ ܡܢ ܥܘܡܪ̈ܢܐ ܠܐ ܝܢܐ ܒܥܝܐ ܡܫܬܐܠܢܘܬܐ ܫܩܠܝ ܠܗ، ܥܕܬܐ ܕܡܕܢܚܐ ܒܣܝܡܐ ܡܫܬܐܠܢܘܬܐ ܫܩܝܠܘ ܝܢܐ، ܐܕܝܘܡ ܓܘ ܕܗܘ ܥܘܡܪܐ ܓܘ ܒܝܬܗ ܚܕ ܟܠܦܬ ܡܢ ܝܪܣܘܪܘ ܚܕ ܒܚܝܐ ܝܢܐ ܓܘܗ ܒܢܛܪܘ ܝܢܐ ܥܘܡܪܐ، ܐܘܢ ܕܥܘܡܪܐ ܐܝܡܢ ܟܕ ܒܥܝܐ ܝܠܗ ܡܦܠܚ ܠܗ ܒܬ ܥܒܕܝ ܬܠܝܦܘܢ ܟܐ ܡܨܝ ܡܦܠܚܝ ܠܗ، ܘܐܝܟ ܦܪܡܝܬܐ ܕܝܝ ܓܘ ܕܐܗܐ ܫܒܬܐ ܚܕܐ ܓܗܐ ܨܠܘܬܐ ܗܘܝܐ ܝܠܗ، ܘܥܘܡܪܐ ܦܬܝܚܐ ܝܠܗ. ܘܥܘܡܪܐ ܕܐܗܐ ܒܐܝܕܐ ܕܡܠܬܐ ܕܓܢܢ ܝܠܗ. ܘܐܗܐ ܩܨܬ ܪܒܐ ܩܐ ܕܝܢ ܐܝܬ ܗܘܐ ܠܗ consequence ܚܪܒܐ، ܐܢ ܥܘܡܪܐ ܫܩܠܝ ܗܘܘ ܠܗ، ܣܒܒ ܦܬܚ ܗܘܐ ܚܕ ܬܪܥܐ ܥܠ ܩܨܬ ܩܢܘܢܝ̈ܐ ܐܚܪ̈ܢܐ. ܘܐܢܐ ܠܐ ܝܢܐ ܒܣܡܐ ܡܢܕܝ ܥܒܕܝ ܠܗ. ܘܡܝܩܪܐ ܒܝܟܬܘܪ ܐܝܬ ܠܗ ܟܬܪܐ ܕܓܢܗ. ܟܬܪܐ ܕܡܝܩܪܐ ܒܝܟܬܘܪ ܓܘ ܐܝܪܢ ܠܐ ܝܢܐ ܟܬܪܐ ܕܐܘܡܬܐ ܐܬܘܪܝܬܐ. ܐܝܢܐ ܟܬܪܐ ܕܕܒܢ ܡܢ ܗܝܡܢܘܬܗ. ܐܢ ܡܝܩܪܐ ܒܝܟܬܘܪ ܒܥܝܐ ܝܠܗ ܡܫܚܕ ܡܫܠܡܢ̈ܐ ܥܒܕ ܠܗܘܢ ܟܪ̈ܣܛܝܢܐ، ܐܠܗܐ ܝܗܒܠ ܠܗ ܚܝܠܐ، ܐܠܗܐ ܝܗܒܠ ܠܗ ܟܠ ܚܕ ܡܢܕܝ ܩܕ ܐܝܬܢ ܩܕ ܢܛܪܝ ܓܘ ܕܐܘܐ ܫܘܠܐ. ܐܝܢܐ ܐܝܐ ܠܐ ܝܠܗ ܩܕ ܐܢܝ ܕܪܩܘܒܠܝܬܐ ܐܝܬ ܠܗܘܢ ܡܢ ܐܬܘܪ̈ܝܐ، ܐܝܬ ܠܗܘܢ ܕܪܩܘܒܠܝܬܐ ܡܢ ܕܐܗܐ ܩܨܬ ܕconvert ܒܬ. ܐܝܬ ܐܚܪܢܐ، ܐܝ ܚܕ ܩܨܬ ܝܠܗ ܩܕ ܐܚܟܝ ܓܘ ܐܝܪܢ ܠܐ ܝܠܗ ܟܬܪܐ، ܟܬܪܐ ܐܬܢ ܓܘ ܐܝܪܢ ܐܝܬ ܠܘܟ، ܓܘ ܥܝܪܩ ܐܝܬ ܠܘܟ، ܓܘ ܬܘܪܟܝܐ ܐܝܬ ܠܘܟ، ܓܘ ܪܒܐ ܐܬܪ̈ܘܬܐ ܕܡܫܠܡܢ̈ܐ ܐܝܬ ܠܘܟ. ܘܗܓܬ ܦܫܡܬܐ ܝܠܗ ܩܕ ܐܢ ܐܬܪ̈ܘܬܐ ܠܐ ܝܢܐ ܚܕܟܡܐ ܐܬܪ̈ܘܬܐ ܕܝܡܘܩܪܛܝܐ ܦܬܝܚܐ. ܐܢ ܐܒܝ ܗܘܐ ܠܐ ܝܘܚ ܗܘܐ ܝܬܝܒܐ ܠܐܟܐ. ܐܢ ܐܒܝ ܗܘܐ ܚܕ ܓܘܪܐ ܩܕ ܠܐ ܡܬܝ ܗܘܐ ܦܘܪܫܘܢܝܐ، ܦܣܣܐ ܝܗܒܝ ܗܘܐ ܩܕ ܟܠ ܐܢܫܐ ܟܘܡ ܕܒܥܐ ܗܘܐ ܐܗܘܠܬܐ ܓܘ ܕܐܢ ܐܗܘܠܬܐ ܠܐ ܝܗܒܝ ܗܘܐ. ܕܐܝ ܗܘܐ ܒܘܫ ܙܘܕܐ ܡܘܢܬܝܐ. ܐܝܢܐ ܐܚܪܢܐ ܐܗܐ ܚܕ ܩܨܬ ܝܠܗ ܩܕ ܐܢܐ ܒܚܫܒܢ ܩܕ ܠܐ ܓܪܓ ܦܝܫܐ ܡܘܦܠܚܬܐ، ܪܒܐ ܡܢܚܦܢܬܐ ܝܠܗ ܩܕ ܐܕܝܐ ܦܝܫܐ ܝܠܗ ܡܘܦܠܚܬܐ ܩܡ ܚܪܬܐ ܕܚܕ ܐܢܐ ܫܘܬܐܣܐ ܩܕ ܐܢܐ 50 ܫܢ̈ܐ ܩܐ ܕܐܗܐ ܡܠܬ ܚܠܡܬ ܥܒܝܕ ܠܗ. ܘܗܪ ܐܗܐ ܫܘܬܐܣܐ ܗܘܝܐ ܝܠܗ ܥܠܬܐ ܕܡܫܬܐܣܬܐ ܕܫܘܬܐܣ̈ܐ ܐܚܪ̈ܢܐ ܩܕ ܐܕܝܘܡ ܝܘܡܐ ܓܘ ܥܝܪܩ ܦܠܚܢܐ ܝܢܐ. ܐܢ ܐܙܠܝ ܟܬܝܒ̈ܬܐ ܕܡܫܬܐܣܢ̈ܐ ܕܚܕܟܡܐ ܡܢ ܕܐܢܝ ܓܒ̈ܐ ܓܘ ܥܝܪܩ ܩܪܝ ܠܗܘܢ، ܐܝ ܥܕܢܐ ܒܝܕܥܝ ܩܕ ܡܘܓܪ ܫܘܬܐܣ̈ܐ ܐܬܝܐ ܝܢܐ ܠܐܝܬܘܬܐ ܡܢ ܡܝܐ ܬܦܝܩܐ ܝܢܐ، ܡܘ ܥܒܝܕܐ ܝܢܐ. ܐܝܢܐ ܐܝ ܝܠܗ ܬܫܥܝܬܐ، ܝܠܗ ܘܓܒܘܬܐ ܕܩܘܝܕܐ ܬܒܝܠܝܐ. ܐܝܢܐ ܓܪܓ ܡܢ ܐܘܡܬܢ ܠܐ ܦܢܝ ܩܕ ܐܝܩܪܐ ܡܬܐ ܠܫܘܬܐܣܢ، ܘܠܐ ܩܐ ܒܘܬ ܚܛܪ ܕܐܝ ܩܕ ܐܢܐ ܚܘܫܝ ܠܐ ܝܠܗ ܒܬܡܢ ܕܐܘܐ ܝܢ ܐܘܐ ܐܬܚܠ ܝܢ ܐܘܐ ܡܢܗ ܠܐ ܝܢ ܣܙܓܘܪܐ، ܒܥܝܢ ܐܚܟܝ ܚܕ ܫܘܬܐܣܐ ܡܚܪܒܢ. ܥܒܪ ܒܣܝܡܐ ܩܐ ܕܐܗܐ ܡܕܥܢܘܬܐ ܟܪܝܬܐ ܩܕ ܝܗܒܠܘܟ ܒܘܬ ܕܐܗܐ ܩܫܐ ܩܕ ܦܝܫܐ ܝܠܗ ܕܒܝܩܐ ܓܘ ܐܬܪܐ ܕܐܝܪܢ. ܗܠܒܬ ܓܘ ܚܘܬܡܐ ܒܥܝܢ ܚܕܐ ܓܗܐ ܐܚܪܬܐ ܬܢܝܬܐ ܥܒܕܚ ܥܠ ܚܕܟܡܐ ܥܒܘܕܝܬ̈ܐ ܩܕ ܦܝܫܐ ܝܢܐ ܡܘܪܝܙܐ ܓܘ ܝܪܚܐ ܕJanuary ܘFebruary ܒܝܕ ܚܘܝܕܐ ܬܒܝܠܝܐ ܐܬܘܪܝܐ. ܟܐ ܡܨܝܬ ܚܕܐ ܓܗܐ ܐܚܪܬܐ ܚܕܐ ܬܢܝܬܐ ܪܒܐ ܐܢܐ ܒܥܝܢ ܡܢ ܟܠ ܒܢܝ̈ ܐܘܡܬܝ ܡܘܚܒ̈ܐ، ܟܕܠ ܡܢܘܟܘܢ، ܗܘܝܬܘܢ ܫܪ̈ܝܟܢܐ ܡܢܢ، 25 ܒܝܪܚܐ، ܓܘ ܐܘܢܐ ܕܥܕܬܐ ܕܡܕܢܚܐ، ܣܥܬ 6 ܒܪܟܘܬܪܐ، ܕܗܘܝ ܠܢ ܬܡܐ ܗܡܙܡܝܬ̈ܐ، ܩܕ ܗܘܝ ܠܢ ܥܒܘܕ̈ܐ ܕܝܢ ܓܘ ܩܨܬ ܕܓܝܣܝܐ ܒܘܬ security advisors ܩܕ ܐܝܬܠܢ، ܕܐܬܝ ܬܡܐ ܩܐ ܕܝܘܟܘܢ ܒܗܡܙܡܝ، ܐܝܬܠܢ ܒܘܬ ܩܨܬ ܕܦܠܚܢ̈ܐ ܓܘ Washington، ܓܘ United Nations، ܘܒܫܪܟܐ ܘܕܪܢܐ ܒܬ ܐܬܝ ܬܡܐ ܩܐ ܕܝܘܟܘܢ ܒܗܡܙܡܝ. ܐܝܬܠܢ ܚܕ ܐܪܚܐ ܕܐܝܩܪܐ ܪܒܐ ܣܘܓܘܠ، ܪܒܐ ܡܘܚܒܐ ܩܕ ܗܘܐ ܥܒܕ ܬܡܐ ܡܢܢ ܒܬ ܗܘܐ، ܘܒܛܠܒܢ ܩܕ ܒܢܝ̈ ܐܘܡܬܢ ܡܘܚܒ̈ܐ ܗܘܝ ܡܐ ܐܘܢܐ ܕܡܪܝ ܝܘܣܦ ܡܠܝ ܠܗ ܡܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܘܒܚܕܚ ܩܐ ܟܠܢ ܬܘܟܘܢ ܚܙܚ ܬܡܐ. ܪܒܐ ܨܦܝܝ. ܡܝܩܪܐ ܟܪܠܘ، ܓܘ ܚܘܬܡܐ ܕܚܘܪܙܢ ܐܕܝܐ ܕܡܓܕ ܐܚܪܢܐ ܚܘܬܡܐ ܕܚܘܪܙܢ ܒܬ ܗܘܝܢܝ، ܡܘܕܝ ܐܝܬܠܘܟ ܩܕ ܬܢܝܬ ܩܐ ܒܢܝ̈ ܐܘܡܬܢ ܐܬܘܪܝܬܐ ܩܕ ܝܠܗ ܥܡܢ ܓܘ ܕܐܗܐ ܚܘܪܙܐ ܐܕܝܘܡ؟ ܐܢܐ ܐܚܟܝ ܒܥܝܢ ܩܐ ܐܘܡܬܝ ܬܢܢ ܩܕ ܐܢܐ ܡܚܕ ܥܒܘܕܐ ܙܥܘܪܐ ܩܐ ܕܐܗܐ ܐܘܡܬܢ، ܚܒܪ̈ܢܐ ܩܕ ܐܡܪܐ ܝܘܢ ܝܢܐ ܡܢ ܩܝܕܬܐ ܕܠܒܝ، ܐܝܢܐ ܡܢ ܕܗܝ ܩܕ ܐܢܐ ܒܥܝܢ ܐܘܡܬܢ ܦܘܠܚܢܗ ܥܠ ܚܕ ܐܘܪܚܐ ܨܦܝܝ ܐܙܠ ܠܩܕܡܐ ܘܗܘܝ ܠܗ ܡܢܬܝܬܐ. ܢܝܫܝ ܠܐ ܝܠܗ ܩܕ ܩܐ ܚܕ ܫܘܬܐܣܐ ܝܢ ܩܐ ܚܕ ܐܢܫܐ ܡܚܢ، ܐܝܢܐ ܣܪܣܬܘܬܐ ܓܪܓ ܦܝܫܐ ܬܘܢܝܬܐ. ܘܐܢܐ ܒܗܝܒܝ ܝܘܢ ܩܕ ܐܚܢܢ ܩܕ ܓܘ ܐܡܪܝܟܐ ܒܚܝܐ ܝܘܚ، ܠܐ ܝܘܚ ܥܠܬܐ ܕܟܐܦܐ ܕܬܘܪܩܠܐ ܩܐ ܚܬܘ̈ܬܢ ܐܚܘܢܘ̈ܬܢ ܓܘ ܡܕܢܚܐ، ܣܒܒ ܐܗܐ ܡܢܕܝ ܐܚܢܢ ܥܒܕܐ ܝܘܚ ܐܬܘܪ̈ܝܐ ܕܐܡܪܝܟܐ. ܒܥܝܢ ܛܠܒܢ ܡܢ ܚܬܘ̈ܬܝ ܐܚܘܢܘ̈ܬܝ، ܐܢ ܚܕ ܐܢܫܐ ܩܝܒܬܐ ܕܚܕ ܡܢܕܝ ܥܒܕܐ ܝܠܗ، ܐܢ ܚܕ ܫܘܬܐܣܐ ܥܒܕܐ ܝܠܗ، ܩܡܘ ܟܠܝܡܘܢ، ܠܐ ܫܒܘܩܘܢ ܐܗܐ ܡܢܕܝ ܥܒܕ ܠܗ. ܗܡܙܡܘܢ ܒܣ ܡܢܕܝܢ̈ܐ ܨܦܝܝ، ܒܣ ܡܢܕܝܢ̈ܐ ܩܕ ܟܐ ܡܨܝ ܐܗܐ ܐܘܡܬܐ ܒܢܝ ܠܗ، ܘܟܐ ܡܨܝ ܐܗܐ ܐܘܡܬܐ ܚܝܠܢܝ ܠܗ. ܘܡܢ ܡܪܝܐ ܐܠܗܐ ܒܛܠܒܐ ܝܘܢ ܩܕ ܐܗܐ ܐܘܡܬܢ ܒܪܟ ܠܗ، ܘܐܗܐ ܐܘܡܬܢ ܗܝܪܐ، ܩܕ ܡܛܝܐ ܠܗܩܘܝܬܗ، ܩܕ ܡܢܕܪܫ ܕܐܡܨܢܝ ܕܒܚܬܐ ܩܐ ܡܪܕܘܬܐ ܕܕܘܢܝܐ ܟܐ ܡܨܐ ܥܒܕܐ ܠܗ، ܥܒܕܐ ܠܗ. ܐܘܡܬܐ ܕܝܢ ܝܠܗ ܚܕܐ ܐܘܡܬܐ ܒܪܝܢܬܐ ܘܐܝܬ ܠܗ ܚܫܝܚܘܬܐ ܩܕ ܗܠ ܐܒܕ ܥܠ ܦܬܐ ܕܐܗܐ ܕܘܢܝܐ ܦܝܫܐ ܚܝܬܐ. ܐܡܝܢ، ܐܡܝܢ. ܪܒܐ ܫܦܝܪܐ ܚܘܬܡܐ ܗܘܐ ܩܐ ܕܐܗܐ ܚܘܪܙܢ. ܒܛܥܢܢ ܚܕܐ ܓܗܐ ܐܚܪܬܐ ܡܢܬܐ ܡܢܘܟ ܩܕ ܗܘܐ ܠܘܟ ܥܡܢ ܓܘ ܚܕ ܓܫܪܐ ܩܐ ܢܝܢܘܐ، ܚܘܪܙܐ ܚܝܐ ܡܢ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ. ܐܝܬܠܢ ܗܝܒܝ ܐܗܐ ܚܘܪܙܐ ܗܘܐ ܗܘܝܐ ܡܗܢܝܢܐ ܘܪܒܐ ܡܢܬܝܢܐ. ܓܘ ܕܐܗܐ ܪܡܫܐ ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ ܥܡܘܟ ܡܢ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ. ܗܘܝܬ ܪܒܐ ܒܣܝܡܐ ܡܝܩܪܐ ܟܪܠܘ. ܒܣܝܡܐ، ܛܥܢܢ ܡܢܬܐ ܩܐ ܚܘܒܘܟܘܢ. ܪܡܫܘܟ ܒܫܝܢܐ. ܓܫܩܢ̈ܐ ܡܘܚܒ̈ܐ، ܒܛܥܢܢ ܡܢܬܐ ܡܢܘܟܘܢ ܕܗܘܐ ܠܘܟܘܢ ܥܡܢ ܓܘ ܕܐܗܐ ܪܡܫܐ ܥܡ ܕܐܗܐ ܚܘܪܙܐ ܚܝܐ ܕܩܕ ܦܝܫܐ ܝܠܗ ܩܪܝܐ ܚܕ ܓܫܪܐ ܩܐ ܢܝܢܘܐ. ܗܪ ܗܕܟ ܒܛܥܢܐ ܡܢܬܐ ܡܢ ܡܝܩܪܐ ܢܝܢܘܣ ܬܪܢܝܢ ܘܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܕܝܗܒܐ ܠܗܘܢ ܐܗܐ ܡܫܬܐܠܢܘܬܐ ܩܬܝ ܩܕ ܐܗܐ ܚܘܪܙܐ ܐܕܝܘܡ ܡܩܪܒܢ ܥܠ ܐܝܩܪܘܟܘܢ. ܐܝܬ ܠܝ ܗܝܒܝ ܐܝܟ ܡܘܕܟܪܝ ܐܗܐ ܚܘܪܙܐ ܗܘܐ ܒܝܗ ܡܗܢܝܢܐ ܘܡܣܒܝܥܐ ܥܠ ܚܝܠܘܟܘܢ ܘܒܘܩܪܘܟܘܢ. ܒܬ ܗܘܚ ܥܡܘܟܘܢ ܒܚܘܪܙܐ ܐܚܪܢܐ ܡܢ ܕܐܗܐ ܦܪܣ ܚܙܘܐ. ܣܦܘܝܘܟܘܢ ܝܘܢ ܒܡܪܢ ܝܫܘܥ ܡܫܝܚܐ. ܐܝܬ ܠܝ ܗܝܒܝ ܚܕܐ ܓܗܐ ܐܚܪܬܐ ܐܗܐ ܫܢܬܐ ܗܘܝܐ ܚܕܐ ܫܢܬܐ ܪܒܐ ܫܦܝܪܬܐ ܘܡܢܬܝܢܬܐ ܩܐ ܟܠ ܚܕ ܡܢܘܟܘܢ ܓܘ ܐܝܟܐ ܕܕܘܢܝܐ ܕܝܬܘܢ ܒܚܝܐ. ܪܡܫܘܟܘܢ ܒܫܝܢܐ. ܣܓܠܬܝ ܝܡܝ ܡܪܥܫ ܠܝ ܡܫܢܬܐ، ܩܡ ܙܪܩܬܐ ܕܫܡܫܐ ܡܚܝܬܐ ܕܩܕܡܬܐ، ܣܦܪ ܟܝܡ ܕܘܢܝܐ ܠܐ ܕܥܪܢ ܠܒܝܬܐ، ܟܡܐ ܕܚܙܢ ܡܠܬܝ ܗܕܟܐ ܒܘܪܒܙܬܐ. ܒܬ ܚܕܪܢ ܕܘܢܝܐ ܟܡܐ ܕܚܙܢ ܒܗܪܐ، ܡܚܝܢ ܫܝܦܘܪܐ ܒܙܡܪܢ ܩܝܬܪܐ، ܡܪܥܫ ܡܢܘܠܐ ܕܐܫܘܪ ܓܢܒܪܐ، ܒܘܪܒܙܐ ܒܕܐܗܐ ܕܘܢܝܐ ܦܝܫܐ ܕܠܐ ܡܪܐ. ܚܕܪܢ ܓܘ ܕܘܢܝܐ ܒܙܡܪܢ ܒܢܦܝܪܐ، ܡܪܥܫ ܒܢܘܢ̈ܐ ܕܣܪܓܘܢ ܟܫܝܪܐ، ܗܘ ܢܝܫܐ ܕܐܘܡܬܝ ܓܘ ܠܒܝ ܚܦܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ. ܒܘܪܒܙܐ ܒܕܘܢܝܐ ܐܪܒܥܐ ܒܢܝ̈ܬܐ، ܡܚܝܪ ܒܛܠܝܩܐ ܠܝܬ ܠܗܘܢ ܡܪܬܐ، ܫܘܪܫܝ ܢܦܝܠܐ ܡܘܢܫܝ ܠܐܘܡܬܐ، ܡܘܢܫܝ ܬܐܪܝܟ ܕܗܝ ܐܬܘܪ ܓܘܪܬܐ. ܚܕܪܢ ܓܘ ܕܘܢܝܐ ܒܙܡܪܢ ܒܢܦܝܪܐ، ܡܪܥܫ ܒܢܘܢ̈ܐ ܕܣܪܓܘܢ ܟܫܝܪܐ، ܗܘ ܢܝܫܐ ܕܐܘܡܬܝ ܓܘ ܠܒܝ ܚܦܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ. ܡܪܥܫ ܡܫܢܬܐ ܒܢܘܢ̈ܐ ܕܚܐܪܘܬܐ، ܟܠ ܓܘܢܩܐ ܐܝܬ ܠܗ ܢܝܕܝܬܘܬܐ، ܒܣ ܐܢ ܒܘܪܒܙܐ ܓܘ ܕܐܗܐ ܒܪܝܬܐ، ܓܡܥܚ ܠܗܘܢ ܝܕܥܠܗ ܚܘܬ ܫܬܘܪܐ ܕܐܘܡܬܐ. ܣܓܠܬܝ ܝܡܝ ܡܪܥܫ ܠܝ ܡܫܢܬܐ، ܩܡ ܙܪܩܬܐ ܕܫܡܫܐ ܡܚܝܬܐ ܕܩܕܡܬܐ، ܣܦܪ ܟܝܡ ܕܘܢܝܐ ܠܐ ܕܥܪܢ ܠܒܝܬܐ، ܟܡܐ ܕܚܙܢ ܡܠܬܝ ܗܕܟܐ ܒܘܪܒܙܬܐ. ܒܬ ܚܕܪܢ ܕܘܢܝܐ ܟܡܐ ܕܚܙܢ ܒܗܪܐ، ܡܚܝܢ ܫܝܦܘܪܐ ܒܙܡܪܢ